ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܝܐ ܡܪܝ ܡܫܝܚܐ، ܦܬܘܚ ܠܥܝܢܬ̈ܐ ܕܠܒܢ، ܕܫܡܥܚ ܠܗܡܙܡܢܘܟ ܘܦܪܡܝܚ ܘܡܟܡܠܚ ܠܪܙܝܘܟ. ܒܗܝ ܬܘܬܒ̈ܐ ܡܫܚܛܐ ܝܘܚ ܠܕܐܗܐ ܐܪܥܐ. ܠܐ ܛܫܬ ܦܘܩܕܢܘܟ ܡܢܢ، ܐܠܐ ܦܬܘܚ ܠܥܝܢܬܢ ܕܩܒܠܚ ܠܥܓܒܐ ܕܫܪܝܪܬܘܟ. ܗܡܙܡ ܥܡܢ ܡܢܕܝܢ̈ܐ ܛܫܝ̈ܐ ܘܪ̈ܙܢܝܐ ܕܥܩܠܕܪܘܬܘܟ، ܐܠܘܟ ܡܘܬܒܐ ܝܘܚ ܗܝܒܝܢ، ܝܐ ܐܠܗܢ، ܩܕ ܒܗܪܢܬ ܠܪܥܝܢܢ ܘܦܪܡܝܬܢ ܒܒܗܪܐ ܕܝܕܥܬܘܟ، ܕܠܐ ܐܚܟܝ ܡܕܩܪܚ ܠܐܢܝ ܡܢܕܝܢ̈ܐ ܕܦܝܫܐ ܝܢܐ ܟܬܝܒ̈ܐ، ܐܠܐ ܕܡܟܡܠܚ ܠܗܘܢ، ܩܕ ܒܩܪܝܬܐ ܠܚܝ̈ܐ ܘܡܬܠܐ ܕܩܕܝܫ̈ܐ ܠܐ ܚܛܚ، ܐܠܐ ܐܢܝ ܦܠܚܝ ܩܐ ܚܕܬܬܢ، ܒܗܪܢܬܢ ܘܡܩܕܫܬܢ، ܩܐ ܦܘܪܩܢܐ ܕܓܢܬܢ ܘܝܪܬܘܬܐ ܕܚܝ̈ܐ ܐܒܕܝܢܝ̈ܐ، ܕܐܢܬ ܝܘܬ ܒܗܪܢܢܐ ܕܐܢܝ ܕܚܝܝ ܒܚܫܟܐ، ܘܡܢܘܟ ܟܐ ܦܠܛ ܟܠ ܡܢܕܝ ܛܒܐ ܘܟܠ ܕܫܢܐ، ܝܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܠܡܐ ܥܠܘܟܘܢ ܡܘܚܒ̈ܐ ܒܡܪܢ، ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ ܕܓܫܩܢ̈ܐ ܠܚܘܪܙܐ ܕܚܙܘܐ ܕܙܘܪܐ، Vision of Hope، ܡܘܩܪܒܢ ܩܬܘܟܘܢ ܒܝܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܗܘܦܪܟܝܐ ܕكاليفورنيا. ܘܐܢܝ ܕܟܐ ܓܫܩܝ ܙܐ ܗܠܒܬ ܒܡܒܘܥ̈ܐ ܦܪ̈ܝܫܐ، ܠYouTube، YouTube channel ܕܥܕܬܐ ܕܐܝܬܢ، assyrianchurch.tv، ܬܡܐ ܒܚܙܝܬܘܢ ܐܢܐ ܚܘܪܙܐ. ܘܥܒܘܕܘܢ subscribe، ܚܕ ܕܘܓܡܐ ܐܝܬܢ، ܚܕ ܬܪܘܩܬܐ ܐܝܬܢ، ܚܕ button ܕܐܡܪܐ subscribe. Subscribe ܝܥܢܝ ܕܘܫ ܠܗ ܗܝ ܕܘܓܡܐ، ܘܗܝ ܥܕܢܐ ܟܠ ܥܕܢܐ ܕܚܕ ܚܘܪܙܐ ܕܦܝܫܠܗ ܡܘܣܩܐ ܠYouTube channel ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܐܬܝܐ ܠܘܟ ܚܕ ܡܕܟܪܬܐ ܩܕ ܚܘܪܙܐ ܚܕܬܐ ܦܝܫܠܗ ܐܬܝܐ، ܦܝܫܠܗ ܡܘܬܒܐ. ܗܝ ܥܕܢܐ ܡܨܝܬܘܢ ܬܡܐ ܙܐ ܚܙܝܬܘܢ ܠܚܘܪܙܐ. ܣܒܒ ܪܒܐ ܟܐ ܐܡܪܝܬܘܢ ܠYouTube ܓܫܩܝ ܠܚܘܪܙܐ، ܚܕܟܡܐ ܕܠܝܬ ܠܗܘܢ Facebook، ܝܢ ܠYouTube ܝܠܗ ܝܢ Facebook، ܝܢ ܐܝܟ ܕܝܕܥܝܬܘܢ ܪܩܝܥܬܐ ܕܐܬܘܪ ܟܠ ܝܘܡܐ ܕܚܡܫܒܫܒܐ. ܠFacebook ܝܗܘܐ ܦܪܝܣܐ ܚܝܐ ܠpage ܕdiocese، ܗܘܦܪܟܝܐ ܕكاليفورنيا. ܐܢ ܥܒܪܝܬܘܢ ܓܘ Facebook ܡܬܝܬܘܢ Assyrian Church of the East, Diocese of California، ܬܡܐ ܒܚܙܝܬܘܢ، ܡܨܝܬܘܢ like، follow ܥܒܕܝܬܘܢ. ܬܡܐ ܙܐ ܐܝܓܗ ܕܐܗܐ ܚܘܪܙܐ ܦܝܫܐ ܝܠܗ ܗܕܝܐ live، ܗܡܘܢܐ ܝܘܢ ܚܕܟܡܐ ܡܢܘܟܘܢ ܝܐܬܝ ܠܘܟܘܢ notification، ܝܢ ܝܐܬܝ ܠܘܟܘܢ ܚܕ إنذار ܐܡܪܚ، ܚܕ ܫܚܕܐ ܚܘܫ ܐܡܪܚ، ܩܕ Assyrian Church of the East, Diocese of، ܠܐ ܐܡܪܝ ܩܫܐ ܓܢܪܝ، ܐܡܪܝ Diocese of California is live. ܗܝ ܥܕܢܐ ܒܚܙܝܬܘܢ ܐܢܐ ܚܘܪܙܐ ܚܝܐ. So، ܓܪܘܒܐ ܝܘܚ ܒܚܝܠܐ ܘܪܚܡܐ ܘܫܦܩܬ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܟܠ ܐܘܪܚܐ ܕܗܘܝܐ ܕܐܢܐ ܚܘܪܙܐ ܕܡܩܪܒܚ ܠܗܘܢ ܩܬܘܟܘܢ. ܐܝܟ ܕܐܡܝܪܝ، ܚܘܪܙܐ ܡܘܩܪܒܐ ܒܝܕ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ ܒܗܘܦܪܟܝܐ ܕكاليفورنيا ܡܢ ܡܕܝܢܬܐ ܒܪܝܟܬܐ ܕTurlock. ܘܥܘܡܪܐ ܕܟܝܐ ܘܒܪܝܟܐ ܕܒܝܬܐ ܕܡܪܝܐ ܐܠܗܐ ܒܫܡܐ ܕܡܪܝ ܐܕܝ ܫܠܝܚܐ، ܨܠܘܬܐ ܢܛܪܝ ܩܐ ܟܠܘܟܘܢ. ܪܒܐ ܒܚܕܝܐ ܝܘܢ ܕܗܘܢ ܥܡܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ. ܚܕܟܡܐ ܓܗ̈ܐ ܠܐ ܝܠܗ ܗܘܝܐ، ܣܒܒ ܡܢ ܒܘܠܓܘܢܝܐ ܝܢܐ ܗܘܝܐ، ܐܝܢܐ ܐܝܟ ܕܐܡܝܪܐ ܝܘܢ ܐܚܘܢܝ ܣܪܓܘܢ ܗܪ ܡܚܙܐ ܐܢܐ ܚܘܪܙܐ ܕܥܒܪ ܕܝܘܚ ܡܣܘܓܠܐ. ܐܝܢܐ ܒܚܕܝܐ ܝܘܢ ܕܗܘܢ ܥܡܘܟܘܢ ܩܕ ܐܢܐ ܚܘܪܙܐ ܥܡ ܚܕܕܐ ܐܚܘܢܘ̈ܬܝ ܚܬܘ̈ܬܝ ܐܝܟ ܕܐܡܝܪܐ ܝܘܢ ܕܬܦܬܫܚ، ܨܚܨܚ ܠܗܘܢ ܟܬܒ̈ܐ ܩܕܝܫ̈ܐ ܘܝܠܦܚ ܠܗܘܢ، ܩܪܚ ܠܗܘܢ، ܡܟܪܙܚ ܠܗܘܢ ܠܦܘܬ ܡܠܦܢܘܬܐ ܘܗܝܡܢܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܠܦܘܬ ܡܠܦܢܘܬܐ ܕܐܒܗ̈ܬܐ ܕܥܕܬܐ ܘܟܬܒܐ ܩܕܝܫܐ ܒܓܢܗ. ܒܚܙܝܐ ܝܬܘܢ ܒܩܪܝܐ ܝܘܚ ܡܢ ܟܬܒܐ ܕܣܘܥܪܢܐ ܕܫܠܝܚ̈ܐ، The Acts of the Apostles، ܝܢ ܦܪܟܣܝܣ ܕܫܠܝܚ̈ܐ. ܐܝܢܐ ܓܘ ܕܐܗܐ ܟܬܒܐ ܕܘܢܐ ܪܒܐ ܫܦܝܪܐ ܟܬܝܒܐ، ܣܘܥܪܢܐ ܕܫܠܝܚ̈ܐ، ܦܪܟܣܝܣ ܝܠܗ ܠܫܢܐ ܝܘܢܝܐ، ܝܥܢܝ Acts، ܦܘܠܚܢܐ ܕܫܠܝܚ̈ܐ، ܕܐܝܟ ܕܐܡܝܪܐ ܝܘܢ ܡܢ ܫܘܪܝܐ ܕܝܘܚ ܫܘܪܝܐ ܕܝܗ، ܩܦܠܐܘܢ 8 ܒܬ ܚܬܡܚ ܠܗ، ܕܚܙܚ ܐܗܐ ܥܕܬܐ ܕܡܫܝܚܐ، ܒܚܙܝܐ ܝܘܚ ܥܕܬܐ ܕܡܫܝܚܐ ܕܫܘܬܐܣܐ ܠܗ ܠܦܬܐ ܕܐܪܥܐ، ܚܕܐ ܥܕܬܐ، ܩܐ ܕܐ ܐܡܪܚ ܗܡܘܢܐ ܝܘܚ ܒܚܕܐ ܥܕܬܐ ܩܕܝܫܬܐ، ܚܕܐ ܥܕܬܐ، ܠܐ ܚܕ، ܣܒܒ ܥܕܬܐ ܝܠܗ ܢܩܒܬܐ ܐܢܝ ܬܚܙܝ، ܐܢܐ I'm correcting myself now. ܚܕܐ ܥܕܬܐ ܕܡܫܝܚܐ ܫܘܬܐܣܐ ܠܗ ܠܦܬܐ ܕܐܪܥܐ، ܘܗܝ ܥܕܬܐ ܕܫܘܬܐܣܐ ܠܗ ܠܦܬܐ ܕܐܪܥܐ، ܠܐ ܡܝܬ ܠܗ، ܠܐ ܦܪܩ ܠܗ، ܠܐ ܟܠܝ ܠܗ، ܗܠ ܐܕܝܘܡ ܕܘܠܗ ܦܠܚܐ. ܐܝܟ ܕܐܡܪܢ ܗܡܫܐ، ܗܕܝܐ ܝܘܚ ܓܘ ܣܘܥܪܢܐ ܕܫܠܝܚ̈ܐ ܩܦܠܐܘܢ 2022. ܗܕܝܐ ܐܗܐ ܩܦܠܐܘܢ 2022 ܙܐ ܒܬ ܚܬܡܐ ܒܬܪ ܚܕ ܬܪܝ ܫܒܘܥ̈ܐ، ܕܥܒܪܚ ܓܘ ܩܦܠܐܘܢ 2023، ܗܠ ܐܬܝܬܐ ܕܡܪܐ ܕܐܗܐ ܥܕܬܐ ܕܝܠܗ ܡܫܝܚܐ، ܡܠܟܢ ܦܪܘܩܢ. ܕܒܬ ܚܙܚ ܕܒܗܘܝܐ ܟܠܝܬܐ، ܘܕܒܬ ܐܬܐ ܐܗܐ ܟܠܬܐ ܩܕܝܫܬܐ ܕܒܫܩܠ ܠܗ ܕܠܒܠ ܠܗ ܓܘ ܓܢܘܢ̈ܐ ܐܒܕܝܢܝ̈ܐ، ܓܢܘܢ̈ܐ ܫܡܝܢܝ̈ܐ. ܒܚܙܝܐ ܝܘܚ ܕܪ̈ܕܘܦܝܐ ܫܘܪܐ ܠܗܘܢ ܗܘܝܐ، ܟܡܪ̈ܝܬܐ ܫܘܪܐ ܠܗܘܢ ܗܘܝܐ، ܥܪܩܐ ܫܘܪܐ ܠܗ ܗܘܝܐ. ܒܬ ܚܙܚ ܗܕܝܐ ܐܚܘܢܘ̈ܬܝ ܚܬܘ̈ܬܝ ܕܐܢܝ ܫܠܝܚ̈ܐ ܕܡܪܢ ܓܘܒܝܐ ܠܗ، ܐܢܝ 12 ܬܠܡܝ̈ܕܐ ܚܪܬܐ ܒܩܪܝܐ ܝܠܗ ܫܠܝܚ̈ܐ ܙܐ، ܦܝܫܐ ܝܢܐ ܓܘ ܐܘܪܫܠܡ، ܓܘ ܕܗܘ ܪ̈ܕܘܦܝܐ ܐܝܢܐ ܠܐ ܝܢܐ ܦܠܛܐ، ܦܝܫܐ ܝܢܐ ܓܘ ܐܘܪܫܠܡ. ܚܕܟܡܐ ܒܪܚܫܐ ܝܢܐ ܠܫܡܪܝܢ، ܣܒܒ ܐܝܬ ܗܘܐ ܠܗܘܢ ܦܘܠܚܢܐ ܕܦܠܚܝ ܠܗ، ܕܡܬܒܬܐ ܕܐܝܕܐ، ܕܩܒܠܝ ܗܘܘ ܐܢܝ ܕܝܗܘܘ ܩܘܒܠܐ ܡܥܡܘܕܝܬܐ ܩܕܝܫܬܐ. ܡܥܡܘܕܝܬܐ ܩܕܝܫܬܐ، ܓܘ ܟܬܒܐ ܩܕܝܫܐ، ܠܐ ܝܠܗ لازم، I don't need to، ܠܐ ܝܠܗ لازم ܡܙܒܛܢܗ ܡܫܪܪܢܗ ܡܥܡܘܕܝܬܐ ܩܕܝܫܬܐ. ܣܒܒ ܫܡܪܝܢ ܗܘܡܢܗ ܥܡܕ ܠܗ. ܗܕܝܐ ܒܚܙܚ ܚܕ ܐܚܪܢܐ ܗܡܘܢܐ ܘܦܝܫܐ ܥܡܝܕܐ. So automatically ܡܢ ܒܬܪ ܡܥܡܘܕܝܬܐ ܟܐ ܐܬܝܐ، ܡܢ ܒܬܪ ܗܝܡܢܘܬܐ ܟܐ ܐܬܝܐ ܡܥܡܘܕܝܬܐ، ܘܡܥܡܘܕܝܬܐ ܩܕܡܝܬܐ ܓܪܓ ܗܘܝܐ ܡܢ ܗܝܡܢܘܬܐ. ܦܝܠܝܦܘܣ ܡܥܡܘܕܐ ܠܗ ܐܢܝ ܕܝܢܐ ܓܘ ܫܡܪܝܢ، ܕܝܠܗ ܡܟܪܘܙܐ ܒܘܬ ܡܫܝܚܐ، ܡܘܕܝ ܝܗܘܐ؟ ܒܥܝܢ ܝܕܥܝܬ، ܐܗܐ ܡܬܝܬܘܢ ܠܒܠܘܟܘܢ. ܐܗܐ ܕܝܢ ܒܩܪܝܐ ܝܠܗ ܫܢܬܐ ܩܕܡܝܬܐ ܕܡܫܝܚܝܘܬܐ. ܐܗܐ ܩܘܡܬܐ ܠܐ ܝܠܗ ܗܘܝܬܐ ܒܬܪ ܟܡܐ ܫܢ̈ܐ ܘ website ܥܒܕ ܠܗܘܢ order ܟܬܒ̈ܐ ܩܕܝܫ̈ܐ، Koorong ܝܠܗ ܓܘ ܐܘܣܬܪܠܝܐ، ܐܝܬܢ ܚܕ ܕܘܟܢܐ ܕKoorong ܝܐܡܪܝ ܠܗ. ܚܫ ܠܗܘܢ ܙܒܢ ܠܗܘܢ ܐܝ ܚܕܬܐ ܟܬܒܐ ܩܕܝܫܐ ܒܐܝܕܝܗܝ ܡܘܬܒܐ ܬܚܘܬ ܚܕܟܐ، ܘܒܪܚܫܐ ܒܚܕܪܐ ܗܡܙܘܡܐ ܐܢܫ̈ܐ ܒܩܪܝܐ ܡܢ ܟܬܒܐ ܩܕܝܫܐ. ܪ̈ܗܘܡܝܐ ܗܕܟܐ ܝܠܗ ܟܬܝܒܐ ܦܪܟܣܝܣ، ܠܐ. ܐܚܢܢ ܐܝܬܠܢ ܗܝ ܒܘܪܟܬܐ ܕܗܕܝܐ ܐܝܬܠܢ ܗܡܙܡܢ ܕܐܠܗܐ ܟܬܝܒܬܐ. ܐܢܝ ܡܟܪܘܙܐ ܝܗܘܐ ܝܫܘܥ ܡܫܝܚܐ ܡܠܬܐ ܕܐܠܗܐ، the word of God، ܡܟܪܘܙܐ ܝܗܘܐ ܠܕܗܘ ܡܢܕܝ ܕܫܡܝܥܐ ܝܗܘܐ، ܠܕܗܘ ܡܢܕܝ ܕܝܠܝܦܐ ܝܗܘܐ، ܠܕܗܘ ܡܢܕܝ ܕܡܪܢ ܡܘܟܪܙ ܠܗ ܩܬܗ، ܡܘܠܦ ܠܗ ܩܬܗ. ܬܠܬܐ ܫܢ̈ܐ ܗܘܐ ܠܗ ܠܦܬܐ ܕܐܪܥܐ، ܐܚܘܢܘ̈ܬܝ ܚܬܘ̈ܬܝ. ܓܘ ܕܐܢܝ ܬܠܬܐ ܫܢ̈ܐ، ܫܒܘܩ ܡܢ ܥܓܒܘܝܬ̈ܐ، ܫܒܘܩ ܡܢ ܡܠܦܢܘܝܬ̈ܐ، ܫܒܘܩ ܡܢ ܡܢܚܣܝܬ̈ܐ، ܫܒܘܩ ܡܢ ܒܘܣܡܐ ܕܝܗܒ ܠܗ، ܐܝܢܐ ܣܗܡܐ ܙܘܕܐ ܕܥܕܢܐ ܙܐ ܒܚܙܝܐ ܝܘܚ ܥܡ ܬܠܡܝ̈ܕܐ ܡܠܘܦܐ. 40 ܝܘܡܢ̈ܐ ܗܘܐ ܠܗ ܠܦܬܐ ܕܐܪܥܐ ܡܢ ܒܬܪ ܩܝܡܬܗ، ܡܢ ܡܢܝ ܗܘܐ ܠܗ؟ ܒܚܙܝܐ ܝܘܚ ܒܬܦܩܐ ܝܠܗ ܒܐܢܫ̈ܐ، ܐܝܢܐ ܣܗܡܐ ܙܘܕܐ ܕܥܕܢܐ ܒܐܬܝܐ ܝܠܗ ܕܒܬܠܡܝ̈ܕܐ. ܒܬܪ ܩܝܡܬܗ ܚܪܝܫܐ ܒܪܚܫܐ ܝܠܗ ܠܬܠܡܝ̈ܕܐ، ܠܐ ܝܠܗ ܒܪܚܫܐ ܠܝܡܗ ܘܠܚܙܡܢ̈ܐ، ܘܠܐ ܝܠܗ ܒܪܚܫܐ ܐܝܟ ܕܗܘܡܙܡ ܠܢ ܒܪܚܫܐ ܠܗܝܪܘܕܘܣ ܘܦܢܛܝܘܣ ܘܐܢܝ ܕܪܩܘܒܠܝܐ ܐܡܪ ܚܙܐ ܠܘܟܘܢ، ܐܢܐ ܐܡܪܝ ܠܐ، ܠܐ، ܠܐ. ܒܪܚܫܐ ܠܬܠܡܝ̈ܕܐ ܩܡܘ؟ ܣܒܒ ܐܢܝ ܒܬ ܐܙܠܝ ܗܘܘ ܡܟܪܙܝ ܗܘܘ. ܐܢܝ ܐܗܐ ܥܕܬܐ ܩܕܝܫܬܐ ܕܦܝܫ ܠܗ ܡܩܘܕܫܠܗ ܒܪܘܚܐ ܕܩܘܕܫܐ، ܘܫܠܝܚܝܬܐ ܕܝܠܗ ܠܦܘܬ ܡܠܦܢܘܬܐ ܕܫܠܝܚ̈ܐ ܩܡܘ؟ ܣܒܒ ܒܚܙܝܐ ܝܘܚ ܐܝܟ ܕܝܢ ܒܐܡܪܐ ܡܟܪܘܙܐ ܡܫܝܚܐ. ܡܕܘܥܐ ܝܗܘܐ ܒܣ ܕܝܫܘܥ ܡܫܝܚܐ ܐܢܝ ܡܢܕܝܢ̈ܐ ܕܝܗܘܐ ܫܡܝܥܐ. ܒܣ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܫܠܝܚܐ ܓܘ ܥܒܪ̈ܝܐ ܒܐܡܪܐ ܗܝܡܢܘܬܐ ܟܐ ܐܬܝܐ ܒܫܡܥܬܐ. ܐܢܝ ܐܢܫ̈ܐ ܗܕܟܐ ܝܗܘܐ ܗܘܝܐ، ܒܫܡܥܐ ܝܗܘܐ ܠܗܡܙܡܢ، ܠܐ ܗܡܙܡܢ ܟܬܝܒܬܐ. ܠܝܬ ܗܘܐ ܚܕ ܥܕܢܐ ܐܡܪ ܗܘܐ ܐܝܟܐ ܝܠܗ ܟܬܝܒܬܐ، ܒܐܡܪ ܗܘܐ ܒܒܝ ܠܝܬ ܗܠܐ ܟܬܝܒܬܐ، ܗܠܐ ܠܝܬ ܟܬܝܒܬܐ. ܐܚܢܢ ܡܪܘܟܘܢ ܝܘܚ، ܐܚܢܢ ܫܡܥ ܠܢ، ܐܚܢܢ ܦܝܫ ܠܢ ܡܘܠܦܐ ܒܕܐܢܝ ܕܫܡܥ ܠܗܘܢ، ܒܕܐܢܝ ܕܚܙܐ ܠܗܘܢ، ܒܕܐܢܝ ܕܦܝܫ ܠܗܘܢ ܬܘܠܡܕܐ، ܒܕܐܢܝ ܕܦܝܫ ܠܗܘܢ ܡܘܠܦܐ. ܐܚܢܢ ܫܡܥ ܠܢ، ܗܕܝܐ ܐܗܐ ܡܢܕܝ ܐܡܪܚ ܩܬܘܟܘܢ ܙܐ ܐܚܘܢܘ̈ܬܝ ܚܬܘ̈ܬܝ. ܘܚܪܬܐ ܒܚܙܝܐ ܝܘܚ ܓܘ ܥܕܬܐ ܕܒܩܝܡܐ ܝܢܐ ܕܘܪ̈ܫܐ، ܬܚܡܢܝܬ̈ܐ ܐܢܫܝ̈ܐ ܦܪܨܘܦܝ̈ܐ ܕܕܐܟܝ ܡܨܝ ܗܘܝ ܠܗܘܢ ܣܗܡܐ ܓܘ ܕܐܗܐ ܡܘܗܒܬܐ ܕܪܘܚܐ ܕܩܘܕܫܐ. ܫܒܘܥܐ ܕܥܒܪ ܗܘܡܙܡ ܠܢ ܒܣ ܕܣܝܡܘܢ ܚܪܫܟܪ. ܐܕܝܐ ܒܚܙܚ ܦܘܪܫܘܢܝܐ ܒܪ ܬܪܝ ܦܪ̈ܨܘܦܐ ܕܬܪܘܝ ܓܘ ܗܝܡܢܘܬܐ، ܗܐ. ܣܝܡܘܢ ܚܪܫܟܪ ܘܚܒܫܝܐ، the ܚܒܫܝܐ ܡܗܝܡܢܐ، the faithful Ethiopian، ܚܘܫ ܐܡܪܚ، ܒܬ ܚܙܚ. ܗܐ، ܚܕܟܡܐ ܒܐܡܪܐ ܝܢܐ ܚܘܓܐ ܝܗܘܐ، ܝܥܢܝ eunuch، ܗܕܟܐ ܒܬ ܗܡܙܡܚ ܒܣ ܕܐܝܢ ܙܐ. ܐܝܢܐ ܓܘ ܠܫܢܐ ܕܥܬܝܩܬܐ ܕܦܫܝܛܬܐ ܒܐܡܪܐ ܝܠܗ ܡܗܝܡܢ̈ܐ. ܐܘܦ ܡܪܢ ܒܐܡܪܐ ܝܠܗ ܓܘ ܡܬܝ ܝܠܗ ܒܐܡܪܐ ܚܕܟܡܐ ܡܢ ܡܗܝܡܢ̈ܐ ܝܢܐ ܗܘܝܐ ܡܢ ܟܣܐ ܕܝܡܝܗܝ. ܚܕܟܡܐ ܒܬܪ ܕܝܢܐ ܒܪܝܐ ܒܦܝܫܐ ܝܢܐ ܡܗܝܡܢ̈ܐ ܡܢ ܣܒܒ ܐܢܫ̈ܐ ܐܚܪ̈ܢܐ. ܚܕܟܡܐ version ܒܐܡܪܐ eunuchs ܝܢ ܚܘܓ̈ܐ ܝܢܐ ܐܢܝ ܕܠܐ ܡܨܝ ܗܘܝ ܠܗܘܢ ܫܪܝܟܘܬܐ ܥܡ ܚܕ ܒܟܬܐ. ܐܘܪ̈ܙܐ ܝܢܐ usually، ܚܘܓܐ ܐܡܪܝ، eunuchs ܐܡܪܝ. ܐܦ ܗܡܙܡܚ ܒܣ ܕܐܢܝ. So ܒܬ ܐܕ ܒܚܙܚ ܬܪܝ ܦܘܪܫܘܢܝ̈ܐ، ܕܐܘܐ ܕܐܟܝ ܒܥܐ ܩܢܝ ܗܘܐ ܠܗ ܚܠܥܬܐ ܕܪܘܚܐ ܕܩܘܕܫܐ، ܘܐܗܐ ܕܐܟܝ ܝܠܗ ܒܩܢܝܐ ܚܠܥܬܐ ܕܪܘܚܐ ܕܩܘܕܫܐ. ܘܐܕܝܘܡ ܓܪܓ ܚܙܚ ܕܐܟܝ ܚܕܟܡܐ ܝܢ ܐܡܪܝ ܩܘܒܠܘܢ ܠܗ ܚܠܥܬܐ ܕܪܘܚܐ ܕܩܘܕܫܐ، ܝܢ ܒܥܝ ܩܒܠܝ ܠܗ ܚܠܥܬܐ ܕܪܘܚܐ ܕܩܘܕܫܐ، ܕܐܟܝ ܐܝܬܢ ܐܘܪܚܐ ܫܪܝܪܬܐ ܘܐܘܪܚܐ ܠܐ ܫܪܝܪܬܐ، ܐܚܘܢܘ̈ܬܝ ܚܬܘ̈ܬܝ. ܗܝ ܐܘܪܚܐ ܠܐ ܫܪܝܪܬܐ ܚܙܝܐ ܠܢ ܡܢ ܣܝܡܘܢ ܚܪܫܟܪ، ܡܘܢܚܣ ܠܗ ܫܡܥܘܢ، ܠܐ ܟܪܒ ܠܗ، ܠܐ ܚܙܕܐ ܠܗ، ܐܡܝܪܗ ܙܘܙܘܟ ܘܐܢܬ ܐܙܠ ܠܬܠܩܐ ܐܚܪܢܐ. ܐܙܠ ܠܬܠܩܐ. ܝܥܢܝ ܚܕ curse ܝܗܘܐ، ܗܐ؟ ܚܕ ܠܘܛܬܐ ܝܗܘܐ ܕܦܝܫ ܠܗ ܡܘܬܒܐ ܠܕܐܗܐ. ܘܚܪܬܐ ܐܝܢܐ ܡܘܕܝ ܝܠܗ ܒܐܡܪܐ؟ ܚܘܫ ܬܘܒ. ܩܐ ܕܐܟܝ ܠܐ ܢܦܠ ܠܗ ܡܝܬ ܠܗ؟ ܐܝܟ ܕܐܡܝܪܝ ܚܢܢ ܘܫܦܝܪܐ ܒܟܬܐ ܓܘ ܩܦܠܐܘܢ 2، ܠܐ ܢܦܠ ܠܗ ܡܝܬ ܠܗ. ܣܒܒ ܐܝܢ ܚܕ ܓܗܐ ܗܘܐ ܠܗ ܩܕ ܐܢܫ̈ܐ ܐܚܪ̈ܢܐ ܝܕܥܝ. ܚܘܫ ܬܘܒ. ܗܕܝܐ ܫܡܥܘܢ ܘܬܠܡܝ̈ܕܐ ܘܥܕܬܐ ܗܡܫܐ ܝܡܚܒܐ ܕܚܕ ܐܢܫܐ ܕܡܝܐ ܠܗ ܠܡܫܝܚܐ ܒܬܝܒܘܬܐ. ܠܐ ܚܕ ܐܢܫܐ ܕܐܠܗܐ ܐܝ ܐܝܟ ܕܐܡܝܪܐ ܝܘܢ. ܘܡܢܕܪܫ ܒܐܡܪܢܘܟܘܢ ܣܒܒ ܒܠܟܐ ܕܚܕܟܡܐ ܬܙܐ ܝܚܙܝ ܠܕܐܢܝ ܚܘܪܙܐ. ܐܢܐ ܝܡܪܢ ܚܒܪܐ ܐܝܟ ܕܝܡܪܚ ܠܗ ܚܒܪܐ. So ܚܕܟܡܐ ܓܗ̈ܐ ܒܫܡܥܝܬܘܢ ܚܕܟܡܐ ܚܒܪ̈ܢܐ ܒܠܟܐ ܕܐܡܪܝ، ܩܡܘ ܝܠܗ ܪܒܝ ܒܐܡܪܐ ܗܕܟܐ؟ ܣܒܒ ܝܡܪܚ ܗܕܟܐ. ܐܢ ܠܐ ܐܡܪܚ ܗܕܟܐ، ܠܐ ܐܡܪܢ ܗܕܟܐ. ܒܐܡܪܢ ܐܝܟ ܕܝܘܚ ܒܐܡܪܐ. ܬܠܡܝ̈ܕܐ ܘܥܕܬܐ ܝܡܚܒܐ ܚܕ ܡܝܐ ܠܗ ܠܡܫܝܚܐ ܒܬܝܒܘܬܐ، ܠܐ ܐܠܗܐ ܦܠܛ ܠܗ ܥܝܢ̈ܐ، ܠܐ ܐܠܗܐ ܡܚܝ ܠܗ ܩܕ ܕܥܪ. ܒܠܟܐ ܕܐܠܗܐ ܚܕܟܡܐ ܓܗ̈ܐ ܝܫܒܩ ܗܘ ܦܪܨܘܦܐ ܡܢ ܚܐܪܘܬܐ ܕܓܢܗ ܕܥܒܪ ܓܘ ܚܕܟܡܐ ܥܣܩܘܝܬ̈ܐ، ܣܒܒ ܓܢܗ ܓܘܒܝ ܠܗ، ܩܕ ܚܕ ܝܘܡܐ ܩܐܡ ܕܥܪ ܘܬܘܒ ܘܚܝܐ ܟܣ ܡܪܝܐ ܡܫܝܚܐ. ܩܪܐ ܠܢ ܩܐ ܛܘܦܣܐ، ܩܐ ܛܘܦܣܐ ܐܡܝܪܢ، ܡܘܗܒܝܬ̈ܐ ܕܪܘܚܐ ܕܩܘܕܫܐ ܓܪܓ ܗܘܚ ܚܐܨܪ ܩܒܠܚ ܠܗܘܢ. ܝܗܒ ܠܝ ܪܒܐ ܛܘܦܣ̈ܐ، ܚܕ ܡܢܗ ܡܥܡܘܕܝܬܐ. ܡܥܡܘܕܝܬܐ ܕܝܠܗ ܡܪܝ ܦܘܠܘܣ ܫܠܝܚܐ ܒܐܡܪܐ، ܕܕܟܝܬܐ، ܬܘܡܙܐ ܠܗ ܥܕܬܐ ܡܫܝܚܐ، ܚܙܝܡܘܢ ܡܘܕܝ ܝܠܗ ܒܐܡܪܐ. ܐܦܣܝ̈ܐ ܩܦܠܐܘܢ 5 ܓܪܓܐ ܕ25 ܘ26. ܒܐܡܪܐ ܝܠܗ، ܗܡܙܘܡܐ ܝܠܗ ܒܣ ܩܐ ܓܘܪ̈ܢܘܬܐ. ܒܐܡܪܐ ܝܠܗ ܓܒܪ̈ܐ، ܡܚܒܘܢ ܒܟܬܬܘܟܘܢ، ܐܝܟ ܕܐܘܦ ܡܫܝܚܐ ܡܘܚܒ ܠܗ ܠܥܕܬܐ ܘܒܣܘܦܝܐ ܠܗ ܓܢܗ ܒܘܬ ܕܝܗ. ܕܡܩܕܫ ܗܘܐ ܠܗ ܘܕܟܝ ܗܘܐ ܠܗ ܒܚܠܠܬܐ ܕܡܝ̈ܐ ܘܒܗܡܙܡܢ. ܚܙܝܡܘܢ، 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 ܚܠܛܢܝܘܬܐ ܕܗܝܡܢܘܬܐ ܘܦܘܪܫܘܢܝܐ ܕܗܝܡܢܘܝܬ̈ܐ ܝܬܝ ܡܢ ܣܒܒ ܦܘܫܩܐ، ܝܢ ܠܐ ܦܘܫܩܐ، ܬܪܓܡܬܐ. ܦܪܝܫܬܐ ܝܠܗ ܡܢ ܦܫܩܬܐ، ܬܪܓܡܬܐ. ܓܘ ܕܐܗܐ ܟܬܒܐ، ܘܝܢܐ ܒܟܬܒܐ، ܒܐܡܪܐ، ܕܡܩܕܫ ܗܘܐ ܠܗ ܘܕܟܝ ܗܘܐ ܠܗ ܒܚܠܠܬܐ ܕܡܝ̈ܐ ܒܝܕ ܗܡܙܡܢ. ܩܐ ܗܕܟ ܚܕܟܡܐ ܐܕܝܘܡ ܐܡܪܝ ܠܐ، ܠܐ، ܗܡܙܡܢ ܝܠܗ. ܐܚܟܝ ܡܫܝܚܐ، ܐܚܟܝ ܗܡܙܡܢ ܡܫܝܚܐ. ܡܝ̈ܐ ܠܝܬ ܠܗ ܚܕ، ܡܥܡܘܕܝܬܐ ܠܝܬ ܠܗ ܚܕ ܐܢܢܩܝܘܬܐ. ܐܝܬܢ ܗܕܟܐ ܬܚܡܢܝ. ܘ they quote this verse. ܐܝܢܐ ܐܚܘܢܘ̈ܬܝ ܚܬܘ̈ܬܝ، ܬܫܒܘܚܬܐ ܠܫܡܐ ܕܡܪܝܐ ܐܠܗܐ، ܐܨܚܝܬ̈ܐ ܐܨܠܝ̈ܐ ܕܐܝܬܢ ܕܝܢܐ ܦܝܫܐ ܡܘܫܟܚܐ، مخطوطات، manuscripts ܕܐܝܬܢ، ܘܟܬܒܐ ܩܕܝܫܐ ܕܥܕܬܐ ܕܡܕܢܚܐ ܦܫܝܛܐ، ܚܙܝܡܘܢ ܡܘܕܝ ܝܠܗ ܒܐܡܪܐ، ܒܐܡܪܐ ܕܡܩܕܫ ܗܘܐ ܠܗ ܘܕܟܝ ܗܘܐ ܠܗ ܒܚܠܠܬܐ ܕܡܝ̈ܐ ܘܒܗܡܙܡܢ. And water. Not just the cleansing of water, water by the word. ܠܐ. Cleansing of water and the word. ܡܝ̈ܐ ܘܒܗܡܙܡܢ. So، ܕܟܝܬܐ ܗܘܝܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܘܪܘܚܐ ܕܩܘܕܫܐ ܕܐܟܝ ܟܐ ܦܐܫ ܩܘܒܠܐ؟ ܟܐ ܦܐܫ ܩܘܒܠܐ ܡܢ ܒܬܪ ܕܚܕ ܦܝܫܐ ܝܠܗ ܥܡܝܕܐ، ܐܝܢܝ ܝܠܗ ܕܟܝܬܐ، ܐܝܢܝ ܝܠܗ ܩܒܪܬܐ. ܗܠܒܬ ܐܢ ܡܝ̈ܐ ܙܐ ܦܝܫܐ ܝܢܐ ܡܩܘܕܫܐ، ܗܐ. ܟܗܢܐ ܕܐܟܝ ܕܓܘ ܚܘܪܙܐ ܕܩܘܪܒܢܐ ܩܕܝܫܐ، ܟܗܢܐ ܟܐ ܡܪܡ ܐܝܕܬ̈ܐ ܘܟܐ ܟܐܬ ܠܪܘܚܐ ܩܕܝܫܐ ܕܨܠܐ، ܗܠܒܬ ܐܗܐ ܝܠܗ ܥܕܬ ܡܫܝܚܐ ܫܩܠ ܠܗ ܠܚܡܐ ܘܫܘܟܪܗ ܘܒܘܪܟ ܠܗ. ܟܗܢܐ ܙܐ ܫܩܠ ܠܗ، ܝܢ ܦܬܚ ܐܝܕܬ̈ܐ، ܫܟܪ ܠܐܠܗܐ ܘܟܐ ܛܠܒ، ܠܐ ܗܘ ܒܪܟ ܠܗ، ܟܗܢܐ ܠܐ ܡܨܐ ܒܪܟ ܠܗ، ܕܪܘܚܐ ܕܩܘܕܫܐ، ܟܗܢܐ ܐܝܬ ܠܗ ܫܘܠܛܢܐ ܕܟܐܬ ܘܦܩܕ ܪܘܚܐ ܕܩܘܕܫܐ ܨܠܐ ܠܠܚܡܐ ܘܠܚܡܪܐ ܩܕ ܦܝܫܝ ܦܓܪܐ ܘܕܡܐ ܕܡܪܢ. ܘܩܪܝ ܫܒܘܥܐ ܕܥܒܪ ܚܢܢܐ ܠܐ ܟܠ ܥܕܢܐ ܐܬܢ ܗܪ ܐܢ ܓܪܓܐ ܐܡܪܢܘܟܘܢ. ܠܚܡܐ ܕܝܘܚ ܒܩܨܝܐ ܠܐ ܝܠܗ ܫܪܝܟܘܬܐ ܦܓܪܐ ܕܡܪܢ، ܐܙܚ ܩܪܚ ܠܗ. ܐܢ ܗܠܐ ܠܐ ܡܨܝܐ ܩܒܠܚ ܠܗ ܦܪܡܚ، ܐܙܚ ܩܪܚ ܚܕܟܡܐ، ܚܕܟܡܐ ܩܪܚ ܟܬܒܐ ܩܕܝܫܐ ܗܕܟܐ ܕܩܐܝܬ، ܠܐ ܒܬܚܡܢܝܬ̈ܐ ܡܩܘܝܣ̈ܐ، ܐܚܟܝ ܐܢܐ ܐܗܐ ܝܠܗ، ܡܘ ܝܐܡܪܝ ܡܟܟܐ ܐܡܝܪܗ ܢܐ، ܐܗܐ ܝܠܗ، ܐܚܟܝ ܒܩܪܢ ܐܗܐ، ܠܐ، ܬܚܡܢܝܬ̈ܐ ܪܘܝܚܐ. ܙܐ ܐܕ ܒܐܡܪܢܘܟܘܢ ܩܡܘܕܝ ܐܢܐ ܕܐܟܝ ܗܘܝ ܠܗ ܐܕܝܘܡ. ܟܠ ܕܐܟܝ ܕܗܘܝܐ. ܚܪܬܐ ܡܘܕܝ ܝܠܗ ܒܥܒܕܐ ܟܗܢܐ؟ ܗܪ ܥܒܕ ܠܗܘܢ ܐܝܟ ܕܥܒܕ ܠܗܘܢ ܫܠܝܚ̈ܐ. ܕܒܐܬܝܐ ܝܠܗ ܗܘ ܝܠܐ ܝܢ ܗܘ ܦܪܨܘܦܐ ܒܐܬܝܐ ܝܠܗ، ܟܗܢܐ ܡܬܘܒܐ ܝܠܗ ܐܝܕܐ ܣܒܒ ܐܝܬ ܠܗ ܫܘܠܛܢܐ. ܕܐܟܝ ܕܫܠܝܚ̈ܐ ܚܫ ܠܗܘܢ ܡܘܬܒ ܠܗܘܢ ܐܝܕܐ ܥܠ ܕܐܢܝ ܕܝܗܘܘ ܦܝܫܐ ܥܡܝܕܐ، ܩܪܐ ܠܢ ܓܘ ܦܪܟܣܝܣ، ܒܒܐ ܐܝܟ ܕܐܬܐ ܝܠܗ. ܕܐܟܝ ܕܡܘܬܒ ܠܗܘܢ ܐܝܕܐ، ܘܗܝ ܥܕܢܐ ܦܝܫ ܠܗ ܚܙܝܐ ܪܘܚܐ ܕܩܘܕܫܐ ܒܨܠܝܐ. ܦܝܠܝܦܘܣ ܠܐ ܡܨܝ ܠܗ ܥܒܕ ܠܗ ܣܒܒ ܠܝܬ ܗܘܐ ܠܗ ܫܘܠܛܢܐ، ܣܒܒ ܫܡܫ̈ܐ ܝܗܘܘ، ܡܘܬܒ ܠܗܘܢ ܐܝܕܐ ܘܨܘܠܝܐ ܝܢܐ ܨܠܘܬܐ ܙܐ، ܘܪܘܚܐ ܕܩܘܕܫܐ ܨܠܝܐ ܝܠܗ. ܟܡܐ ܓܗ̈ܐ ܡܪܝܫܐ ܗܘ ܕܒܪ ܨܠܝ ܠܗ، ܨܠܝ ܠܗ، ܪܘܚܐ ܕܩܘܕܫܐ ܨܠܝ ܠܗ، ܢܚܬ. ܨܠܝܬܐ ܕܪܘܚܐ ܕܩܘܕܫܐ ܝܐܡܪܚ ܓܘ ܦܢܛܝܩܘܣܛܐ، ܨܠܝ ܠܗ ܘܬܒ ܠܗ ܐܠܗ. ܐܝܢܐ ܓܪܓ ܗܘܚ ܗܕܝܪ̈ܐ ܩܐ ܕܐܗܐ ܐܚܘܢܘ̈ܬܝ ܚܬܘ̈ܬܝ. ܘܐܡܝܪܝ ܩܬܘܟܘܢ ܙܐ، ܐܢ ܝܠ̈ܐ ܙܥܘܪ̈ܐ ܝܢܐ، ܐܒܗ̈ܐ ܓܪܓ ܗܡ ܗܕܪܝ ܠܗ ܓܢܗ. ܠܐ ܓܘܪܝ، ܒܬܪ ܚܕ ܫܢܬܐ ܘܦܠܓܐ ܐܬܝ، ܥܘܡܪܐ ܠܐ ܚܙܬ، ܠܐ ܐܬܝ ܠܒܝܬܐ ܕܐܠܗܐ، ܗܘܝ ܠܗܘܢ ܫܪܝܟܘܬܐ ܥܡ ܡܫܝܚܐ، ܐܬܝ ܒܬܪ ܕܦܝܫ ܠܗ ܥܡܝܕܐ، ܡܥܡܕ ܝܠܗ، ܐܙܠܝ ܚܪܬܐ ܒܬܪ ܕܗܘ ܐܚܪܢܐ ܕܐܬܐ. ܠܐ، ܓܪܓ ܗܘܝ ܡܗܘܕܪܐ ܓܢܗ، ܩܐ ܕܐܟܝ ܗܡܙܡܚ ܡܢܗ. ܗܕܟܐ ܙܐ ܗܘ ܕܝܠܗ ܓܘܪܐ ܒܫܢ̈ܐ ܕܝܘܚ ܡܥܡܘܕܐ، ܕܟܪܝܟܘܡ ܝܠܗ ܫܡܘܥܐ، ܗܡܙܡܚ ܡܢܗ، ܡܦܪܡܚ ܠܗ، ܕܒܚܙܚ ܕܐܟܝ ܐܗܐ ܡܢܕܝ ܚܙܝܡܘܢ، ܟܠ ܡܢܕܝ ܕܗܡܙܡ ܠܝ. ܟܠ ܡܢܕܝ ܕܐܡܝܪܝ ܗܕܝܐ ܕܥܒܕܚ ܗܕܟܐ ܥܒܕܚ ܓܘ ܥܕܬܐ، ܗܕܟܐ ܥܒܕܚ، ܕܒܚܙܝܬܘܢ ܓܘ ܟܬܒܐ ܩܕܝܫܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܗܕܝܐ ܒܩܪܢ ܩܬܘܟܘܢ، ܚܙܝܡܘܢ ܐܗܐ ܕܐܡܝܪܝ ܚܕ ܐܢܫܐ ܕܝܠܗ ܫܡܘܥܐ ܝܠܗ ܟܪܝܟܘܡܢ، ܒܥܐ ܐܬܐ ܥܒܪ ܓܘ ܗܝܡܢܘܬܐ، ܘܠܐ ܚܕ ܪܫܐ، ܚܕ ܪܫܐ ܬܐ ܗܐ، ܬܐ. ܬܐ، ܣܒܒ ܒܥܝܬ ܓܘܪܬ، ܗܐ، ܡܥܡܕܢܘܟ. ܗܐ، ܒܥܝܬ ܘܪܩܐ ܕܡܕܐ، ܩܕ ܠܐ ܦܠܛܝ ܠܘܟ ܡܢ ܐܬܪܐ، ܩܕ ܠܐ ܕܥܪܬ ܠܐܬܪܘܟ ܣܒܒ ܦܪܡܘܟ ܝܢܐ. ܠܐ، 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 ܗܕܟܐ ܠܐ ܝܘܚ ܐܚܢܢ. ܐܗܐ ܠܐ ܝܠܗ ܩܒܠܬܐ ܕܡܥܡܘܕܝܬܐ. ܐܗܐ ܠܐ ܝܠܗ ܩܒܠܬܐ ܕܡܫܝܚܐ. ܗܕܟܐ ܡܘܗܒ̈ܬܐ ܠܐ ܗܕܟܐ ܝܗܒܚ ܠܗܘܢ. ܩܕ ܚܕ ܐܢܫܐ ܦܪܩܬ ܠܗ ܡܢ immigration. ܝܢ ܬܪܝ ܓܘܪ̈ܐ ܣܒܒ ܢܙܝ ܘܐܢܐ ܒܥܝܐ ܥܒܕܐ ܕܐܟܝ ܐܢܐ ܡܥܡܕ ܠܗ ܪܒܝ ܡܘ ܒܬ ܐܚܢܢ. ܗܡܢ ܠܐ ܗܡܢ، ܟܣܠܝ ܠܐ ܐܡܪܝܬܘܢ ܐܢܐ ܕܘܢ ܡܪܐ ܩܬܘܟܘܢ. ܠܐ ܐܬܝܬܘܢ ܐܡܪܝܬܘܢ ܩܐܠܝ ܐܚܪܢܐ ܟܐ ܕܥܒܕ ܠܗ ܪܒܐ. ܠܐ، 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 ܐܗܐ ܠܐ ܐܡܪܝܬܘܢ ܟܣܠܝ. ܘܟܣ ܗܝܟ ܚܕ ܟܗܢܐ ܕܥܕܬܐ ܕܡܕܢܚܐ ܠܐ ܐܡܪܝܬܘܢ. ܣܒܒ ܐܢ ܐܢܐ ܥܒܝܕܐ ܠܝ ܚܕ ܒ10 ܒܬ ܗܘܐ ܬܢܒܝ ܣܒܒ ܡܘܗܒܬܐ ܕܪܘܚܐ ܕܩܘܕܫܐ، ܗܪ ܗܕܟܐ ܪܦܘܝܘܢ، ܗܪ ܗܕܟܐ ܕܠܐ ܐܝܩܪܐ، ܕܠܐ ܗܝܟ ܕܗܫܝܪܘܬܐ. ܗܐ، ܚܘܪܝ ܝܗܒܠܘܟܘܢ، ܚܘܪܝ ܗܒܠܘܢ، ܐܝܢ ܙܐ ܗܘܡܙܡܢ ܪܒܐ ܒܣ ܐܚܘܢܘ̈ܬܝ ܚܬܘ̈ܬܝ. ܐܢ ܒܥܝ ܝܕܥܝ ܐܙܠܝ ܩܪܝ ܘܐܢܐ ܚܕ 2000 programs ܬܡܐ ܡܨܝ ܚܙܝ ܠܗܘܢ. So ܟܠ ܡܢܕܝ ܕܐܡܝܪܝ ܕܡܢ ܟܬܒܐ ܩܕܝܫܐ. ܗܕܝܐ ܬܝܡܘܢ ܩܪܚ ܡܢܕܪܫ، ܚܙܚ ܒܬܪ ܕܐܗܐ ܫܠܝܚ̈ܐ ܕܝܢܐ ܣܝܩܐ، ܗܠܒܬ ܫܡܥܘܢ ܝܘܚܢܢ ܒܣܩܐ ܝܢܐ ܩܕ ܡܬܝ ܐܝܕܐ ܠܕܐܢܝ ܕܝܢܐ ܦܝܫܐ ܥܡܝܕܐ. ܚܪܬܐ ܚܙܝܡܘܢ ܡܘܕܝ ܝܠܗ ܗܘܝܐ. ܓܪܓܐ ܕ25، ܣܘܥܪܢܐ ܕܫܠܝܚ̈ܐ، ܦܪܟܣܝܣ ܕܫܠܝܚ̈ܐ، Acts of the Apostles، أعمال الرسل، ܩܦܠܐܘܢ 8، أصحاح ال8، ܚܫܒܢ ܗܕܟܐ ܐܡܪܝ ܠܗ. سطر، 5، 2. 25، just 8:25. ܒܐܡܪܐ ܡܢ ܒܬܪ ܕܣܗܕ ܠܗܘܢ ܘܡܘܟܪܙ ܠܗܘܢ ܫܡܥܘܢ ܟܐܦܐ ܘܝܘܚܢܢ ܗܡܙܡܢ ܕܡܪܝܐ، ܕܥܪܗܘܢ ܠܐܘܪܫܠܡ ܘܡܘܟܪܙ ܠܗܘܢ ܓܘ ܪܒܐ ܡܬܘܬ̈ܐ ܕܫܡܪܝܢ. ܡܘ ܣܗܕ ܠܗܘܢ؟ ܡܘ ܣܗܕ ܠܗܘܢ ܫܡܥܘܢ؟ ܩܡܘ ܫܡܥܘܢ ܝܘܚܢܢ، ܩܡܘ ܓܪܓ ܚܕ ܒܪܢܫܐ ܐܙܠ ܝܗܒܠ ܣܗܕܘܬܐ؟ ܩܡܘܕܝ؟ ܣܒܒ ܐܢܝ ܝܗܘܘ ܫܠܝܚ̈ܐ. ܐܢܝ ܐܝܬ ܗܘܐ ܠܗܘܢ ܫܘܠܛܢܐ. ܐܢܝ ܐܝܬ ܗܘܐ ܠܗܘܢ ܫܘܠܛܢܐ، ܐܝܬ ܠܗܘܢ ܫܘܠܛܢܐ ܕܐܣܪܝ ܘܫܪܝ، ܐܝܬ ܠܗܘܢ ܫܘܠܛܢܐ ܕܦܚܠܝ ܓܢܗ̈ܐ ܕܐܢܫ̈ܐ ܘܫܒܩܝ ܓܢܗ̈ܐ ܕܐܢܫ̈ܐ ܒܝܫܘܥ ܡܫܝܚܐ. ܟܠܗ ܒܝܫܘܥ ܡܫܝܚܐ. ܐܢ ܝܠܗ ܠܟܠ ܥܕܢܐ ܝܕܥܚ ܠܗ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܕܠܐ ܝܫܘܥ ܡܫܝܚܐ ܗܝܟ ܡܢܕܝ ܠܐ ܡܨܚ ܥܒܕܚ. ܩܡܘ ܡܘ ܣܗܕ ܠܗܘܢ؟ ܣܗܕ ܠܗܘܢ ܩܕ ܐܢܝ ܐܢܫ̈ܐ ܕܘܢܐ ܗܘܡܢ̈ܐ، ܐܢܝ ܐܢܫ̈ܐ ܦܝܫܐ ܝܢܐ ܡܘܟܪܙܐ، ܣܪܣܛܘܬܐ ܦܝܫܐ ܝܢܐ ܡܘܟܪܙܐ، ܦܝܠܝܦܘܣ ܠܐ ܝܗܘܐ ܩܐ ܓܢܗ ܗܡܙܘܡܐ ܡܢܕܝܢ̈ܐ ܕܓܢܗ، ܦܠܘܛܐ ܩܢܘܢ̈ܐ ܕܓܢܗ، ܗܡܙܡܝܬ̈ܐ ܕܓܢܗ، ܐܢܐ ܒܚܫܒܢ، ܠܐ، ܠܐ، ܠܐ ܝܗܘܐ ܗܕܟܐ. ܦܝܠܝܦܘܣ ܡܟܪܘܙܐ ܝܗܘܐ، ܡܠܘܦܐ ܝܗܘܐ ܗܘ ܡܢܕܝ ܕܦܝܫ ܠܗ ܡܘܠܦܐ ܩܬܗ، ܗܘ ܡܢܕܝ ܕܝܗܘܐ ܝܠܝܦܐ ܡܢ ܟܬܒܐ ܕܐܘܪܝܬܐ ܥܬܝܩܬܐ، ܐܘܦ ܙܐ ܒܘܬ ܦܪܘܩܢ ܝܫܘܥ ܡܫܝܚܐ. ܘܐܢܝ ܙܐ ܚܪܬܐ ܬܡܐ ܫܪܘܝܐ ܝܢܐ ܡܟܪܘܙܐ، ܣܒܒ ܒܚܙܝܐ ܝܢܐ ܐܚܪܢܐ ܫܡܪܝܢ ܕܘܠܗ ܒܣܪܣܛܘܬܐ، ܗܠܒܬ ܝܗܘܐ ܠܐ ܝܗܘܐ ܝܗܘܕܝܐ، ܕܘܠܗ ܒܣܪܣܛܘܬܐ ܗܡܘܢܐ ܒܡܫܝܚܐ. ܕܥܪܗܘܢ ܠܐܘܪܫܠܡ ܡܘܟܪܙ ܠܗܘܢ ܓܘ ܪܒܐ ܡܬܘܬ̈ܐ ܕܫܡܪ̈ܝܐ. ܚܙܝܡܘܢ، ܒܚܙܝܐ ܝܘܚ ܩܡܘ ܒܕܥܪܐ ܝܢܐ ܠܐܘܪܫܠܡ ܐܢܝ ܐܢܫ̈ܐ، ܠܐ ܓܘ ܐܘܪܫܠܡ ܬܡܐ ܒܬܪ ܕܡܐ ܝܠܗ. ܒܥܝ ܫܬܝ ܠܗ ܕܡܐ ܕܐܢܝ ܬܠܡܝ̈ܕܐ. ܩܡܘ ܒܕܥܪܐ ܝܢܐ ܠܐܘܪܫܠܡ؟ ܩܡܘ ܠܐ ܐܡܪܘܢ؟ ܠܐܟܐ ܠܐ ܐܡܪܘܢ ܠܐܟܐ ܕܘܠܗ ܒܣܝܡܬܐ ܚܘܫ ܦܝܫܚ ܠܐܟܐ، ܚܝܢ ܕܘܢܐ ܨܦܝܝ، ܠܐܟܐ ܠܐ ܝܢܐ ܚܝܢ ܓܘ ܩܢܛܐ، ܩܡܘ ܐܙܠܚ ܕܥܪܚ ܬܡܐ ܒܩܛܠܝ ܠܢ؟ ܩܡܘ ܥܒܕ ܠܗܘܢ ܗܕܟܐ؟ ܣܒܒ ܐܒܗ̈ܬܐ ܕܥܕܬܐ ܚܕ ܡܢܕܝ ܪܒܐ ܫܦܝܪ، ܐܡܪܐ general، ܠܐ ܝܕܥܢ ܟܡܐ ܟܘܚܒܐ ܝܠܗ. ܕܝܒܝܣ، ܐܢܬ ܝܕܥܬ ܟܡܐ ܟܘܚܒܐ ܝܠܗ general، ܟܬܒܝܬܘܢ ܠܝ. ܣܒܒ ܠܐ ܝܘܢ ܗܘܝܐ ܓܘ ܥܣܟܪ. Generals ܗܕܟܐ ܥܒܕܝ، ܐܙܠܝ ܐܝ ܕܘܟܬܐ ܕܝܠܗ ܒܘܫ ܩܢܛܐ، ܒܘܫ ܐܝܬܢ ܓܘܗ خطر، danger، ܩܢܛܐ، ܬܡܐ ܩܕ ܗܝܪܝ، ܩܕ ܡܫܠܝ ܠܗ، ܩܕ ܥܣܟܪ ܗܝܪܝ ܠܗ، ܝܗܒܝ ܠܗ ܦܘܩܕܢ̈ܐ، ܩܕ ܡܘܕܝ، ܩܕ ܢܝܚܐ ܢܝܚܐ ܓܠܝܒܘܬܐ ܗܘܝܐ. ܐܝ ܐܘܪܫܠܡ ܝܗܘܐ ܗܝ ܡܕܝܢܬܐ ܡܩܘܕܫܬܐ، ܘܬܡܐ ܒܪܚܫܐ ܗܘܐ ܟܠ ܒܢܝ̈ ܝܣܪܝܠ، ܝܗܘܕܝ̈ܐ ܒܪܚܫܐ ܗܘܐ، ܗܝܟܠܐ ܬܡܐ ܝܗܘܐ، ܕܒܥܝ ܕܥܪܝ ܗܘܘ ܩܕ ܬܡܐ ܡܟܪܙܝ ܗܘܘ ܘܗܪ ܡܠܦܝ ܗܘܘ ܩܕ ܡܫܝܚܐ ܦܐܫ ܗܘܐ ܚܩܝܪܐ، ܡܫܝܚܐ ܦܐܫ ܗܘܐ ܝܕܝܥܐ. ܘܒܚܙܝܐ ܝܘܚ ܙܐ، ܓܘ ܕܥܪܬܐ ܒܐܘܪܚܐ ܠܐ ܝܢܐ ܡܥܒܘܪܐ ܥܕܢܐ. ܟܠ ܕܘܟܐ ܕܝܢܐ ܒܪܚܫܐ، ܟܠ ܦܪܣܬ ܕܝܠܗ ܗܘܝܐ، ܡܟܪܘܙܐ ܝܢܐ ܫܡܐ ܕܦܪܘܩܢ ܝܫܘܥ ܡܫܝܚܐ. ܡܟܪܘܙܐ ܝܢܐ ܝܫܘܥ ܡܫܝܚܐ. ܡܢܕܪܫ ܓܪܓ ܐܡܪܢܘܟܘܢ، ܠܐ ܐܚܕܬܐ. ܠܐ ܝܗܘܐ ܡܟܪܘܙܐ Bible. ܠܐ ܝܗܘܐ ܡܟܪܘܙܐ. ܡܟܪܘܙܐ ܝܗܘܐ gospel. ܫܚܕܐ. ܐܘܢܓܠܝܘܢ، ܝܥܢܝ ܗܪ ܡܫܝܚܐ ܒܓܢܗ ܬܫܒܘܚܬܐ ܠܫܡܗ. ܗܐ، ܨܠܡܢ ܫܡܥܘܢ ܝܘܚܢܢ، ܫܡܥܘܢ ܨܠܡܢ ܡܘ ܝܗܘܐ ܒܐܡܪܐ؟ ܗܐ، ܐܢܐ ܣܪܒ ܠܝ ܙܐ، ܡܢ ܩܕܡ ܥܕܢܐ ܐܡܝܪܗ ܩܬܝ ܩܕ ܒܬ ܣܪܒܢ ܠܗ ܬܠܬܐ ܓܗ̈ܐ، ܡܢ ܩܕܡ ܩܪܐ ܩܪܘܝܐ، ܗܘ ܡܢܕܝ ܗܘܐ ܠܗ، ܘܐܚܢܢ ܙܕܥ ܠܢ، ܐܚܢܢ ܛܘܫܝܚ ܗܘܐ ܓܢܢ، ܚܫ ܠܗܘܢ ܒܟܬܬ̈ܐ، ܚܙܐ ܠܗܘܢ ܩܒܪܐ ܣܦܝܩܐ، ܚܫ ܠܝ، ܐܢܐ ܥܒܪܝ، ܝܘܚܢܢ ܒܬ ܐܡܪܐ، ܐܢܐ ܚܫ ܠܝ ܠܐ ܥܒܪܝ ܩܕܡܬܐ، ܩܐ ܐܝܩܪܐ ܫܡܥܘܢ ܥܒܪܗ، ܚܙܐ ܠܗ ܩܕ ܠܝܬܢ، ܚܙܐ ܠܢ ܡܠܐܟܐ ܬܡܐ، ܚܙܐ ܠܗܘܢ ܩܝܡܐ، ܚܪܬܐ ܚܙܐ ܠܢ ܐܘܪܡ ܫܬܐ ܠܗ، ܥܒܪܗ، ܕܩܪܢ ܒܝܗ، ܚܙܐ ܠܢ، ܫܡܥ ܠܢ ܩܠܗ، ܐܗܐ ܡܫܝܚܐ ܩܝܡܐ ܝܠܗ، ܐܚܢܢ ܗܙܪ ܝܘܚ ܚܝܢ ܙܐ ܡܬܚ ܠܗܘܢ ܩܐ ܒܘܬ ܚܛܪ ܕܝܗ. ܐܢܐ ܡܢܕܝܢ̈ܐ ܝܗܘܐ ܒܐܡܪܐ. ܠܐ ܝܗܘܐ ܒܐܬܝܐ ܒܐܡܪܐ، ܪ̈ܗܘܡܝܐ ܩܦܠܐܘܢ 5، ܡܪܢ ܡܘ ܝܗܘܐ ܗܡܙܘܡܐ، ܗܠܐ ܠܐ ܝܗܘܐ ܩܐ ܕܐܢܝ ܐܚܘܢܘ̈ܬܝ ܚܬܘ̈ܬܝ، ܠܐ ܝܗܘܐ ܐܬܝܬܐ ܕܐܢܝ، ܐܢܝ ܦܘܠܘܣ ܫܠܝܚܐ ܝܠܗ، ܗܠܐ ܠܐ ܝܠܗ، ܗܠܐ ܦܘܠܘܣ ܫܠܝܚܐ، ܗܘ ܩܦܠܐܘܢ ܐܚܪܢܐ ܒܬ ܐܬܐ ܐܚܪܢܐ. ܩܝܡܐ ܡܢ ܓܘ ܕܡܝ̈ܬܐ، ܘܚܙܐ ܠܢ، ܘܬܝܒ ܠܢ، ܘܐܟܠ ܠܗ ܩܡ ܥܝܢܢ ܙܐ، ܘܐܢܐ ܫܡܥܘܢ ܒܐܡܪܐ ܝܠܗ ܐܢܐ ܕܣܪܒ ܠܝ ܬܠܬܐ ܓܗ̈ܐ، ܩܡ ܦܚܠ ܠܝ ܬܠܬܐ ܓܗ̈ܐ. ܘܠܐ ܐܚܟܝ ܩܡ ܦܚܠ ܠܝ، ܩܡ ܝܗܒܠ ܠܝ ܡܫܬܐܠܢܘܬܐ ܩܕ ܐܚܬܘܢ ܗܘܢ ܪܥܝܐ ܩܬܘܟܘܢ. ܡܐܝܟܐ ܝܘܢ ܗܡܙܘܡܐ ܐܢܐ ܚܒܪ̈ܢܐ؟ ܠܐ ܝܗܘܐ ܟܠܗ ܡܢ ܟܬܒܐ ܩܕܝܫܐ، ܠܐ ܝܢܐ ܟܠܗ ܡܢ ܐܚܕܬܐ، ܡܢ ܐܘܢܓܠܝܘܢ؟ Yes, they are. So ܠܐ ܡܨܚ ܣܪܒܚ ܠܗ، ܠܐ ܡܨܚ ܟܠܚ ܕܪܩܘܒܠ ܕܐܗܐ ܗܡܙܡܢ. ܘܚܪܬܐ ܐܬܐ ܠܗ 40 ܝܘܡܢ̈ܐ ܡܘܠܦܚ ܠܗ. Now, I wonder ܡܘ ܡܘܠܦ ܠܗ ܩܬܝܗܝ، ܡܘ ܝܗܘܐ ܡܠܘܦܐ ܩܬܝܗܝ، ܠܐ ܝܢܐ ܦܝܫܐ ܟܬܝܒܐ. ܝܥܢܝ ܠܐ ܝܢܐ ܦܝܫܐ ܟܬܝܒܐ. ܚܕܟܡܐ ܟܐ ܩܫܕܪܝ ܐܡܪܝ ܠܐ ܝܗܘܐ ܐܢܢܩܝܬܐ ܣܒܒ ܪܘܚܐ ܕܩܘܕܫܐ ܠܐ ܒܣܡ ܠܗ ܩܕ ܦܝܫܝ ܟܬܝܒܐ. ܠܐ ܝܗܘܐ ܐܢܢܩܝܬܐ؟ ܠܐ، ܠܐ، ܠܐ ܝܢܐ ܦܝܫܐ ܟܬܝܒܐ. ܐܝܢܐ ܦܝܫܐ ܝܢܐ ܗܘܡܙܡܐ. ܦܝܫܐ ܝܢܐ ܗܘܡܙܡܐ. ܩܐ ܛܘܦܣܐ، ܐܕܝܘܡ ܝܕܥܝܬܘܢ ܡܘ ܩܪܝ ܠܝ؟ ܐܒܗ̈ܬܐ ܕܥܕܬܐ، ܡܪܝ ܐܦܪܝܡ ܪܒܐ، ܒܟܬܒܐ ܝܠܗ، ܒܐܡܪܐ ܡܠܐܟ̈ܐ، ܪܥܝ̈ܐ ܐܝܓܗ ܐܬܐ ܠܗܘܢ ܩܕ ܬܦܩܝ ܒܡܫܝܚܐ، ܒܐܡܪܐ ܡܘܝܐ ܠܗܘܢ، ܓܪܓ ܗܘܢ ܗܘܐ ܟܬܝܒܐ. ܐܝܢܐ ܚܕ ܡܢܕܝ ܝܕܥܢ، ܒܐܡܪܐ ܚܠܒܐ ܡܘܝܐ ܠܗܘܢ ܩܐ ܡܫܝܚܐ. ܠܚܡܐ ܘܠܐ ܝܕܥܢ، ܓܪܓ ܦܫܡܢ، ܐܢ ܐܚܟܝ ܬܚܪܢ ܡܕܟܪܝܬ. Oh yes، ܗܪ ܚܘܫ، ܗܘ ܚܘܪܙܐ ܕܫܒܘܥܐ ܕܐܬܐ ܗܪ ܕܒܘܬ ܥܐܕܐ ܕܩܝܡܬܐ. ܒܥܝܢ ܗܡܙܡܢ ܒܣܘ ܩܬܘܟܘܢ ܒܘܬ ܕܐܗܐ ܦܓܐ، ܒܘܬ ܕܐܗܐ ܐܘܪܝܐ، ܒܘܬ ܕܐܗܐ، ܗܝ ܕܘܟܬܐ ܕܡܫܝܚܐ ܕܦܝܫܠܗ ܗܘܝܐ. ܒܪܝܢܐ ܕܫܡܝܐ ܘܐܪܥܐ ܠܝܬ ܗܘܐ ܠܗ ܕܘܟܬܐ ܠܐܪܥܐ. ܐܝܢ ܒܗܡܙܡܢ ܒܣܘ. ܚܙܝܡܘܢ ܡܘ ܝܠܗ ܒܐܡܪܐ. Okay، ܠܐ، ܐܝܐ ܐܝܟܐ ܝܠܗ؟ ܠܐ ܝܠܗ ܟܬܝܒܬܐ ܓܘ ܐܚܕܬܐ. ܠܐ ܝܠܗ ܟܬܝܒܬܐ ܓܘ ܐܚܕܬܐ ܡܘ ܐܡܝܪܗ ܡܪܢ، ܡܘ ܡܘܠܦ ܠܗ. ܐܝܢܐ ܦܝܫܬܐ ܝܠܗ ܝܗܒܠܬܐ، oral tradition، ܪܒܐ ܓܗ̈ܐ ܐܡܝܪܢ ܩܬܘܟܘܢ. So ܫܡܥܘܢ ܒܬ ܗܘܐ ܗܡܙܘܡܐ ܡܢ ܕܐܢܝ ܐܢܫ̈ܐ ܒܐܡܪܐ ܩܕ 40 ܝܘܡܢ̈ܐ ܗܘܐ ܠܗ ܡܢܢ، ܗܕܟܐ ܡܘܠܦ ܠܗ، ܗܕܟܐ ܥܒܕ ܠܗ، ܗܕܟܐ ܩܡ ܦܩܕ ܠܢ، ܗܕܝܐ ܗܡܘܢܐ ܝܬܘܢ ܓܪܓ ܦܝܫܝܬܘܢ ܥܡܝܕܐ. ܐܗܐ ܝܗܘܐ ܡܟܪܘܙܐ ܐܚܘܢܘ̈ܬܝ ܚܬܘ̈ܬܝ. ܘܒܕܐܗܐ ܐܢܝ ܕܝܗܘܘ ܒܫܡܥܐ ܦܪܡܘܝܐ ܝܗܘܐ ܒܫܡܥܐ، ܗܡܘܢܐ ܝܗܘܐ ܘܩܒܘܠܐ ܝܗܘܐ، ܒܚܙܝܐ ܝܗܘܐ ܛܢܢܐ ܕܐܢܝ ܕܝܗܘܐ ܗܡܙܘܡܐ. ܚܕܟܡܐ ܝܡܪܝܬܘܢ ܩܐܠܝ ܪܒܐ ܐܝܕܬܝ ܡܪܡܢ ܠܗܘܢ ܘܝܢܕܢ ܓܪܓܢ، ܗܐ ܛܢܢܐ. ܫܡܥܘܢ ܠܐ ܐܡܪܐ، ܝܕܥܝܬܘܢ ܐܝܬ ܗܘܐ ܚܕ ܡܫܝܚܐ ܐܬܐ ܠܗ، ܐܚܪܢܐ ܝܕܥܝܬܘܢ ܐܬܐ ܠܗ، ܠܐ. I wonder ܡܘ ܛܢܢܐ، ܫܡܥܘܢ ܒܚܙܝܐ ܝܘܚ ܡܢ ܩܕܡ ܡܪܢ ܦܐܫ ܡܚܝܐ ܠܩܝܣܐ ܙܩܝܦܐ، he put his foot in، ܗܡܫܐ ܓܢܗ ܝܠܗ ܒܠܘܠܐ ܠܩܕܡܐ ܗܕܟܐ. ܡܪܢ، ܐܢ ܐܢܝ ܟܠ ܣܪܒܝ ܠܘܟ، ܐܢܐ ܠܐ ܫܒܩܢܘܟ. ܠܐ. ܨܠܡܢ ܠܗܘܢ ܒܡܘ ܛܢܢܐ ܐܢܝ ܐܢܫ̈ܐ ܡܟܪܘܙܐ ܗܘܐ ܐܗܐ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ، ܒܪܝܢܐ ܕܫܡܝܐ ܘܐܪܥܐ، ܦܪܘܩܐ ܕܥܠܡܐ، ܕܩܝܡܐ ܡܢ ܓܘ ܕܡܝ̈ܬܐ، ܡܘ ܝܗܘܐ ܒܐܡܪܐ ܩܬܗ؟ ܒܡܘܕܝ ܠܗܝܩܘܬܐ؟ ܕܐܡܝܪܗ ܡܫܝܚܐ ܡܢܕܝ ܕܦܟܦܟܝܬܘܢ ܡܩܘܚܘܢ، ܒܬ ܗܘܐ ܡܩܘܚܐ، ܡܫܡܥܝܡܘܢ، ܐܝܬܠܢ ܗܡܙܡܢ̈ܐ ܕܚܝ̈ܐ ܩܬܘܟܘܢ. ܘܐܢܫ̈ܐ ܗܡܘܢܐ ܝܗܘܘ ܘܦܝܫܐ ܝܗܘܘ ܥܡܝܕܐ. ܓܪܓܐ ܕ26، ܒܐܡܪܐ ܗܘܡܙܡ ܠܗ ܡܠܐܟܐ ܕܡܪܝܐ ܥܡ ܦܝܠܝܦܘܣ ܒܐܡܪܐ. ܗܕܝܐ ܦܝܠܝܦܘܣ ܡܘܥܡܕ ܠܗ ܫܡܪܝܢ، ܡܘܟܪܙܐ ܝܠܗ، ܡܘܥܡܕܐ ܝܠܗ، ܐܬܝܐ ܝܢܐ ܫܡܥܘܢ ܘܝܘܚܢܢ ܘܗܝ ܦܘܠܚܢܐ ܕܦܠܚ ܠܗܘܢ، ܡܒܝܘܢܐ ܬܡܐ ܦܝܠܝܦܘܣ ܝܗܒܐ ܝܢܐ ܫܘܠܛܢܐ ܕܡܬܒܬܐ ܕܐܝܕܐ ܐܠܗ، ܝܗܒܐ ܝܢܐ ܫܘܠܛܢܐ ܩܕ ܐܚܪܢܐ ܡܥܡܕ، ܡܬܒ ܐܝܕܐ ܙܐ ܩܕ ܐܢܝ ܕܝܢܐ ܗܡܘܢܐ ܕܩܒܠܝ ܪܘܚܐ ܕܩܘܕܫܐ ܒܡܬܒܬܐ ܕܐܝܕܐ. ܗܪ ܐܝܟ ܕܥܒܝܕ ܠܗܘܢ ܫܡܥܘܢ ܝܘܚܢܢ ܓܘ ܟܬܒܐ ܩܕܝܫܐ ܕܒܩܪܝܐ ܝܘܚ ܐܚܘܢܘ̈ܬܝ ܚܬܘ̈ܬܝ. ܒܐܡܪܢܘܟܘܢ ܩܡܘܕܝ. Let's continue. ܡܠܐܟܐ، ܗܠܒܬ ܡܠܐܟܐ ܠܐ ܐܬܐ ܠܗ، ܒܠܟܐ ܩܘܡܐ ܕܡܠܐܟܐ ܫܡܝܥܐ ܠܗ ܩܠܐ، ܝܢ ܙܐ ܡܢ ܠܒܗ، ܡܢ ܐܢܝܬܗ، ܫܡܝܥܐ ܠܗ ܓܘ ܠܒܗ ܗܘܡܙܡܐ ܝܠܗ ܡܠܐܟܐ، ܡܠܐܟܐ ܝܠܗ ܐܝܙܓܕܐ ܕܡܪܝܐ. ܐܝܓܗ ܕܫܡܥܚ ܡܠܐܟܐ ܐܡܝܪܗ ܐܝܢ ܡܪܝܐ ܝܠܗ ܗܡܙܘܡܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܠܐ ܝܠܗ ܡܠܐܟܐ ܒܟܐܦܐ ܗܡܙܘܡܐ. ܒܐܡܪܐ ܚܙܝܡܘܢ ܡܘ ܝܠܗ ܒܐܡܪܐ، ܩܘ ܣܝ، ܩܘ. ܩܘ ܘܚܘܫ. ܐܘܦ ܩܐ ܝܘܢܢ ܗܕܟܐ ܐܡܝܪܗ، ܩܘ، ܐܠܗܐ ܐܡܝܪܗ ܩܘ ܚܘܫ. ܝܥܢܝ ܝܘܢܢ ܚܫ ܠܗ ܚܕܐ ܕܘܟܬܐ ܐܚܪܬܐ. ܐܗܐ ܝܗܘܐ ܚܕ ܐܘܪܚܐ ܕܦܘܩܕܢܐ ܕܢܒܝ̈ܐ. ܐܠܝܐ ܢܒܝܐ، ܐܝܓܗ ܕܫܘܪܐ ܠܗ ܛܪܛܘܡܐ، ܡܘ ܐܡܝܪܗ ܐܠܗܐ؟ ܐܡܝܪܗ ܩܘ ܚܘܫ، ܩܘ. You need to go urgently، ܝܠܗ ܓܪܓ ܐܙܠܬ. ܩܡܘܕܝ؟ ܩܕ ܒܥܐ ܡܕܥ ܠܢ ܡܪܝ ܠܘܩܐ، ܠܘܩܐ ܐܘܢܓܠܣܛܐ ܕܝܠܗ ܒܟܬܒܐ، ܩܕ ܫܠܝܚ̈ܐ ܙܐ ܗܪ ܗܝ continuation ܝܠܗ، ܗܪ ܗܝ ܫܫܠܬܐ ܕܢܒܝ̈ܐ. ܐܢܝ ܢܘܒܝ ܠܗܘܢ ܘܐܢܝ ܚܙܐ ܠܗܘܢ ܡܟܡܠܬܐ ܕܢܒܝܘܬܐ ܘܡܘܟܪܙܐ ܠܗܘܢ ܗܝ ܡܟܡܠܬܐ ܕܢܒܝܘܬܐ ܕܦܝܫܠܗ ܟܡܝܠܬܐ ܐܚܟܝ ܒܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܩܘ ܣܝ ܠܬܝܡܢܐ ܒܐܘܪܚܐ ܕܒܪܝܐ ܕܒܨܠܝܐ ܝܠܗ ܡܢ ܐܘܪܫܠܡ ܠܓܙܐ. ܝܕܥܝܬܘܢ 62 ܡܝܠ̈ܐ ܝܢܐ ܒܐܡܪܐ. ܠܐ ܝܗܘܐ ܚܕܐ ܐܘܪܚܐ، ܩܘ ܩܫܐ ܩܘ ܚܘܫ ܗܠ ܣܝܪܝܣ ܐܝܬܠܢ ܓܡܥܬܐ. ܠܐ ܝܗܘܐ ܬܡܐ. ܚܘܫ ܗܠ ܡܘܕܣܬܘ، ܗܠ ܡܢܬܝܟܐ. 62 ܡܝܠ̈ܐ ܝܗܘܐ. ܘܠܝܬ ܗܘܐ ܛܢܒܠ، ܠܝܬ ܗܘܐ باصات ܝܐܡܪܝ ܐܡܢ̈ܐ، ܐܘܬܘܒܘܣ، ܠܝܬ ܗܘܐ. ܒܩܠܐ. ܐܝܢܐ ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ، ܐܚܘܢܘ̈ܬܝ ܚܬܘ̈ܬܝ. ܘܐܗܐ ܓܙܐ ܕܝܠܗ ܒܐܡܪܐ، ܚܙܝܡܘܢ ܒܐܡܪܐ ܝܠܗ، ܒܐܘܪܚܐ ܕܒܪܝܐ، ܒܪܝܐ. ܐܗܐ ܓܙܐ ܝܗܘܐ ܩܘܪܒܐ ܕحدود ܕEgypt. ܘܬܠܝܚܬܐ ܝܗܘܐ ܙܐ. ܚܕ ܓܙܐ ܐܚܪܬܐ ܒܢܝܐ ܝܢܐ ܚܪܬܐ، ܐܝܢ ܠܐ ܥܒܪܚ ܓܘ geography ܘdemographics، ܠܐ. ܐܝܢܐ ܩܕ ܝܠܗ ܒܐܡܪܐ ܒܪܝܐ، ܒܨܠܝܐ ܝܠܗ ܡܢ ܐܘܪܫܠܡ ܠܓܙܐ. ܚܙܝܡܘܢ ܐܒܗ̈ܬܐ ܕܥܕܬܐ ܡܘ ܝܢܐ ܒܟܬܒܐ ܒܣ ܕܐܗܐ. ܣܒܒ ܩܡܘܕܝ ܓܪܓ ܐܡܪ ܡܠܐܟܐ ܚܘܫ ܒܐܗܐ، okay، ܐܗܐ ܐܡܝܪܗ، ܬܫܒܘܚܬܐ ܠܫܡܐ ܕܡܪܝܐ. ܩܡܘ ܓܪܓ ܟܬܒܐ، okay، ܡܠܐܟܐ ܐܡܝܪܗ ܩܘ ܚܘܫ، ܐܝܬܢ ܚܕ ܐܢܫܐ ܐܕܝܐ ܩܐ ܛܘܦܣܐ. ܚܙܝܡܘܢ ܡܘ ܝܠܗ ܒܐܡܪܐ ܐܒܗ̈ܬܐ. Allegorically، ܝܥܢܝ ܐܢ ܡܬܚ ܠܗ ܛܘܦܣܢܐܝܬ، ܒܐܡܪܐ ܐܗܐ ܒܪܡܙܐ ܝܠܗ ܠܛܝܦ̈ܐ ܕܚܕ ܥܕܢܐ ܝܗܘܐ ܦܪܝܫܐ ܡܢ ܣܓܕܬܐ ܕܐܠܗܐ. ܐܝܟ ܒܪܝܐ ܝܗܘܐ ܦܝܫܐ، ܠܒܗ، ܬܚܡܢܬܗ، ܠܐ ܡܬܘܪܣܝܐ، ܠܐ ܡܗܘܕܪܐ ܒܡܟܪܙܬܐ ܕܢܒܝ̈ܐ، ܛܝܦ̈ܐ. ܐܘܪܚܐ ܕܒܨܠܝܐ ܝܠܗ ܡܢ ܐܘܪܫܠܡ ܝܠܗ ܦܬܝܚܬܐ ܠܦܘܪܩܢܐ ܕܝܠܗ ܡܫܝܚܐ ܒܓܢܗ. ܝܥܢܝ ܗܝ ܐܘܪܚܐ ܝܠܗ ܡܫܝܚܐ ܕܝܠܗ ܒܐܡܪܐ ܐܢܐ ܝܘܢ ܐܘܪܚܐ، ܐܢܐ ܝܘܢ ܫܪܪܐ، ܐܢܐ ܝܘܢ ܚܝ̈ܐ. ܝܘܚܢܢ ܩܦܠܐܘܢ 14 ܓܪܓܐ ܕ6. ܡܢ ܐܘܪܫܠܡ ܕܠܥܠ ܒܟܬܒܐ ܝܢܐ ܐܒܗ̈ܐ، ܨܠܐ ܠܗ ܩܕ ܡܪܝܐ ܐܠܗܐ ܕܐܬܐ ܓܘ ܡܪܢ، ܐܝܐ ܒܬ ܗܡܙܡܚ ܠܗ ܚܡܫܒܫܒܐ ܕܥܒܪ، ܨܠܐ ܠܗ ܠܡܪܢ، ܡܢ ܡܝܐ ܕܡܥܡܘܕܝܬܐ ܡܘܚܘܪܗ ܠܠܟܐ ܕܚܫܟܢ ܘܚܛܝܬܢ ܕܝܘܚ ܗܘܐ ܓܘܗ. ܩܡܘ؟ ܣܒܒ ܐܕܝܐ ܚܕ ܐܢܫܐ ܒܬ ܐܬܐ ܕܝܠܗ ܐܘܦ ܗܘ ܓܘ ܕܐܗܐ ܠܟܐ، ܗܕܝܐ ܒܬ ܐܬܐ ܘܒܬ ܩܒܠ ܠܡܫܝܚܐ ܘܒܬ ܩܒܠ ܠܕܗܘ، ܠܕܐܢܝ ܚܝ̈ܐ ܒܝܫܘܥ ܡܫܝܚܐ ܕܐܝܬܢ. ܙܠܗ ܦܝܠܝܦܘܣ، ܠܐ ܒܘܩܪܗ، ܠܐ ܛܘܪܛܡ ܠܗ. ܕܐܟܝ ܐܢܐ ܡܐܝܟܐ ܐܕܝܐ ܩܝܡܢ ܐܙܠܢ؟ ܐܘܦ، ܪܚܩܐ ܝܠܗ، ܝܕܥܬ ܡܘ ܐܚܪܢܐ ܗܘܝܐ ܝܠܗ ܪܚܩܐ، ܚܕ 18 ܡܝܠ ܩܐ ܛܘܦܣܐ، ܐܝܬܢ ܚܕ ܡܢܕܝ ܓܘ ܬܘܪܠܟ، ܐܚܢܢ ܒܚܝܐ ܝܘܚ ܓܘ، ܪܚܩܐ ܝܠܗ، ܡܐ ܒܬ ܐܙܠ، 18 ܡܝܠ ܝܠܗ ܒܐܛܢܒܠ، ܗܐ؟ ܗܠܐ ܬܣܠܐ ܝܠܗ، ܒܬ ܐܬܝܬ ܓܘܗ، ܐܢܬ ܠܐ ܛܪܬ، ܗܠܐ ܗܕܟܐ ܬܘ ܕܡܘܟ. ܡܬܝ ܪܫܘܟ ܕܡܘܟ ܘܬܣܠܐ ܒܠܒܠܐ ܠܘܟ ܕܘܙ ܠ 830 East Canal Drive, Turlock. Air condition, heater، ܗܠܐ ܗܕܝܐ ܟܘܪܣܝܐ ܝܢܐ heater، ܝܢ ܚܡܐ ܝܠܗ ܡܚܐ ܦܢܟܐ. ܠܐ ܝܠܗ؟ ܚܙܝܬܘܢ، ܡܘܚܒ̈ܝ، ܚܙܝܬܘܢ ܡܫܝܚܝܐ، ܓܘ ܡܫܝܚܝܘܬܐ ܐܝܟܐ ܝܠܗ ܡܛܝܐ؟ ܡܘܕܝ ܛܢܢܐ ܐܝܬ ܠܗ؟ ܩܕ ܚܕ ܕܘܟܬܐ ܕܦܝܫܐ ܝܠܗ ܒܐܡܪܐ ܡܫܝܚܐ ܒܬ ܦܐܫ ܣܓܝܕܐ، ܡܫܝܚܐ ܒܬ ܦܐܫ ܡܫܘܒܚܐ، ܡܫܝܚܐ ܒܬ ܦܐܫ ܡܘܟܪܙܐ، ܡܫܝܚܐ ܒܬ ܦܐܫ ܡܘܩܪܒܐ ܓܘ ܦܓܪܐ ܘܕܡܐ. ܘܪܚܩܐ ܝܠܗ، ܡܐ ܒܬ ܐܙܠ. ܐܘܐ ܙܐ ܒܪܢܫܐ ܝܗܘܐ، ܐܚܘܢܘ̈ܬܝ ܚܬܘ̈ܬܝ. ܐܘܐ ܠܐ ܝܗܘܐ ܨܠܝܐ ܡܢ ܫܡܝܐ. ܦܝܠܝܦܘܣ ܒܪܢܫܐ ܐܝܢܐ ܡܗܘܡܢܐ، ܓܘܒܝܐ ܒܐܠܗܐ، ܘܐܝܬ ܗܘܐ ܠܗ ܚܘܒܐ ܩܐ، ܐܝܐ ܝܠܗ ܚܘܒܐ ܕܓܪܓ ܗܘܝ ܠܢ. ܐܗܐ ܝܠܗ ܛܢܢܐ. ܐܡܝܪܐ ܝܘܢ ܐܚܘܢܘ̈ܬܝ، ܛܢܢܐ ܠܐ ܝܠܗ ܗܘܝ ܠܘܟ ܛܢܢܐ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܡܙܘܡܐ ܟܠ ܚܕ ܩܐ ܥܕܬܐ. ܠܐ ܝܠܗ ܐܢܐ ܥܕܬܐ ܕܡܕܢܚܐ. ܗܠܐ ܚܕܟܡܐ ܓܗ̈ܐ ܐܚܘܢܘ̈ܬܝ، ܚܕܟܡܐ ܓܗ̈ܐ ܐܡܪܝܬܘܢ ܥܕܬܐ ܕܡܪܝ ܕܢܚܐ، ܐܠܗܐ ܡܢܝܚ ܠܗ ܓܘ ܢܘܗܪܐ ܘܩܢܕܝܣܐ ܚܣܬܐ. ܠܐ ܝܠܗ ܥܕܬܐ ܕܡܪܝ ܕܢܚܐ. ܥܕܬܐ ܕܡܕܢܚܐ، the East. ܛܢܢܘܟ ܠܐ ܗܘܐ ܩܐ ܥܕܬܐ. ܛܢܢܘܟ ܠܐ ܗܘܐ ܩܐ ܥܕܬܐ ܕܡܕܢܚܐ ܕܝܠܗ ܕܐܬܘܪܝܬܐ. ܚܙܝܡܘܢ، ܝܐܡܪܢܘܟܘܢ، ܐܢܐ ܠܐ ܚܡܢ، ܣܒܒ ܫܡܥܢ ܐܢܐ ܡܢܕܝܢ̈ܐ. ܐܚܢܢ ܐܝܐ ܥܕܬܐ ܣܒܒ ܕܝܠܗ ܕܐܬܘܪܝܬܐ ܠܐ ܚܫܡܝܢ، ܓܡܐ ܙܐ ܥܒܪܚ، ܡܣܟ ܙܐ ܥܒܪܚ، ܐܚܢܢ ܡܨܚ ܥܒܪܚ. ܒܐܠܗܐ ܒܣܡܐ ܓܢܘܟܘܢ. ܗܡ ܚܣ ܠܝ ܡܪܝ ܒܐܠܗܐ. ܗܡܢܘܢ ܒܣܡܐ ܓܢܘܟܘܢ. ܠܐ ܝܕܥܢ ܐܝܐ فلسفة، ܐܝܐ ܗܝܡܢܘܬܐ، ܐܝܐ ܡܠܦܢܘܬܐ ܡܐܝܟܐ ܝܠܗ ܐܬܝܬܐ. ܡܘܕܝ ܐܒܗ̈ܐ ܐܡܝܪܗ ܝܠܗ. ܡܪܢ ܐܝܟܐ ܝܠܗ ܗܘܡܙܡܗ ܐܗܐ، ܫܠܝܚ̈ܐ ܐܝܟܐ ܡܘܕܥܝܗ ܝܢܐ ܐܗܐ، ܐܝܟܐ ܝܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ. ܗܠܐ ܓܘ ܟܬܒܐ ܩܕܝܫܐ ܒܐܡܪܐ ܕܘܟܢ̈ܐ ܕܣܓܕܢ̈ܐ ܕܨܢܡ̈ܐ ܠܐ ܥܒܪܝܬܘܢ، ܠܐ ܫܪܟܝܬܘܢ ܐܚܬܘܢ. ܛܢܢܐ ܩܐ ܡܫܝܚܐ، ܐܚܘܢܘ̈ܬܝ ܚܬܘ̈ܬܝ. When you have zeal for the Lord, zeal for the Lord. ܛܢܢܐ ܩܐ ܡܫܝܚܐ، ܠܐ ܬܚܡܢܬ 18 ܡܝܠ ܝܠܗ، ܘܓܘ ܪܕܝܬܐ ܐܝܟ ܕܝܢ ܒܐܡܪܐ. ܓܘ ܐܛܢܒܠ، ܓܘ ܡܫܝܢܐ، ܠܐ ܬܚܡܢܬ. ܣܒܒ ܐܝܬ ܠܘܟ ܚܘܒܐ ܩܐ ܡܫܝܚܐ. ܒܣ ܡܒܝܘܢܐ، ܚܘܒܢ ܠܐ ܝܠܗ ܩܐ ܡܫܝܚܐ. ܠܐ ܝܠܗ ܗܕܟ؟ Am I wrong in saying that? ܚܘܒܢ ܠܐ ܝܠܗ ܩܐ ܡܫܝܚܐ. ܚܘܒܢ ܝܠܗ ܐܚܟܝ ܩܐ ܥܕܬܐ. ܘܥܕܬܐ ܙܐ ܐܢ ܝܕܥܚ ܗܘܐ ܥܕܬܐ ܝܠܗ ܦܓܪܐ ܕܡܫܝܚܐ، ܡܪܗ ܝܠܗ ܡܫܝܚܐ، ܪܫܗ ܝܠܗ ܡܫܝܚܐ، ܕܠܐ ܪܫܐ ܦܓܪܐ ܡܝܬܐ ܚܝܫܐ ܝܠܗ، ܦܘܪܦܣܐ ܝܠܗ، ܚܝܫܐ ܝܠܗ، ܕܠܐ ܪܫܐ ܡܝܬܐ ܝܠܗ. ܠܐ ܝܠܗ active. ܗܝ ܥܕܢܐ ܒܝܕܥܚ ܗܘܐ ܩܕ ܠܐ، ܠܐ، ܐܝܟ ܕܡܢܕܪܫ ܒܐܡܪܢ، 18 ܡܝܠ ܝܠܗ، 20 ܡܝܠ ܝܠܗ، ܠܐ ܝܢܐ ܪܒܐ ܓܘ ܐܛܢܒܠ ܕܐܬܘܢ ܐܙܠܢ ܒܒܣܝܡܘܬܝ، ܒܪܗܛܘܬܝ، ܗܠܐ ܛܦܢ ܙܐ music، ܩܕ ܫܡܥܢ، ܢܝܢܐ ܢܝܢܐ ܝܠܗ ܘܠܐ ܝܕܥܢ ܡܘ، ܐܝܢ ܙܐ ܒܫܡܥܢ، ܕܐܬܢ ܒܥܒܕܢ ܒܚܡܠܐ، ܡܝܐ ܒܫܬܢ ܠܝ، ܡܝܐ ܙܐ ܡܬܢ ܠܗܘܢ، ܐܝܬ ܠܝ cup holder، ܬܠܝܦܘܢܝ ܡܬܢ ܠܗ ܗܕܟܐ، ܘܬܠܝܦܘܢ ܗܕܝܐ ܠܐ ܝܠܗ لازم ܐܚܪܢܐ ܥܒܕܢ ring ܘring ܘring. ܒܐܡܪܢ Siri، ܚܬܢ Siri ܝܢ ܐܚܘܢܢ Siri، call ܦܠܢ، ܗܝ ܥܕܢܐ ܒܬ ܥܒܕܐ call ܦܠܢ. Text ܦܠܢ، ܗܝ ܥܕܢܐ ܒܬ ܥܒܕܐ text. ܚܙܝܬܘܢ ܟܡܐ ܐܠܗܐ ܝܗܒܢ ܝܠܗ، ܨܦܝܝ ܝܢܐ ܐܢܝ ܡܢܕܝܢ̈ܐ ܠܐ ܡܪܐ ܚܪܒܐ ܝܢܐ، ܐܠܗܐ ܗܘܢܐ ܝܗܒܐ ܝܠܗ، ܟܡܐ ܨܦܝܝ ܝܢܐ، ܐܝܢܐ ܡܢܕܪܫ ܠܐ ܝܘܚ ܒܐܬܝܐ ܐܡܪܚ ܫܟܪܚ، ܬܫܒܘܚܬܐ ܠܫܡܘܟ ܝܐ ܡܪܝܐ. You made our life so easy compared to our forefathers. ܚܝܢ ܗܕܟ ܒܣܝܡܐ ܝܢܐ، ܪܗܛ ܝܢܐ، ܡܘܕܒܚ ܡܢ ܐܒܗ̈ܢ، ܐܢܐ ܒܥܝܢ ܐܙܠܢ ܫܟܪܢܘܟ. ܙܠܗ ܦܝܠܝܦܘܣ ܒܐܘܪܚܐ ܚܙܐ ܠܗ ܚܕ ܡܗܝܡܢܐ ܟܘܫܝܐ. ܩܐ ܗܕܟ ܐܡܝܪܗ ܚܘܫ. ܟܐ ܒܩܪܚ ܝܐܡܪܚ، ܩܐ ܛܘܦܣܐ ܪܙܐ ܕEnglish ܥܒܕܚ ܐܚܢܢ ܟܠ ܬܪܝ ܫܒ̈ܬܐ ܠܐܟܐ. ܟܡܐ ܐܢܫ̈ܐ ܐܬܝ؟ ܝܢ ܝܪܚܐ ܚܕ ܓܗܐ ܟܐ ܐܙܠܚ ܠܪܝܢܘ، ܘܐܙܠܚ ܪܝܢܘ ܩܐ ܚܠܡܬ، ܗܐ. ܪܝܢܘ، ܐܝܬܢ ܚܕܟܡܐ ܒܬܘ̈ܬܐ ܕܐܬܘܪ̈ܝܐ، ܘܠܐ ܐܬܘܪ̈ܝܐ ܙܐ ܐܝܬܠܢ ܐܚܘܢܘ̈ܬܢ ܚܬܘ̈ܬܢ ܡܪ̈ܘܢܝܐ. ܘܚܕܟܡܐ ܕܝܢܐ ܡܪ̈ܘܢܝܐ ܝܢܐ ܗܘܝܐ ܓܘ ܥܕܬܐ ܕܡܕܢܚܐ. ܚܠܡܬ ܝܘ، ܡܐ ܦܓܪܐ ܘܕܡܐ ܕܡܪܢ ܡܩܪܒܚ ܠܗ ܩܬܝܗܝ، ܡܡܛܚ ܠܗ ܩܬܝܗܝ. ܝܪܚܐ ܚܕ ܓܗܐ. ܟܡܐ ܐܬܝ؟ ܚܘܫ ܐܬܝ ܫܒܥܐ، ܝܡܪܝ ܫܒܥܐ، ܗܠܐ ܐܝܢ ܙܐ ܠܐ ܝܘܚ ܡܫܟܘܚܐ، ܐܝܟܐ ܝܠܗ ܒܐܡܪܐ ܫܒܥܐ ܐܚܟܝ، ܒܠܟܐ ܕܗܘܝܐ ܡܢ ܕܐܝ ܕܐܘܪܝܬܐ ܕܝܠܗ ܒܐܡܪܐ ܡܫܝܚܐ، ܐܠܗܐ ܒܐܡܪܐ ܩܐ ܡܘܫܐ، ܚܘܫ ܡܫܟܚ ܫܒܒܘܟ، ܐܢ ܠܐ ܗܘܝܬܘܢ ܡܢܝܢ̈ܐ ܡܫܟܚ ܫܒܒܘܟ، ܩܕ ܐܬܝ ܐܟܠܝ ܦܨܚܐ. That's not important, that's not significant. ܗܘܝ ܬܠܬܐ ܓܢܬ̈ܐ ܝܬܝܒ̈ܐ ܬܡܐ. ܩܐ ܕܘܝܡܐ ܐܬܝܐ ܬܡܐ، ܣܒܒ ܒܥܝ ܗܡܙܡܝ ܡܢ ܡܫܝܚܐ، ܒܥܝ ܣܓܕܝ ܠܡܫܝܚܐ، ܒܥܝ ܦܝܫܝ ܦܘܚܠܐ ܒܡܫܝܚܐ، ܒܥܝ ܦܝܫܝ ܡܚܘܣܝܐ ܒܕܡܐ ܕܡܪܢ، ܦܓܪܐ ܘܕܡܐ ܕܡܪܢ. It's got nothing to do with numbers. ܐܗܐ ܕܝܐܡܪܚ, it's not quantity, it's quality. ܡܢܕܝ ܩܕܡܝܬܐ quality ܠܝܬܢ. ܣܒܒ quality ܡܢ ܕܗܘ ܕܝܠܗ ܡܩܪܘܒܐ ܐܪܙܐ ܕܩܘܪܒܢܐ ܩܕܝܫܐ، ܗܠ ܕܗܘ ܕܝܠܗ ܟܠܝܐ ܐܚܪܝܐ ܠܝܬ quality. ܣܒܒ ܟܠܢ ܚܛܝ̈ܐ ܝܘܚ، ܢܦܝܠܐ ܓܘ ܚܛܝܬܐ، ܟܘܦܠܢܐ، ܐܬܝܐ ܝܘܚ ܩܕ ܡܫܝܚܐ ܦܚܠ ܠܢ، ܐܬܝܐ ܝܘܚ ܡܚܘܪܐ ܦܬܢ، ܐܬܝܐ ܝܘܚ ܡܩܝܡ ܠܗ ܫܦܝܠܘܬܢ. So there's no quantity. ܘquality ܠܝܬܢ. ܘquantity, it doesn't matter. ܣܒܒ ܩܐ ܚܕ ܐܢܫܐ، ܚܕ ܐܢܫܐ، ܠܐ ܙܐ ܝܗܘܕܝܐ، ܟܘܫܝܐ، Ethiopian. ܡܠܐܟܐ ܒܐܡܪܐ ܝܠܗ ܩܐ ܦܝܠܝܦܘܣ ܩܘ. ܐܢܐ ܒܩܪܢܘܟܘܢ ܚܕ ܒܘܩܪܐ. ܟܠܝ ܩܪܚ ܠܗ ܚܪܬܐ ܒܩܪܢܘ ܒܘܩܪܐ. ܒܐܡܪܐ ܙܝܠ ܠܗ ܦܝܠܝܦܘܣ ܘܒܐܘܪܚܐ ܚܙܐ ܠܗ ܚܕ ܡܗܝܡܢܐ، ܡܗܝܡܢܐ ܕܘܢܐ ܦܘܫܩܐ ܕܘܙ، ܡܗܝܡܢܐ، ܝܥܢܝ faithful. Now، ܐܝܟ ܕܝܘܢ ܒܐܡܪܐ، ܚܕܟܡܐ ܒܟܬܒܐ ܝܢܐ ܬܪܓܘܡܐ ܝܢܐ eunuch، ܝܥܢܝ ܚܘܓܐ. ܐܚܪܢܐ ܚܘܫܘܢ ܠܐ ܒܥܝܢ ܟܠ ܡܢܕܝ ܐܡܪܢ ܐܝܟ ܕܝܠܗ، ܚܕܟܡܐ ܓܗ̈ܐ ܠܐ ܝܠܗ لازم. ܚܘܫܘܢ ܡܬܝܡܘܢ eunuch، ܡܘܕܝ ܝܠܗ eunuch. ܐܗܐ ܐܢ ܗܘܝܐ ܗܘܐ eunuch، ܗܠܒܬ ܐܒܗ̈ܬܐ ܙܐ ܡܦܠܘܚܐ ܝܢܐ ܚܒܪܐ ܕeunuch. ܐܚܟܝ ܒܚܙܝܐ ܝܘܚ ܩܕ ܐܢ ܗܘܝܐ ܗܘܐ eunuch، ܚܘܓܐ، ܐܢܝ ܓܘ ܬܢܝܢ ܢܡܘܣܐ 23:1 ܒܐܡܪܐ، ܐܢܝ ܕܝܢܐ ܦܪܝܡܐ ܘܕܘܪܒܢܐ ܘܡܘ ܝܢܐ ܒܩܪܝܐ ܒܠܫܢܐ، emasculated ܒܐܡܪܐ ܝܠܗ، ܐܢܝ ܠܝܬ ܠܗܘܢ ܗܩܘܬܐ ܕܥܒܪܝ ܓܘ ܕܪܬܐ ܕܡܪܝܐ. ܒܣ ܐܢ ܕܝܠܗ ܗܕܟܐ eunuch، ܒܣ ܐܘ ܡܘ ܝܠܗ ܥܒܕܐ ܒܪܚܫܐ ܝܠܗ؟ ܠܐܘܪܫܠܡ ܝܠܗ ܒܪܚܫܐ. ܩܡܘ ܐܙܠ ܓܘ ܐܘܪܫܠܡ؟ ܠܐ ܡܨܐ، ܣܒܒ ܝܠܗ ܒܐܡܪܐ ܟܬܒܐ ܠܐ ܡܨܬ ܥܒܪܬ ܐܢܬ. So ܡܗܝܡܢܐ. ܗܕܝܐ ܐܝܬ ܠܢ ܚܕ ܩܨܬ ܐܚܪܬܐ. ܓܘ ܦܫܛܐ، ܬܢܝܢ ܢܡܘܣܐ 23:1 ܩܪܝܬܘܢ ܒܐܡܪܐ ܓܝܪܐ، ܝܥܢܝ adulteress، ܐܘܢ ܕܗܘܐ ܒܙܢܝܐ، ܠܝܬ ܠܗ. So، ܚܙܝܡܘܢ، ܒܚܙܝܐ ܝܬܘܢ ܒܐܡܪܚ ܚܕܬܐ ܝܠܗ ܗܡܙܡܢ ܟܬܝܒܬܐ ܕܐܠܗܐ. ܐܝܢܐ ܓܪܓ ܐܙܠܚ ܚܙܚ، ܐܕܝܐ ܐܗܐ، ܐܢ ܐܬܝܬܘܢ ܝܗܒܝܬܘܢ ܩܐ ܚܕ ܐܚܪܢܐ، ܠܐ ܦܘܪܡܝ ܠܢ، ܚܠܛܐ ܐܝܬܢ. ܠܐ، ܠܐ، ܠܐ ܝܠܗ ܚܠܛܐ، ܓܪܓ ܚܙܚ ܠܗ، ܓܪܓ ܣܚܣܚ ܠܗ. ܓܪܓ ܚܙܚ ܐܒܗ̈ܬܐ ܕܥܕܬܐ ܡܘ ܝܢܐ ܒܐܡܪܐ، ܡܘ ܝܢܐ ܡܘܠܦܐ، ܕܐܟܝ ܝܢܐ ܗܡܙܘܡܐ. ܩܕ ܗܝ oral tradition، ܗܝ ܕܝܠܗ ܝܗܒܠܬܐ ܗܠ ܕܝܘܡܐ ܐܝܢ ܒܬ ܚܡܚ ܠܗ. In any case, in any case، ܐܗܐ ܐܢܫܐ ܝܠܗ ܗܒܫܝܐ، ܝܠܗ Ethiopian، ܕܘܠܗ ܡܗܘܡܢܐ، ܟܘܫܝܐ ܝܠܗ. ܡܗܘܡܢܐ. ܫܠܝܛܐ ܡܕܒܪܢܐ ܕܒܝܬ ܓܙܐ ܕܩܢܕܩ، ܡܠܟܬܐ ܕܟܘܫܝ̈ܐ. Now، ܚܕܟܡܐ ܐܒܗ̈ܬܐ، ܚܕܟܡܐ ܟܬܒ̈ܐ ܒܐܡܪܐ، ܒܚܙܝܐ ܝܘܬ ܒܐܡܪܐ ܟܘܫ، ܐܬܝܘܦܝܐ ܠܝܬ ܗܘܐ ܠܗ ܡܠܟܝܬܐ، ܡܠܟܐ ܝܗܘܐ. ܚܕܟܡܐ ܒܐܡܪܐ ܐܚܟܝ ܩܐ ܫܡܐ ܝܗܘܐ ܡܘܬܒܐ ܐܗܐ. That's not relevant. ܗܘ ܡܢܕܝ ܠܐܟܐ ܒܥܝܢ ܩܪܢ ܩܬܘܟ، ܚܙܝܡܘܢ ܡܘܕܝ ܝܠܗ ܗܘܝܐ. ܣܒܒ ܗܕܟ ܒܥܝܢ ܐܡܪܢ، ܐܢܐ ܡܢܕܝܢ̈ܐ ܒܐܡܪܐ ܩܕ ܗܐ ܚܕܟܡܐ ܓܗ̈ܐ ܐܝܬܢ ܚܕܟܡܐ ܡܢܕܝܢ̈ܐ ܓܘ ܟܬܒܐ ܩܕܝܫܐ ܡܫܟܘܚܐ ܝܘܬ، unclear. ܚܙܐ ܠܘܟܘܢ ܣܛܦܢܘܣ ܒܐܡܪܐ ܝܠܗ ܚܕܟܡܐ ܡܢܕܝܢ̈ܐ ܩܕ أصلاً ܒܐܡܪܐ ܡܠܐܟܐ ܗܘܡܙܡ ܠܗ ܠܛܘܪܐ ܕܣܝܢܝ. ܐܠܗܐ ܝܗܘܐ، ܓܘ ܟܬܒܐ ܕܐܘܪܝܬܐ ܒܐܡܪܐ ܐܠܗܐ ܗܘܡܙܡ ܠܗ. ܠܐ؟ ܠܐ ܝܠܗ ܡܥܢܝܐ ܚܠܛܐ ܝܗܘܐ. ܠܐ ܝܠܗ ܡܥܢܝܐ ܚܠܛܐ ܝܗܘܐ. ܐܝܢܐ ܒܝܕܥܝܘܗ ܝܠܗ ܘܝܠܝܦܘܗ ܝܠܗ، ܫܡܝܘܗ ܝܠܗ، ܒܕܗܘ ܡܢܕܝ ܝܠܗ ܗܡܙܘܡܐ. ܘܐܝܟ ܕܐܡܝܪܝ ܩܕܡ ܟܡܐ، ܟܬܒܐ ܕscrolls ܕܐܫܥܝܐ ܢܒܝܐ ܐܢܐ ܠܐ ܝܗܘܐ ܩܐ ܟܠ ܚܕ، ܣܒܒ ܛܝܡܐ ܝܗܘܐ ܗܝܓܗ. ܠܝܬ ܗܘܐ ܟܠ ܚܕ ܗܘܝ ܗܘܐ ܠܗ ܚܕܬܐ ܓܘ ܒܝܬܐ، ܡܬܐ ܓܘ ܒܝܬܐ، ܬܠܬܐ ܐܪܒܥܐ ܕܢ̈ܐ ܗܘܝ ܗܘܐ ܠܗܘܢ. ܐܘܐ ܡܒܝܘܢܐ ܕܘܠܗ ܐܝܬ ܠܗ ܡܒܝܘܢܐ ܕܘܠܬܡܢܕ ܝܗܘܐ ܙܐ ܐܗܐ. ܐܗܐ ܐܬܝܐ ܝܗܘܐ ܠܣܓܕܐ ܓܘ ܐܘܪܫܠܡ. ܩܡܘܕܝ ܝܠܗ؟ ܐܚܟܝ ܩܕ ܣܓܕ ܠܐܠܗܐ ܓܘ ܐܘܪܫܠܡ، ܣܒܒ ܕܘܠܗ ܩܪܝܐ ܒܣ، ܕܘܠܗ ܫܡܝܐ ܒܣ، ܕܘܠܗ ܐܝܬ ܠܗ ܠܗܝܩܘܬܐ. ܚܙܝܡܘܢ ܡܐܝܟܐ ܝܠܗ ܐܬܝܐ ܩܕ ܐܬܐ، ܗܠܐ ܐܘܐ ܠܐ ܝܗܘܐ ܡܗܘܡܢܐ ܙܐ ܩܕ ܐܡܪܬ ܐܬܐ ܒܬ ܥܒܪ، ܗܠܐ ܒܠܟܐ ܕܠܐ ܩܒܠܝ ܗܘܐ ܠܗ ܕܘܠܗ ܕܢܢܐ، ܕܘܠܗ ܗܝܡܢܘܬܐ ܐܚܘܢܘ̈ܬܝ ܚܬܘ̈ܬܝ. ܚܙܝܡܘܢ ܐܗܐ ܐܢܫܐ ܕܒܬ ܩܒܠ ܠܗ ܚܠܥܬ، ܚܙܝܡܘܢ ܣܝܡܘܢ ܡܘ ܒܥܝ، ܡܘ ܥܒܕ ܠܗ، ܙܘܙ̈ܐ ܝܗܒ ܠܗ، ܒܥܝ ܗܘܐ ܙܒܢ ܗܘܐ ܠܗ. Let's continue. ܝܠܦܚ ܡܢ ܕܐܗܐ ܐܢܫܐ. So ܐܗܐ ܐܢܫܐ ܕܘܠܗ ܗܘܡܢܐ، ܕܘܠܗ ܛܒܘܝܐ، ܘܡܘ ܒܬ ܗܘܐ؟ ܒܬ ܡܫܟܚ. ܕܘܠܗ ܬܩܬܘܩܐ، ܡܘ ܐܡܝܪܗ ܡܪܢ؟ ܒܬ ܦܐܫ ܦܬܝܚܐ ܐܠܗ. ܕܘܠܗ ܒܛܠܒܐ، ܡܘ ܐܡܝܪܗ ܡܪܢ؟ ܒܬ ܦܐܫ ܝܗܒܐ ܐܠܗ. ܒܕܝܪܐ ܝܗܘܐ ܠܐܬܪܗ ܓܘ ܡܪܟܒܬܐ، ܓܘ ܟܠܣܟܐ. ܕܘܠܗ ܦܪܝܩܐ ܓܘ ܕܝܪܬܐ. ܚܙܝܡܘܢ ܓܘ ܕܝܪܬܐ، ܐܘܐ ܐܢܫܐ ܕܘܠܗ ܡܒܝܘܢܐ، he wasn't reading and writing. ܠܐ ܝܠܗ؟ ܠܐ ܝܗܘܐ ܒܛܪܝܐ ܘܒܩܪܝܐ. ܡܒܝܘܢܐ ܕܘܠܗ ܟܠܝܐ ܠܚܕ ܓܒܐ ܐܘܐ ܐܢܫܐ. ܚܙܝܡܘܢ ܟܡܐ ܚܘܒܐ ܐܝܬ ܗܘܐ ܠܗ ܐܗܐ ܐܢܫܐ. ܟܡܐ ܒܥܝ ܗܘܐ ܝܕܥܝ ܗܘܐ ܡܢܝ ܝܠܗ ܐܗܐ ܕܝܢܐ ܐܡܪܐ ܒܣ. ܗܠܐ ܠܐ ܝܕܥ ܡܫܝܚܐ ܝܠܗ. ܕܝܢܐ ܐܡܪܐ ܒܣ ܓܘ ܐܫܥܝܐ ܢܒܝܐ. ܕܒܬ ܚܙܚ ܣܒܒ ܐܡܪܐ ܝܠܗ ܕܗܘ ܝܗܘܐ ܒܩܪܝܐ. ܒܩܪܝܐ ܝܗܘܐ ܡܢ ܟܬܒܐ ܕܐܫܥܝܐ ܢܒܝܐ ܕܘܠܗ ܗܪ. Scroll ܕܐܫܥܝܐ ܕܘܠܗ ܒܐܝܕܗ. ܡܒܝܘܢܐ ܕܘܠܬܡܢܕ ܝܠܗ. ܐܝܢܐ ܕܘܠܬܐ ܗܝܟ ܡܢܕܝ ܠܐ ܥܒܝܕܐ ܠܗ. ܐܠܐ أصلاً ܠܐ ܚܫܝܒܐ ܠܗ ܣܒܒ ܕܘܠܗ ܡܫܟܘܚܐ ܚܕ ܡܢܕܝ ܩܕ ܐܡܪܐ ܐܘ ܡܢܝ ܝܠܗ ܕܝܠܗ ܐܡܪܐ ܐܫܥܝܐ. ܚܙܝܡܘܢ ܐܚܘܢܘ̈ܬܝ ܚܬܘ̈ܬܝ، ܐܘܪܝܬܐ ܚܕܟܡܐ ܠܐ ܩܒܠܝ ܠܗ، ܣܒܒ ܝܡܝ ܕܪܩܘܒܠ ܕܐܬܘܪܝܐ ܝܠܗ. ܐܢܐ ܠܐ ܝܕܥܢ ܐܝܟܐ ܕܐܘܪܝܬܐ ܝܠܗ ܕܪܩܘܒܠ ܕܐܬܘܪܝܐ. As a matter of fact، ܝܐ ܐܬܘܪܝܐ ܐܘܡܬܢܝܐ ܕܡܚܒܬ ܠܗ ܐܘܡܬܘܟ، ܟܠܢ ܡܚܒܚ، ܠܐ ܚܫܒܝܬܘܢ، ܚܕܟܡܐ ܚܫܒܝ ܐܚܟܝ ܐܢܝ ܡܚܒܝ ܠܗ ܐܘܡܬܐ ܕܓܢܗ. ܣܒܒ ܡܘ ܚܪܕܝ ܒܝܕܩ ܕܐܬܘܪܝܐ ܒܚܨܐ، ܝܥܢܝ ܕܒܩܝ ܠܗ ܒܝܕܩ ܠܐ ܒܠܝ ܪܫ ܚܓܐ، ܚܪܕܝ ܠܗ ܥܝܢܐ ܝܠܗ. ܠܐ، ܠܐ، ܠܐ. ܟܠ ܚܕ ܐܬܘܪܝܐ ܟܐ ܡܚܒ ܠܗ ܐܘܡܬܐ. ܝܕܥܬ ܩܡܘ؟ ܣܒܒ ܠܐ ܡܨ، ܐܢ ܠܐ ܡܚܒܬ ܠܗ ܐܘܡܬܘܟ ܒܣܪܓܘ ܕܓܢܘܟ. DNA ܕܝܝ ܠܐ ܡܨ ܦܐܫ ܫܘܚܠܦܐ. ܚܕ ܓܗܐ ܐܡܝܪܝ ܩܐܠܘܟܘܢ، ܐܬܐ ܠܗ ܚܕ ܚܬܝ ܐܬܘܪܝܬܐ، ܐܝܬ ܗܘܐ ܠܗ ܚܕ ܚܒܪܬܐ ܡܟܣܝܟܝܬܐ. ܐܡܝܪܗ ܪܒܝ ܐܝܐ ܒܥܝܐ ܦܝܫܐ ܣܘܪܝܬܐ. ܐܢܐ ܝܕܥܢ ܝܥܢܝ ܡܘ ܒܥܝܐ ܦܝܫܐ، ܝܥܢܝ ܒܥܝܐ ܗܘܝܐ ܡܫܝܚܝܬܐ. ܐܡܝܪܝ ܠܗ ܡܘ ܣܘܪܝܬܐ؟ ܝܥܢܝ ܗܐ، ܗܐ، ܒܥܝܐ ܗܘܝܐ ܐܬܘܪܝܬܐ. ܐܡܝܪܝ ܒܒܝ ܐܢܐ ܐܝܐ ܠܐ ܡܨܢ ܐܬܘܪܝܬܐ ܥܒܕܢܗ. ܐܡܝܪܗ ܩܡܘ؟ ܠܐ، ܓܘ ܥܕܬܐ ܒܥܝܐ ܐܬܝܐ، ܒܥܝܐ ܗܘܝܐ ܐܬܘܪܝܬܐ ܣܘܪܝܬܐ. ܐܡܝܪܝ ܐܢܐ ܠܐ ܡܨܢ ܫܚܠܦܢܗ، ܥܒܕܢܗ ܐܬܘܪܝܬܐ. ܣܒܒ ܐܢܐ ܝܕܥܢܝ ܡܘ ܒܥܝܐ ܗܘܐ. DNA ܕܝܘ ܐܢܐ ܠܐ ܡܨܢ ܫܚܠܦܢܗ. ܐܡܝܪܗ ܠܐ ܝܕܥܢ ܚܢܡܐ، ܐܡܝܪܝ listen. ܐܡܝܪܝ I can't make you an Assyrian, but I can baptize you. ܡܨܢ ܡܥܡܕܢܟܝ، ܡܨܢ ܥܒܕܢܟܝ ܒܚܠܥܬ ܕܪܘܚܐ ܕܩܘܕܫܐ، ܒܚܝܠܐ ܕܪܘܚܐ ܕܩܘܕܫܐ، ܕܗܘܝܬ ܡܫܝܚܝܬܐ. ܐܡܝܪܝ ܡܫܝܚܝܬܐ ܒܥܝܐ ܗܘܝܐ، ܠܐ ܒܥܝܐ ܗܘܝܐ ܣܘܪܝܬܐ، ܐܬܘܪܝܬܐ. Alright. So، ܐܢ ܡܓܕ ܡܚܒܢ̈ܐ ܕܐܘܡܬܢ ܝܘܚ، ܘܡܓܕ ܝܘܚ ܩܛܝܥܐ ܕܐܝܕܐ ܕܐܬܘ ܐܠܗܐ، ܬܫܒܘܚܬܐ ܠܫܡܗ، ܐܙܠܚ ܩܪܚ ܝܘܢܢ ܢܒܝܐ. ܗܠܐ ܚܕܟܡܐ ܟܐ ܡܣܚܪܝ ܒܕܐܝܢ ܙܐ. ܐܝܢ ܙܐ ܠܐ ܝܢܐ ܩܒܘܠܐ. ܐܡܪܐ ܠܐ، ܠܐ ܝܠܗ ܗܘܝܬܐ ܗܕܟܐ. ܒܒܝ، ܡܘ ܒܥܝܬ ܐܢܬ؟ ܩܐ ܗܕܟ ܒܐܡܪܢ ܚܒܪܐ. ܐܢܐ ܡܢܕܝܢ̈ܐ ܕܐܠܗܐ ܦܠܚܐ ܝܠܗ، ܦܠܚ ܠܗ ܒܝܢ، ܒܢܝܢܘܝ̈ܐ، ܒܐܬܘܪ̈ܝܐ، ܠܐ ܝܘܚ ܪܙܝ ܒܝܗ، ܠܐ ܣܦܪܝܬܘܢ ܡܢܕܝܢ̈ܐ ܓܘܪ̈ܐ ܓܘܪ̈ܐ ܐܠܗܐ ܒܝܗ. ܘܬܫܒܚܚ ܠܫܡܐ ܕܡܪܝܐ ܠܕܐܢܝ ܡܢܕܝܢ̈ܐ ܙܥܘܪ̈ܐ، ܚܘܫ ܐܡܪܚ ܩܬܢ ܝܢܐ ܐܢܝ ܡܢܕܝܢ̈ܐ ܙܥܘܪ̈ܐ، ܐܝܢܐ ܩܬܝ ܦܪܨܘܦܐܝܬ ܝܠܗ ܓܢܒܪܘܬܐ. ܩܕ ܐܢܐ ܟܠܢ ܐܝܓܗ ܕܚܕ ܐܡܪ، who are the Assyrians? I mean, have you heard of the Ninevites in the Old Testament? Have you read the book of Jonah? ܕܘܢܝܐ ܗܡܙܡܐ ܒܣ ܟܬܒܐ ܕܝܘܢܢ ܢܒܝܐ. ܗܕܝܐ ܡܘ ܗܡܙܡܝ، ܠܐ ܝܢ ܬܚܡܘܢܐ. ܐܢܐ ܩܪܢܗ ܐܚܟܝ ܚܙܢ. Oh yeah, yeah, the Ninevites, yeah, that's my forefather. ܐܢܝ ܝܢܐ ܐܒܗ̈ܬܝ. ܐܢܐ ܝܕܥܬ ܡܘ ܥܒܕ ܠܗ ܒܝܗ ܐܠܗܐ؟ ܚܝܗ. ܡܢܕܝ ܩܕܡܝܬܐ ܡܘܚܙܐ ܠܗ ܩܕ ܚܛܝܬܐ، ܒܕܐܢܝ ܡܘܚܙܐ ܠܗ ܚܛܝܬܐ ܟܡܐ ܓܘܢܓܣܬܐ ܝܠܗ ܟܣ ܐܠܗܐ. ܐܝܢܐ ܡܘܚܙܐ ܠܗ ܗܪ ܕܗܝ ܥܕܢܐ ܙܐ ܩܕ ܐܘܪܚܐ ܕܬܝܒܘܬܐ ܕܐܟܝ ܓܪܓ ܗܘܝܐ، ܕܐܗܐ ܥܒܕ ܠܗܘܢ، ܐܗܐ ܥܒܕ ܠܗܘܢ ܐܢܝ ܐܢܫ̈ܐ. ܐܗܐ ܓܪܓ ܫܩܠܬ ܫܘܗܪܐ ܒܝܗ. ܘܠܐ ܐܡܪܬ ܐܘܪܝܬܐ ܟܠܗ ܪܦܝ ܐܙܠܐ ܚܣ ܠܝ ܐܚܟܝ ܚܕܬܐ ܣܒܒ ܡܫܝܚܐ. Well، ܬܐ ܐܡܪܢܘܟ ܓܘ ܕܐܗܐ ܚܕܬܐ، ܓܘ ܕܐܗܐ ܐܘܢܓܠܝܘܢ. ܗܠܐ ܚܙܝܡܘܢ ܚܪܬܐ ܬܡܐ ܙܐ ܒܫܪܚ ܠܐ، ܐܝܢܐ ܐܝܢ ܙܐ ܒܒܝ. ܒܣ ܐܢܬ ܠܐ ܡܘܪ ܡܫܝܚܝܐ، ܐܢܬ ܠܐ ܡܘܪ ܩܒܘܠܢ ܗܝܟ ܟܬܒܐ. ܐܢܬ ܐܚܟܝ ܒܥܝܬ ܚܕ ܟܬܒܐ ܕܨܠܐ ܡܢ ܫܡܝܐ، ܐܚܟܝ ܐܡܪ ܓܘܗ ܐܬܘܪܝܐ ܨܦܝܝ ܘܐܬܘܪܝܐ ܗܕܟܐ ܘܐܬܘܪܝܐ ܗܕܟܐ. ܐܢܐ ܐܬܘܪܝܐ ܝܘܢ، ܗܐ، ܡܢܕܪܫ ܒܥܝܢ ܐܡܪܢܘܟܘܢ. ܗܕܟܐ ܒܥܝܬ ܠܝܬ ܗܕܟܐ ܟܬܒܐ، ܒܒܝ ܠܐ ܡܫܟܚܬ ܗܕܟܐ ܟܬܒܐ. ܬܫܥܝܬܐ ܡܫܟܚܬ ܗܐ ܐܬܘܪܝܐ ܡܘ ܝܢܐ ܥܒܝܕܐ ܩܐ ܕܪܓܘܫܬܐ ܕܡܪܕܘܬܐ ܕܟܠܗ ܕܘܢܝܐ. ܐܝܢܐ ܠܐ ܡܫܟܚܬ ܚܕ ܟܬܒܐ ܩܕ ܐܡܪܝ ܐܬܘܪܝܐ ܕܦܢܐ ܕܐܠܗܐ ܝܗܘܐ ܐܝܓܗ ܕܒܪܐ ܠܗ ܫܡܝܐ ܘܐܪܥܐ ܚܣ ܠܝ. ܠܐ ܝܠܗ ܗܕܟܐ. ܝܕܥܢ ܐܕܝܐ ܚܕܟܡܐ ܡܢܘܟܘܢ ܡܨܡܝܬܘܢ ܗܘ ܕܐܟܝ ܝܠܗ ܗܡܙܘܡܐ ܗܕܟܐ. ܗܡܙܘܡܐ ܗܕܟܐ ܣܒܒ ܡܢ ܟܬܒܐ ܩܕܝܫܐ، ܣܒܒ ܬܚܡܘܢܢ ܩܕ ܒܢܝ̈ ܡܠܬܝ ܠܐ ܦܢܝܐ ܡܣܒܒ ܠܐ ܝܕܥܬܐ ܕܟܬܒ̈ܐ. ܒܢܝ̈ ܡܠܬܝ ܡܢܬܝܐ ܫܦܪܐ ܠܐܠܗܐ، ܩܕ ܡܘܕܝ؟ ܩܕ ܡܢܬܝܐ ܒܚܝܠܐ ܕܐܠܗܐ. ܐܝܟ ܕܡܘܢܬܝܬܐ ܝܗܘܐ ܒܕܪ̈ܐ ܩܕܡܝ̈ܐ ܕܡܫܝܚܝܘܬܐ. ܒܐܡܪܐ ܒܩܪܝܐ ܝܗܘܐ ܡܢ ܟܬܒܐ ܕܐܫܥܝܐ ܢܒܝܐ. ܐܡܝܪܗ ܪܘܚܐ ܠܦܝܠܝܦܘܣ: ܩܪܒܢ ܠܐܗܐ ܡܪܟܒܬܐ ܘܗܘܝ ܒܕܦܢܗ. ܙܐ ܕܐܟܝ ܝܠܗ ܒܐܬܝܐ، ܒܐܡܪܐ ܚܘܫ ܠܕܐܗܐ. ܗܕܝܐ ܐܢܐ ܒܩܪܢܘܟܘܢ ܒܘܩܪܐ. ܐܘܐ ܐܢܫܐ ܕܘܠܗ ܗܘܡܢܐ. ܐܘܐ ܐܢܫܐ ܕܘܠܗ ܗܘܡܢܐ، ܕܘܠܗ ܒܩܪܝܐ ܟܬܒܐ ܕܐܫܥܝܐ. ܐܢ ܗܕܟܐ ܗܘܡܢܐ ܝܗܘܐ، ܩܡܘ ܪܘܚܐ ܕܩܘܕܫܐ ܠܐ ܓܠܝ ܠܗ ܩܬܗ؟ ܠܐ ܡܘܦܪܡ ܠܗ ܩܬܗ؟ ܣܒܒ ܪܒܐ ܝܐܡܪܝ، ܗܐ، ܩܪܝ ܟܬܒܐ ܪܘܚܐ ܕܩܘܕܫܐ ܒܓܠܐ ܩܬܘܟ ܐܬܢ. ܩܕܟ ܐܝܬܠܢ ܠܚܕ ܓܪܓܐ 738 interpretations. ܦܘܫܩܐ. ܣܒܒ ܚܕ ܒܐܡܪ ܪܘܚܐ ܕܩܘܕܫܐ ܗܕܟܐ ܡܘܠܦ ܠܗ ܩܬܝ. ܐܘܚܪܢܐ ܒܐܡܪ ܪܘܚܐ ܕܩܘܕܫܐ ܗܕܟܐ ܡܘܠܦ ܠܗ ܩܬܝ. ܐܘܚܪܢܐ ܒܐܡܪ ܪܘܚܐ ܕܩܘܕܫܐ ܗܕܟܐ ܓܠܝ ܠܗ ܩܬܝ. ܒܐܡܪ ܒܒܝ ܪܘܚܐ ܕܩܘܕܫܐ ܒܡܝܘܢܐ ܚܕ ܪܘܚܐ ܝܠܗ ܚܣܠܝ ܕconfusion، ܕܒܠܒܠܬܐ ܕܬܚܡܢܝܬ̈ܐ. ܠܐ، ܪܘܚܐ ܕܩܘܕܫܐ ܝܠܗ ܐܠܗܐ ܚܕ، ܝܥܢܝ ܚܕ ܬܚܡܢܬܐ ܝܠܗ، ܚܕ. ܩܡܘ ܠܐ ܥܒܕ ܠܗ؟ ܣܒܒ ܪܘܚܐ ܕܩܘܕܫܐ ܗܘܐ ܠܗ ܦܠܚܐ ܒܕܐܢܝ ܕܡܫܝܚܐ ܓܘܒܝܐ ܠܗ ܒܕܗܝ ܐܘܪܚܐ، ܒܕܗܝ ܣܪܣܛܘܬܐ، ܒܕܗܝ ܬܪܝܨܐ ܫܘܒܚܐ ܕܡܫܝܚܐ ܫܘܬܐܣܐ ܠܗ، ܕܝܠܗ ܒܫܠܝܚ̈ܐ ܕܫܘܪܐ ܠܗܘܢ ܡܟܪܘܙܐ. ܦܠܚ ܠܗ ܒܝܗ. So ܪܘܚܐ ܕܩܘܕܫܐ ܒܐܡܪܐ ܝܠܗ ܩܬܗ، ܡܢܕܪܫ، ܒܠܒܐ ܒܬܚܡܢܝܬ̈ܐ ܚܙܝ، ܩܪܒܢ ܒܕܦܢܐ ܕܐܗܐ، ܚܘܫ ܠܕܦܢܐ ܕܐܗܐ. ܠܐ ܕܝܗ ܠܟܠܣܟܐ ܝܗܘܐ ܙܐ ܐܘܦ ܦܝܠܝܦܘܣ ܠܐ ܝܠܗ ܒܐܡܪܐ ܩܬܢ. ܐܝܢܐ ܚܙܝܡܘܢ، ܡܨܚ ܐܡܪܚ ܠܗ، ܒܐܡܪܐ ܪܚܛ ܠܗ، ܣܒܒ ܡܒܝܘܢܐ ܦܩܠܗ ܠܬܝܐ، ܪܚܛ ܠܗ، ܚܙܝ ܟܡܐ ܩܘܝܐ ܝܠܗ ܪܚܝܛܐ. ܡܒܝܘܢܐ، ܝܥܢܝ ܐܝܓܗ ܕܐܠܗܐ ܒܥܐ ܦܠܚ ܒܝܘܟ، ܐܝܓܗ ܕܐܠܗܐ ܒܥܐ ܡܛܐ ܠܓܢܐ، ܚܕ ܓܢܐ ܕܒܥܐ ܕܝܠܗ ܨܗܝܬܐ، ܗܕܟܐ ܒܨܗܝܬܐ ܝܠܗ ܕܝܕܥ ܠܗ ܣܪܣܛܘܬܐ ܕܝܠܗ ܐܚܟܝ ܒܡܫܝܚܐ، ܣܒܒ ܗܘ ܝܠܗ ܫܪܪܐ، ܗܘ ܫܪܪܐ ܒܡܫܝܚܐ، ܐܠܗܐ ܡܪܚܛ ܠܘܟ ܘܡܦܪܚ ܠܘܟ ܙܐ، ܩܕ ܐܙܠܬ ܡܛܬ ܠܕܗܘ ܐܢܫܐ. ܪܚܛ ܠܗ. ܥܕܬܐ ܓܪܓ ܪܚܛܐ ܠܦܘܪܩܢܐ ܕܓܢܬ̈ܐ. ܐܡܝܪܐ ܝܘܢ، ܠܦܘܪܩܢܐ ܕܓܢܬ̈ܐ ܓܪܓ ܪܚܛܚ. ܦܘܪܩܢܐ ܕܓܢܬ̈ܐ ܟܐ ܐܬܝܐ، ܗܕܝܐ ܒܐܡܪܢܘܟܘܢ ܕܐܟܝ ܐܬܝܐ. ܪܚܛ ܠܗ ܦܝܠܝܦܘܣ ܠܟܣ ܡܪܟܒܬܐ، ܫܡܥ ܠܗ، ܡܒܝܘܢܐ ܝܬܝܒܐ ܝܠܗ ܒܩܪܝܐ، ܒܩܪܝܐ ܝܠܗ، ܒܩܪܝܐ ܪܡܐ. ܗܐ ܒܬܘܠܬܐ ܒܬ ܒܛܢܐ. ܗܕܐ ܒܐܡܪ ܡܘܕܝ ܝܠܗ ܒܩܪܝܐ، ܐܝܟܐ ܝܠܗ ܡܛܝܐ ܙܐ، ܕܘܠܗ ܒܩܪܝܐ. ܒܐܡܪܐ ܫܡܥ ܠܗ ܠܕܗܘ ܐܢܫܐ ܒܩܪܝܐ ܡܢ ܐܫܥܝܐ ܢܒܝܐ، ܒܘܩܪܗ ܡܢ ܦܝܠܝܦܘܣ، ܦܪܡܘܝܐ ܝܘܬ ܡܘܕܝ ܝܘܬ ܒܩܪܝܐ؟ ܚܙܝܡܘܢ. By the way، ܩܡܘ ܚܝܫܐ ܝܗܘܐ ܐܘܪܫܠܡ ܙܐ؟ ܣܒܒ ܐܢܐ ܗܠܐ ܚܫܒܝ ܓܘ ܐܘܪܫܠܡ، ܓܘ ܐܝܢܝ ܝܠܗ ܡܟܐ، ܓܪܓ ܬܡܐ ܐܙܠܬ ܣܓܕܬ. ܐܝܢܐ ܬܟܪܝܬܘܢ ܡܘ ܐܡܝܪܗ ܡܪܢ ܝܫܘܥ ܡܫܝܚܐ ܩܐ ܟܢܥܢܝܬܐ ܥܠ ܒܝܪܐ ܕܡܝܐ، ܝܘܚܢܢ 4:21، ܠܐ ܠܕܐܗܐ ܛܘܪܐ ܘܠܐ ܓܘ ܐܘܪܫܠܡ ܐܚܟܝ ܒܬ ܦܝܫ ܣܓܕܝܬܘܢ ܐܠܗܐ. ܟܠ ܕܘܟܐ، ܣܒܒ ܐܗܐ ܡܟܪܙܬܐ ܒܬ ܐܙܠܐ ܠܐܪܒܥܐ ܫܘܦܢ̈ܐ ܕܐܪܥܐ. ܦܪܡܘܝܐ ܝܘܬ ܡܘܕܝ ܝܠܗ. ܐܢ ܚܕ ܐܢܫܐ، ܐܘܦܢ ܒܚܘܒܐ، ܚܕܟܡܐ ܓܗ̈ܐ ܒܢܬ ܐܡܪܐ ܚܕ، ܦܪܡܘܝܐ ܝܘܬ ܡܘܕܝ ܝܠܗ، ܐܢ ܒܣܡܐ ܠܘܟ ܐܢܐ ܦܪܡܢ، ܒܒܝ، ܠܐ ܓܠܕܘ، ܠܐ، ܐܚܟܝ ܒܥܝܢ ܝܕܥܢ ܒܝܕܥܝܐ ܝܘܬ ܡܘܕܝ ܝܠܗ ܒܐܡܪܐ. Okay، ܦܝܠܝܦܘܣ ܠܝܬ ܗܘܐ ܠܗ ܚܣܠܝ ethics، تربية ܠܝܬ ܗܘܐ ܠܗ. ܩܡܘ ܠܐ ܐܡܪ ܒܝܕܥܝܐ ܝܘܬ ܡܘܕܝ ܝܠܗ ܒܐܡܪܐ؟ ܝܕܥܬܐ ܘܦܪܡܝܬܐ ܬܪܝ ܡܢܕܝܢ̈ܐ ܦܪ̈ܝܫܐ ܝܢܐ. ܐܢܐ ܝܕܥܢ ܡܫܝܚܐ ܝܠܗ ܡܪܝ ܘܝܠܗ ܡܠܟܝ، ܝܠܗ ܡܪܝ ܦܪܘܩܝ. ܐܝܢܐ ܦܪܡܘܝܐ ܝܘܢ ܝܢܐ ܡܘ؟ ܗܐ، ܗܐ، ܐܚܪܢܐ ܡܫܝܚܐ ܝܠܗ ܡܪܝ. ܠܐ، ܠܐ، ܡܒܝܘܢܐ ܠܐ ܝܘܢ ܦܪܡܘܝܐ. ܝܥܢܝ ܡܘ، ܐܝܓܗ ܕܐܡܪ ܦܪܡܘܝܐ ܝܘܢ، ܗܐ ܦܪܡܘܝܐ ܝܘܢ. ܣܒܒ ܝܠܗ ܡܪܝ ܘܡܠܟܝ ܦܪܘܩܝ ܓܪܓ ܗܘܐ ܠܝ ܫܪܝܟܘܬܐ ܡܢܗ. ܐܝܐ ܙܐ ܦܪܡܘܝܐ ܝܘܬ ܝܥܢܝ ܡܘ؟ ܗܐ، ܒܟܬܒܐ ܩܕܝܫܐ، ܓܘ ܥܕܬܐ، ܓܘ ܪܙܐ، ܐܝܐ ܝܠܗ ܦܪܡܝܬܐ. Fathom, understanding، ܠܐ understanding, perceiving, comprehension, comprehending. ܐܝܢܐ ܠܐ ܟܪܒ ܠܗ ܐܘܐ ܐܚܘܢܘ̈ܬܝ، ܚܙܝܡܘܢ ܪܘܚܐ ܡܟܝܟܬܐ ܕܐܘ ܐܢܫܐ ܐܝܬ ܗܘܐ ܠܗ. ܠܐ ܐܡܪܗ، ܐܢܬ ܡܢܝ ܝܘܬ، ܐܢܬ ܡܢܝ ܝܘܬ، ܡܐܝܟܐ ܐܬܐ ܠܘܟ، ܡܘ ܦܪܡܘܝܐ ܝܘܢ؟ ܠܐ ܐܡܪܗ. ܣܒܒ ܝܕܥܝܬܘܢ ܩܡܘ؟ ܪܘܚܐ ܕܩܘܕܫܐ ܦܠܚܐ ܝܠܗ ܠܐܟܐ، ܐܠܗܐ ܦܠܚܐ ܝܠܗ ܠܐܟܐ ܐܚܘܢܘ̈ܬܝ ܚܬܘ̈ܬܝ. ܐܝܓܗ ܕܐܠܗܐ ܟܐ ܦܠܚ ܓܘ ܚܝܘܟ، ܓܘ ܚܝܢ، ܓܘ ܥܕܬܐ، ܓܘ ܐܘܡܬܢ، ܓܘ ܒܝܬܘܬܢ، ܡܢܕܝܢ̈ܐ ܕܡܪܝܙ ܠܗܘܢ ܩܬܢ، ܐܢ ܟܠܗ ܗܝܒܝܢ ܗܘܝܐ ܐܠܗ، ܟܠܗ ܒܬ ܐܙܠ ܕܘܙ. ܣܒܒ ܦܘܠܚܢܐ ܕܡܪܝܐ ܠܝܬ ܠܗ ܦܫܠܐ. ܚܙܝܡܘܢ ܚܕܒܫܒܐ ܕܥܒܪ ܡܘ ܗܘܡܙܡ ܠܢ. ܐܠܝܫܒܥ ܦܝܫܬܐ ܗܘܐ ܡܘܢܟܦܬܐ ܓܘ ܐܢܫ̈ܐ، ܪܘܙܠܬܐ ܗܘܐ ܓܘ ܐܢܫ̈ܐ، ܣܒܒ ܠܝܬ ܗܘܐ ܠܗ ܝܠܐ. ܠܐ؟ ܛܘܫܝܐ ܠܗ ܓܢܗ ܚܡܫܐ ܝܪ̈ܚܐ ܙܐ. ܣܒܒ ܒܢܟܦܐ ܝܗܘܐ، ܚܕ ܣܒܬܐ ܡܘ ܒܐܡܪܝ، ܐܝ ܗܘ ܒܐܡܪܝ ܚܙܝ ܐܝܐ ܕܘܠܗ، ܚܕ ܣܒܬܐ ܒܫܪܝ، ܗܕܝܐ ܠܐ ܗܘܝ ܗܘܐ ܡܣܚܘܪܐ ܝܢܐ ܒܝܗ، ܚܙܝ ܒܪܢܫܐ ܘܕܘ ܗܕܟܐ ܝܘܚ ܐܚܢܢ. Doomed if you do, doomed if you don't. ܠܐ ܗܘܐ ܝܠܗ ܙܐ ܡܣܚܘܪܐ ܒܝܗ، ܒܬܪ ܚܙܝ ܗܘܐ ܠܗ ܙܐ ܡܚܪܐ، ܐܝܢܐ ܒܬܪ ܚܡܫܐ ܝܪ̈ܚܐ ܐܚܪܢܐ ܓܪܓ ܦܠܛܐ ܗܘܐ، ܣܒܒ ܦܝܫܠܗ ܚܙܝܬܐ ܩܕ ܒܛܝܢܬܐ ܝܠܗ، ܐܚܪܢܐ ܟܣܗ ܦܝܫܠܗ ܡܘܒܝܢܬܐ ܩܕ ܒܛܝܢܬܐ ܝܠܗ. ܐܝܢܐ ܗܝܓܗ ܕܐܠܗܐ ܕܒܪܙܝܐ، ܒܢܝܫܐ، ܒܦܘܠܚܢܐ ܩܕܝܫܐ، ܕܥܒܪ ܐܘܦ ܓܘ أحوالات ܕܪܙܝܠܘܬܐ، ܢܟܦܬܐ ܗܘܬ ܓܘ ܐܢܫ̈ܐ، ܐܝܓܗ ܕܦܠܚ ܒܝܘܟ، ܟܠ ܐܢܫ̈ܐ ܒܬ ܡܚܕܝ ܠܗܘܢ. ܟܠ ܐܢܫ̈ܐ ܒܬ ܚܕܝ ܒܝܘܟ، ܣܒܒ ܟܠ ܫܡܥܘܗ، ܒܢܝ̈ ܫܒܛܗ، ܒܢܝ̈ ܬܚܡܗ، ܐܡܪܐ ܟܠ ܚܕܝ ܠܗܘܢ ܥܡ ܐܠܝܫܒܥ ܘܥܡ ܙܟܪܝܐ، ܣܒܒ ܗܘܐ ܠܗ ܐܗܐ ܝܠܐ. ܐܡܝܪܗܘܢ ܝܐ ܪܒ، ܐܗܐ ܝܠܐ ܡܘܕܝ ܒܬ ܗܘܐ؟ ܣܒܒ ܐܢܝ ܢܝܫܢܩ̈ܐ ܕܦܝܫ ܠܗܘܢ ܚܙܝܐ، ܠܠܐ ܘܗܘܡܙܡ ܠܗ ܘܙܟܪܝܐ. ܐܗܐ ܐܢܫܐ، ܐܚܟܝ ܒܚܘܪܐ ܝܠܗ ܒܐܡܪܐ، ܚܙܝܡܘܢ ܚܒܪܐ ܪܒܐ ܫܦܝܪܐ. ܕܐܟܝ ܡܨܢ ܦܪܡܢ ܐܢ ܐܢܫܐ ܠܐ ܦܫܩ ܐܠܝ؟ ܡܢܕܪܫ ܒܩܪܢܘܟܘܢ، ܩܡܘܕܝ ܐܕܝܐ ܐܡܝܪܝ ܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘ ܕܐܗܐ؟ ܩܡܘ ܠܐ ܪܘܚܐ ܕܩܘܕܫܐ ܓܠܝ ܠܗ ܩܐ ܕܐܗܐ، ܐܚܘܢܘ̈ܬܝ ܚܬܘ̈ܬܝ؟ ܕܐܟܝ ܡܨܢ ܦܪܡܢ ܐܢ ܐܢܫܐ ܠܐ ܡܦܪܡ ܩܬܝ، ܝܢ ܠܐ ܦܫܩ ܩܬܝ، ܝܢ ܠܐ ܡܠܦ ܠܝ؟ ܘܡܢܝ ܦܝܫ ܠܗ ܫܘܕܪܐ؟ ܝܗܘܐ ܦܝܠܝܦܘܣ، ܕܐܡܝܪܝ ܫܡܫܐ ܝܗܘܐ، ܐܝܢܐ ܦܝܫ ܠܗ ܚܒܝܫܐ ܥܡ ܫܠܝܚ̈ܐ، ܣܒܒ ܡܢܝܗܝ ܝܗܘܐ ܗܘܝܐ. ܦܝܫ ܠܗ ܡܘܠܦܐ ܒܝܕ ܫܠܝܚ̈ܐ، ܦܝܫ ܠܗ ܡܘܠܦܐ ܒܝܕ ܡܪܢ، ܩܘܒܠ ܠܗ ܚܠܥܬܐ ܕܡܬܒܬܐ ܕܐܝܕܐ ܕܝܠܗ ܒܐܡܪܐ. ܪ̈ܗܘܡܝܐ ܩܦܠܐܘܢ 10 ܓܪܓܐ ܕ14 ܘ15. ܐܘܐ ܐܢܫܐ ܕܘܠܗ تقريبا، ܝܥܢܝ ܐܢܐ ܚܒܪ̈ܢܐ ܒܐܡܪܐ. ܒܐܡܪܐ، ܐܝܢܐ ܕܐܟܝ ܒܬ ܩܪܝ ܒܫܡܐ ܕܚܕ ܕܝܠܗ ܕܠܐ ܗܡܢܝ ܒܝܗ؟ ܕܐܟܝ ܚܕ ܐܢܫܐ ܕܠܐ ܗܡܢܝ ܒܝܗ، ܕܐܟܝ ܩܪܝ ܒܫܡܗ؟ ܒܬ ܗܡܢܝ ܒܚܕ ܕܠܐ ܝܢܐ ܫܡܝܥܐ ܒܘܬ ܕܝܗ؟ ܕܐܟܝ ܒܬ ܫܡܥܝ ܕܠܐ ܡܟܪܙܢܐ؟ ܕܐܟܝ ܒܬ ܡܟܪܙܝ ܐܢ ܠܐ ܝܢܐ ܦܝܫܐ ܫܘܕܪܐ؟ ܘܐܝܟ ܕܝܠܗ ܟܬܝܒܬܐ، ܟܡܐ ܫܦܝܪܐ ܝܢܐ ܐܩܠܬ̈ܐ ܕܡܫܚܕܢ̈ܐ ܕܐܘܢܓܠܝܘܢ، ܐܝܢܐ ܟܠ ܒܢܝ̈ ܝܣܪܝܠ ܠܐ ܩܘܒܠ ܠܗܘܢ ܠܐܘܢܓܠܝܘܢ، ܐܝܟ ܕܐܡܝܪܗ ܐܫܥܝܐ، ܡܪܝ، ܡܢܝ ܗܘܡܙܡ ܠܗ ܠܗܡܙܡܢܢ، ܡܢܝ ܗܘܡܢ ܠܗ ܠܗܡܙܡܢܢ ܗܕܟܐ، ܘܗܝܡܢܘܬܐ، ܗܕܟܐ ܗܝܡܢܘܬܐ ܟܐ ܐܬܝܐ ܒܫܡܥܬܐ، ܒܫܡܥܬܐ ܗܡܙܡܢ ܕܐܠܗܐ. ܕܐܟܝ ܒܐܡܪܐ ܝܠܗ، ܗܠܐ ܠܐܟܐ ܠܐ ܝܢܐ ܟܬܝܒܐ، ܕܘܢܐ ܫܩܝܠܐ ܒܚܫܒܢ، ܗܐ، ܚܙܝܡܘܢ. ܕܐܟܝ ܒܬ ܫܡܥܝ ܕܠܐ ܡܟܪܙܢܐ، ܕܐܟܝ ܒܬ ܡܟܪܙܝ ܐܢ ܠܐ ܝܢܐ ܦܝܫܐ ܫܘܕܪܐ، ܦܚܠܬܐ، ܐܢ ܠܐ ܝܢܐ ܦܝܫܐ ܫܘܕܪܐ. ܡܢܝ ܫܕܪ ܐܕܝܘܡ؟ ܪܘܚܐ ܕܩܘܕܫܐ ܒܝܕ ܥܕܬܐ ܟܐ ܫܕܪ. ܫܘܕܪܗ ܠܦܝܠܝܦܘܣ. ܩܡܘ ܠܝܬ ܗܘܐ ܐܢܫ̈ܐ ܬܡܐ ܕܬܦܩ ܓܘ ܐܘܪܫܠܡ؟ ܠܝܬ ܗܘܐ ܐܢܫ̈ܐ ܕܝܗܘܘ ܡܗܘܡܢ̈ܐ. ܫܠܝܚ̈ܐ ܠܝܬ ܗܘܐ ܬܡܐ ܩܕ ܕܝܗܘܐ ܕܐܬܝ ܗܘܐ ܗܡܙܡܝ ܗܘܐ ܡܢܗ. ܐܝܬ ܗܘܐ ܕܐܟܝ، ܐܝܢܐ ܐܗܐ ܐܢܫܐ ܕܪܘܚܐ ܕܩܘܕܫܐ ܓܒܘܝܐ ܝܠܗ، ܐܕܝܐ ܒܚܙܚ ܡܘ ܝܠܗ ܥܒܕܐ ܙܐ ܐܗܐ ܦܝܠܝܦܘܣ. ܚܙܝܡܘܢ ܚܕ ܡܢܕܝ ܪܒܐ ܫܦܝܪܐ ܒܟܬܒܐ ܝܠܗ ܝܥܩܘܒ ܫܠܝܚܐ، ܝܥܩܘܒ ܩܦܠܐܘܢ 3 ܓܪܓܐ ܕ، ܗܡܘܢ ܓܪܓܐ ܕ1 ܝܠܗ، ܟܐ ܡܫܟܚܢ. ܝܥܩܘܒ ܫܠܝܚܐ ܩܦܠܐܘܢ 3 ܓܪܓܐ ܕ1 ܒܐܡܪܐ: ܐܚܘܢܘ̈ܬܝ، ܠܐ ܪܒܐ ܡܢܘܟܘܢ ܗܘܝ ܡܠܦܢ̈ܐ، ܐܠܐ ܗܘܝܬܘܢ ܒܝܕܥܝܐ ܕܒܘܫ ܕܝܢܢ̈ܐ ܝܘܚ. ܒܘܫ ܕܝܢܢ̈ܐ ܝܘܚ ܕܗܘܚ ܡܠܘܦܐ. ܩܡܘ؟ ܩܡܘ ܝܠܗ ܒܐܡܪܐ ܗܕܟܐ ܐܚܘܢܘ̈ܬܝ ܚܬܘ̈ܬܝ؟ ܩܕ ܡܪܝ ܝܥܩܘܒ ܫܠܝܚܐ ܒܐܡܪܐ ܝܠܗ ܗܕܟܐ، ܩܕ ܠܐ ܪܒܐ ܗܘܝ ܡܠܦܢܘܝܬ̈ܐ ܚܠܛܐ ܐܝܟ ܕܝܢܐ ܐܕܝܘܡ ܦܠܛܐ ܕܦܝܫܝ ܡܘܟܪܙܐ. ܚܙܝܡܘܢ، ܐܘܦ ܫܠܝܚ̈ܐ ܚܕ ܡܢܝܢܐ 12 ܓܢܬ̈ܐ ܡܪܢ ܓܘܒܝ ܠܗ، ܗܐ؟ ܘܐܢܝ ܫܘܕܪܐ ܠܗ ܕܐܙܠܝ ܡܟܪܙܝ ܘܡܠܦܝ ܘܦܫܩܝ، ܗܘܫ ܐܡܪܚ ܗܕܟܐ. So ܒܐܬܝܐ ܝܠܗ ܐܗܐ ܚܕ ܚܒܪܐ ܪܒܐ ܫܦܝܪܐ ܒܐܡܪܐ ܝܠܗ، ܕܐܟܝ ܒܬ ܝܕܥܢ ܐܢܐ ܐܢ ܠܐ ܦܝܫܢ ܡܘܠܦܐ؟ ܕܐܟܝ ܒܢܘܢ̈ܐ ܕܚܕ ܥܕܬܐ، ܕܐܟܝ ܗܕܡ̈ܐ ܕܚܕ ܥܕܬܐ ܒܬ ܝܕܥܝ ܠܫܪܪܐ ܕܡܫܝܚܐ ܐܢ ܥܕܬܐ ܠܐ ܡܟܪܙܐ، ܠܐ ܡܠܦܐ ܡܢ ܟܬܒ̈ܐ ܩܕܝܫ̈ܐ؟ ܕܐܟܝ ܒܬ ܗܘܝܐ ܗܕܟܐ ܐܚܘܢܘ̈ܬܝ ܚܬܘ̈ܬܝ؟ ܪܒܐ ܓܗ̈ܐ ܚܕ ܡܢܕܝ ܪܒܐ ܦܫܝܛܐ ܒܐܡܪܐ ܝܘܬ ܓܘ ܒܘܪܟܐ، ܓܘ ܬܫܡܫܬܐ ܕܥܢܝܕ̈ܐ، ܓܘ ܪܙܐ، ܒܐܬܝܐ ܒܐܡܪܐ ܪܒܝ ܐܢܐ 20 ܫܢ̈ܐ ܐܢܐ ܦܝܫܢ ܒܘܪܟܐ ܚܙܝܢ، ܐܝܢܐ ܠܐ ܝܘܢ ܡܕܥܝܐ ܩܕ ܐܗܐ ܡܢܕܝ ܗܕܟܐ ܝܠܗ. ܠܐ ܝܠܗ ܓܢܝܐ. ܓܢܝܐ ܝܠܗ. ܣܒܒ ܠܚܡܐ ܠܝܘܙܐ ܠܡܟܪܙܬܐ. ܠܚܡܐ ܠܝܘܙܐ. ܗܠܒܬ ܒܥܝܚ ܗܡܙܡܝܬ̈ܐ ܘܡܒܠܟܝܬ̈ܐ ܕܡܢܕܝܢ̈ܐ ܕܝܢܐ ܒܕܪ. ܕܐܚܟܝ ܕܥܕܬܐ ܐܝܬܠܗ ܫܘܠܛܢܐ، ܐܝܬܠܗ ܘܠܝܬܐ ܕܡܟܪܙܐ ܝܫܘܥ ܡܫܝܚܐ. ܗܠܐ ܐܕܝܘܡ ܐܚܢܢ ܐܝܟ ܦܝܠܝܦܘܣ ܒܘܫ ܝܘܚ ܗܠܐ ܠܩܕܡܐ، ܐܚܘܢܘ̈ܬܝ ܚܬܘ̈ܬܝ. ܐܚܢܢ ܐܝܬܠܢ ܦܘܫܩܐ ܕܥܕܬܐ ܐܢ 2000 ܫܢ̈ܐ، ܐܒܗ̈ܬܐ ܦܘܫܩܐ ܠܗܘܢ ܐܝܟ ܦܝܠܝܦܘܣ ܐܝܟ ܐܚܪ̈ܢܐ. We have everything made. ܗܘ ܡܐ ܚܕ ܚܬܝ ܡܘܚܒܪܐ ܐܡܪܐ ܪܒܝ، ܒܥܝܢ ܚܕܟܡܐ references، ܟܬܒ̈ܐ، ܒܥܝܢ ܕܥܕܬܐ ܗܘܝ، ܕܥܕܬܐ ܡܫܘܪܪܬܐ ܝܠܗ، ܩܕ ܓܪܓܐ ܒܓܪܓܐ ܟܬܒܐ ܩܕܝܫܐ ܝܕܥܢ ܡܘ ܝܠܗ ܒܦܪܘܡܐ. على عيني، على راسي. چشم، خانم. ܗܪ ܐܝ ܝܘܡܐ ܕܬܪܝ text، ܚܙܝܡܘܢ، ܚܙܝܡܘܢ ܟܡܐ ܣܢܝܐ ܗܕܝܐ. Link ܫܕܘܪܐ ܕܐܝܐ ܙܒܢܐ، ܐܘܐ ܙܒܢܐ، ܐܘܐ ܙܒܢܐ، ܐܢܐ ܝܢܐ ܟܬܒ̈ܐ ܡܩܘܒܠܐ ܕܥܕܬܐ. ܓܪܓܐ ܒܓܪܓܐ ܦܘܫܩܐ ܐܚܪܢܐ. ܩܡܘ؟ ܩܡܘ ܐܒܗ̈ܬܐ ܒܟܬܒܐ ܝܢܐ، ܟܬܒ̈ܐ ܕܕܘܢܝܐ ܒܟܬܒܐ ܝܢܐ؟ ܩܕ ܦܐܫ ܡܘܟܪܙܐ ܝܫܘܥ ܡܫܝܚܐ ܓܘ ܕܘܢܝܐ. ܩܕ ܐܢܝ ܕܠܐ ܝܕܥܝ، ܕܝܕܥܝ ܠܗ، ܦܪܡܝ ܠܗ. ܟܘܫܝܐ ܒܩܪܝܐ ܝܗܘܐ ܡܢ ܦܣܘܩܐ ܕܒܐܡܪܐ ܝܠܗ ܓܪܓܐ 32. ܐܝܟ ܥܪܒܐ ܠܦܪܡܬܐ ܦܝܫܠܗ ܠܘܒܠܐ، ܐܝܟ ܦܐܪܐ ܫܬܝܩܐ ܩܐ ܡܩܓܪܢܐ، ܗܕܟܐ ܠܐ ܦܬܚ ܠܗ ܦܘܡܗ، ܒܡܟܝܟܘܬܐ ܠܐ ܥܒܕ ܠܗܘܢ ܕܝܘܢ ܫܪܝܪܬܐ ܐܠܗ. ܒܘܬ ܙܪܥܗ ܡܢܝ ܒܬ ܗܩܐ؟ ܣܒܒ ܚܝܘܗ ܦܝܫܠܗܘܢ ܫܩܝܠܐ ܡܢ ܐܪܥܐ. ܒܘܩܪܗ ܟܘܫܝܐ ܡܢ ܦܝܠܝܦܘܣ: ܡܘܪ ܐܠܝ، ܦܪܦܘܠܐ ܝܘܢ، ܒܘܬ ܡܢܝ ܝܠܗ ܗܡܙܘܡܐ ܢܒܝܐ؟ ܒܘܬ ܓܢܗ ܝܢ ܒܘܬ ܚܕ ܐܚܪܢܐ؟ ܒܘܬ ܡܢܝ ܝܠܗ ܗܡܙܘܡܐ ܐܗܐ ܢܒܝܐ؟ ܡܢܝ ܝܠܗ ܐܗܐ ܐܢܫܐ؟ ܚܙܝܡܘܢ، ܚܙܝܡܘܢ. ܦܝܠܝܦܘܣ ܠܐ ܕܥܪܗ ܫܘܪܐ ܠܗ، ܗܠܒܬ، ܚܙܝܡܘܢ. ܒܐܡܪܐ ܗܝܓܗ ܫܘܪܐ ܠܗ ܦܝܠܝܦܘܣ ܡܢ ܕܐܗܐ ܦܣܘܩܐ ܡܟܪܘܙܐ ܐܠܗ ܒܘܬ ܝܫܘܥ، ܝܥܢܝ reference ܥܒܕܐ ܝܠܗ. ܡܘܫܐ، ܐܫܥܝܐ ܗܕܟܐ ܐܡܝܪܗ، ܡܘܫܐ ܗܕܟܐ ܡܘܠܦ ܠܗ ܐܠܗܐ، ܗܕܟܐ ܦܩܕ ܠܗ ܐܠܗܐ، ܗܕܟܐ ܩܘܠܐ ܝܗܒ ܠܗ، ܐܗܐ ܢܒܝܘܬܐ ܐܬܐ ܠܗ، ܘܐܝܟ ܗܪ ܐܝܟ ܕܐܢܝ ܕܝܗܘܐ ܡܪܝ، ܕܝܗܘܐ ܡܪܢ ܝܫܘܥ ܡܫܝܚܐ، ܕܝܗܘܐ ܦܚܠܬܐ ܫܡܥܘܢ ܟܐܦܐ ܘܟܠ ܬܠܡܝ̈ܕܐ ܡܟܪܘܙܐ، ܗܪ ܗܘ ܡܢܕܝ ܫܘܪܐ ܠܗ ܡܟܪܘܙܐ ܐܗܐ ܝܫܘܥ. ܐܚܟܝ ܝܫܘܥ ܡܫܝܚܐ. ܠܐ ܝܠܗ ܒܐܡܪܐ ܐܚܬܘܢ ܗܒܫܝ̈ܐ ܡܐܝܟܐ ܝܬܘܢ، ܐܚܬܘܢ، ܐܚܢܢ ܒܢܝ̈ ܝܣܪܝܠ، ܐܚܢܢ، ܠܐ، ܠܐ، ܠܐ. ܝܫܘܥ just preached the gospel, which is Jesus Christ. ܒܕܐܘܢ، ܠܐ ܝܠܗ لازم فلسفة، ܠܐ ܝܠܗ لازم تكنولوجيا ܗܡܙܡܚ، ܠܐ ܝܠܗ لازم ܗܡܙܡܚ ܕܘܟܬܘ ܐܣܝܘܬܐ، ܠܐ ܝܠܗ ܗܡܙܡܚ ܚܒܪ̈ܢܐ ܗܕܟܐ، ܐܝܟ ܕܝܠܗ ܒܐܡܪܐ ܣܡܝ ܝܥܩܘܒ، ܫܢܩܐ ܩܝܐ ܒܐܡܪܐ ܝܠܗ. ܠܐ ܝܠܗ لازم ܚܒܪ̈ܢܐ. ܐܕܝܘܡ ܚܕ ܐܚܘܢܝ ܒܟܬܒܐ ܚܕ ܗܡܙܘܡܐ ܚܕܟܡܐ ܚܒܪ̈ܢܐ، ܐܡܪܝ ܚܙܝ ܚܕܟܡܐ على كيفك ܐܢܫܐ. ܐܢܐ ܚܒܪ̈ܢܐ ܚܕܟܡܐ ܝܕܥܢ ܒܝܕܥܝܐ، okay، ܕܘܕ ܒܝܕܥܝܐ ܚܒܪ̈ܢܐ ܓܘܪܐ. ܚܕܟܡܐ ܡܟܦ ܠܗܘܢ، ܩܕ ܗܡܙܡܚ ܦܫܝܛܐ ܗܡܙܡܚ. ܚܕܟܡܐ ܡܢܕܝܢ̈ܐ ܠܐ ܝܢܐ ܦܪܡܘܝܐ. ܐܢܐ what is this word؟ ܓܪܓ، by the way، ܐܬܝ ܠܗ Google. Google ܡܘ ܝܠܗ ܡܥܢܝܐ ܕܐܗܐ ܚܒܪܐ؟ ܠܐ لازم ܒܚܒܪ̈ܢܐ ܫܕܠܢ̈ܐ، ܒܚܒܪ̈ܢܐ ܕ poetry، ܗܕܟܐ ܡܠܚܡܝ، ܪܒܐ ܦܫܝܛܐ. ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܐܠܗܐ ܫܪܝܪܐ ܡܢ ܐܠܗܐ ܫܪܝܪܐ، ܒܪ ܟܝܢܐ ܕܒܒܗ. ܒܐܝܕܗ ܦܝܫ ܠܗܘܢ ܒܪܝܐ ܟܠܗ ܥܠܡܐ. ܪܒܐ ܦܫܝܛܐ. ܫܘܪܐ ܠܗ ܡܟܪܘܙܐ ܒܘܬ ܝܫܘܥ. ܘܟܕ ܐܢܝ ܒܐܙܠܐ ܗܘܘ ܐܘܪܚܐ ܡܛܐ ܠܗܘܢ، ܗܕܝܐ ܟܡܐ ܠܐ ܚܕܝܐ ܟܡܐ ܝܢܐ ܚܝܫܐ، ܝܢܐ ܡܒܝܘܢܐ ܪܒܐ ܚܝܫܐ ܝܢܐ. ܒܐܡܪܐ ܟܕ ܐܢܝ ܒܐܙܠܐ ܗܘܘ ܒܐܘܪܚܐ ܡܛܐ ܠܗܘܢ ܠܚܕܐ ܕܘܟܐ ܕܐܝܬ ܗܘܐ ܡܝ̈ܐ. ܐܡܝܪܗ ܗܘ ܟܘܫܝܐ: ܗܐ ܡܝ̈ܐ ܠܐܟܐ، ܐܝܬ ܡܟܠܝܬܐ ܕܠܐ ܦܝܫܢ ܥܡܝܕܐ؟ ܡܢܕܪܫ، ܡܟܝܟܘܬܐ، ܒܣܝܡܘܬܐ. ܦܪܡܘܝܐ ܝܘܢ ܗܕܝܐ، ܐܕܝܐ ܝܕܥ ܠܝ، ܐܕܝܐ ܦܪܡ ܠܝ ܡܢܝ ܝܠܗ ܐܗܐ. ܐܗܐ ܝܫܘܥ ܡܫܝܚܐ ܐܝܟܐ ܡܘܕܝ ܝܠܗ، ܕܐܟܝ ܗܘܐ ܠܝ ܐܣܘܪܐ ܒܕܐܗܐ ܝܫܘܥ ܡܫܝܚܐ؟ ܡܘܕܝ ܥܒܕܢ؟ ܠܐ ܦܬܚ، ܠܐ ܦܘܠܛ ܠܗ ܦܘܪܡܐ ܕܗܕܡܝܘܬܐ ܕܥܕܬܐ ܝܗܘܐ، ܠܐ. ܗܠܐ ܠܐ ܝܗܘܐ ܥܕܢܗ ܩܐ ܕܐܝܢ. ܠܐ ܥܒܕ ܠܗ ܐܗܐ. ܠܐ ܐܡܝܪܗ ܓܪܓ ܥܒܕܬ ܦܠܢ ܕܘܟܪܢܐ. ܠܐ ܥܒܕ ܠܗ ܐܗܐ. ܐܡܝܪܗ ܡܘ ܥܒܕܬ؟ ܗܡܢ. ܗܘܡܢ ܠܗ ܙܐ ܐܗܐ ܝܫܘܥ، ܐܗܐ ܟܘܫܝܐ. ܡܢ ܒܬܪ ܗܝܡܢܘܬܐ ܡܘ ܐܬܝܐ؟ ܡܥܡܘܕܝܬܐ. ܡܢ ܩܕܡ ܡܥܡܘܕܝܬܐ ܟܐ ܐܬܝܐ ܗܝܡܢܘܬܐ. ܡܪܩܘܣ 16:16. ܗܘ ܕܗܡܢ ܘܥܡܕ ܒܬ ܚܝܐ ܒܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ. ܐܡܝܪܗ ܦܝܠܝܦܘܣ: ܐܢ ܗܡܘܢܐ ܝܘܬ ܡܢ ܟܠܗ ܠܒܘܟ ܡܨܬ ܦܝܫܬ ܥܡܝܕܐ. ܒܩܪܢܘܟܘܢ ܚܕ ܒܘܩܪܐ. ܚܙܚ ܠܐ ܝܠܗ ܒܐܡܪܐ ܬܘܒ. ܓܪܓ ܬܘܒܬ. ܠܐܟܐ ܠܐ ܝܠܗ ܟܬܝܒܬܐ ܬܝܒܘܬܐ، ܝܥܢܝ ܬܝܒܘܬܐ ܠܐ ܝܠܗ لازم؟ ܘܚܕܟܡܐ ܕܘܟܢ̈ܐ ܒܐܡܪܐ ܬܘܒܘܢ. ܫܡܥܘܢ ܠܐ ܐܡܝܪܗ ܬܘܒܘܢ ܗܡܢܘܢ، ܐܡܝܪܗ ܬܘܒܘܢ. ܝܥܢܝ ܗܝܡܢܘܬܐ ܠܐ ܝܠܗ لازم؟ ܠܐ. ܗܝܡܢܘܬܐ ܘܬܝܒܘܬܐ complement one another. ܕܠܐ ܗܝܡܢܘܬܐ ܠܝܬ ܬܝܒܘܬܐ. ܕܠܐ ܬܝܒܘܬܐ ܙܐ ܠܝܬܢ ܗܝܡܢܘܬܐ، ܠܝܬ ܗܡܘܢܐ. ܝܠܐ؟ ܝܥܢܝ ܐܢ ܠܐ ܬܘܒܬ، ܡܥܢܝܐ ܠܝܬ ܗܘܡܢܐ. ܘܐܢ ܠܝܬ ܗܘܡܢܐ ܠܐ ܬܘܒܬ ܙܐ. ܐܝܟ ܕܐܡܝܪܗ، ܕܐܟܝ ܒܗܡܢܝ ܒܕܗܘ ܕܠܐ ܝܢܐ ܫܡܝܥܐ؟ ܝܢ ܕܐܟܝ ܒܬܘܒܝ ܕܠܐ ܝܢܐ ܫܡܝܥܐ ܬܝܒܘܬܐ؟ ܐܢ ܗܡܘܢܐ ܝܘܬ ܡܢ ܟܠܗ ܠܒܘܟ، ܡܨܬ ܦܝܫܬ ܛܡܝܬܐ. ܓܘܘܒ ܠܗ: ܐܢܐ ܗܡܘܢܐ ܝܘܢ ܕܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܝܠܗ. ܚܙܝܡܘܢ. ܐܢܐ 2022 ܫܢ̈ܐ ܠܐ ܝܢܐ ܡܨܝܐ ܦܪܡܝ ܝܢ ܡܘ ܒܪܘܢܐ ܕܐܠܗܐ. استغفر الله. ܐܘܐ ܟܘܫܝܐ ܓܘ ܚܕܐ ܗܡܙܡܬܐ، ܣܒܒ ܝܕܥܝܬܘܢ ܩܡܘ ܠܐ ܝܢܐ ܛܥܘܝܐ ܒܬܪ ܫܪܪܐ. ܦܝܫܐ ܝܢܐ ܓܘ ܚܘܠܛܢܝܘܬܐ، ܓܘ ܒܝܫܬܐ، ܓܘ ܚܢܦܘܬܐ ܕܓܢܗ. ܓܘ ܗܕܟܐ ܠܐ ܛܥܘܬ، ܠܐ ܡܫܟܚܬ. ܐܘܐ ܐܢܫܐ ܛܘܝ ܠܗ. ܐܘܐ ܐܢܫܐ ܬܘܩܬܩ ܠܗ. Open ܗܘܐ ܠܗ، ܒܥܝܢ ܫܪܪܐ، ܒܥܝܢ ܝܕܥܢ ܡܢܝ ܝܠܗ. ܐܝܓܗ ܕܒܥܝܬ ܝܕܥܬ ܕܘܠܗ. ܗܡܘܢܐ ܝܘܢ ܝܫܘܥ ܡܫܝܚܐ، ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܝܠܗ. Now، ܗܠܐ ܠܐ ܝܠܗ ܓܘܘܒܐ ܦܝܠܝܦܘܣ ܡܥܡܕܢܘܟ ܝܢ ܠܐ. ܚܙܝܡܘܢ ܚܕ ܪܫܐ. ܦܩܝܕ ܠܗ ܕܟܠܝܐ ܗܘܐ ܡܪܟܒܬܐ. ܚܙܝ ܟܡܐ ܡܘܠܝܙ ܠܗ. ܠܐ ܚܡܚ ܠܗܘܢ ܗܝܟ ܚܕ، ܠܐ ܚܡܚ ܠܗ ܡܢ ܡܘܗܒܬܐ ܕܪܘܚܐ ܕܩܘܕܫܐ، ܐܢܝ ܕܩܒܠܝ ܠܗ ܝܫܘܥ ܡܫܝܚܐ ܘܗܡܢܝ ܒܕܐܗܐ ܡܘܗܒܬܐ ܕܫܪܝܪܘܬܐ ܕܩܒܠܝ ܠܗ. ܠܐ ܡܟܠܚ ܠܗ ܡܢ ܗܝܟ ܚܕ. ܘܨܠܐ ܠܗܘܢ ܬܪܘܝܗܝ ܠܡܝܐ ܘܦܝܠܝܦܘܣ ܐܘܦ ܗܘ ܟܘܫܝܐ ܡܘܥܡܕ ܠܗ ܐܠܗ ܦܝܠܝܦܘܣ. ܐܝܡܢ ܦܠܝܛ ܠܗܘܢ ܡܢ ܡܝܐ، ܪܘܚܐ ܕܡܪܝܐ ܓܢܒ ܠܗ ܠܦܝܠܝܦܘܣ ܚܕ ܪܫܐ. ܩܡܘ؟ ܩܕ ܚܙܐ ܐܗܐ ܟܘܫܝܐ، ܐܗܐ Ethiopian، ܩܕ ܐܗܐ ܡܢܕܝ ܝܗܘܐ ܐܠܗܝܐ. ܐܗܐ ܡܢܕܝ ܐܠܗܝܐ ܝܗܘܐ. ܪܒܐ ܓܠܕܘܬܐ ܝܕܥܢ ܥܕܢܐ ܦܪܩܐ ܝܠܗ. ܓܗܐ ܩܕܡܝܬܐ ܕܚܫ ܠܢ ܠܐܘܪܫܠܡ، ܚܙܘܩܐ ܩܕܡܝܐ، ܚܫ ܠܢ ܠܢܗܪܐ ܕܝܘܪܕܢܢ. ܝܢ ܓܗܐ ܬܪܝ ܝܗܘܐ، ܦܚܠܬܐ ܓܗܐ ܬܪܝ. ܚܫ ܠܢ ܠܝܘܪܕܢܢ، ܝܥܢܝ حدود ܕܝܘܪܕܢܢ، Jordan، ܠܐ ܐܝܬ، ܐܝܬܢ ܬܪܝ ܢܗܪ̈ܘܬܐ، ܐܝܢ ܒܘܫ ܝܡܝ ܕܘܣ، ܟܠ ܕܐܟܝ ܕܗܘܝܐ. ܐܬܐ ܝܘܚ ܗܘܐ، ܗܝܓܗ ܚܣܝܘܬܐ ܕܡܪܝ ܐܘܐ ܡܢܢ ܝܗܘܐ ܘܡܗܘܡܢ̈ܐ ܚܬܘ̈ܬܢ ܐܚܘܢ. ܐܬܐ ܠܗ ܚܕ ܐܡܝܪܗ ܐܢܐ ܒܥܝܢ ܡܥܡܕܝܬܘܢ ܠܝ. ܗܪ ܗܕܟܐ. ܘܢܫܝ ܠܝ ܫܡܐ. ܐܡܝܪܗ ܕܐܟܝ؟ ܐܡܝܪܗ ܐܢܐ ܗܘܡܢܢ ܒܡܫܝܚܐ، ܐܝܢܐ ܒܒܝ ܠܐ ܝܠܗ ܒܫܒܩܐ. ܐܝܢܐ ܐܢܐ ܗܘܡܢܢ ܒܝܫܘܥ ܡܫܝܚܐ، ܒܥܝܢ ܦܝܫܢ ܥܡܝܕܐ. ܪܒܐ ܨܦܝܝ، ܚܣܝܘܬܐ ܐܡܝܪܗ، ܪܒܐ ܨܦܝܝ. ܐܢܐ ܒܫܡܐ ܕܬܠܝܬܝܘܬܐ ܒܬ ܡܪܝܨܢ ܡܝܐ ܐܠܘܟ ܝܢ ܠܐ، ܬܠܬܐ ܓܗ̈ܐ ܡܘܪܐ. ܐܝܢܐ ܐܡܝܪܗ، ܗܘܐ ܠܘܟ ܦܪܣܬ ܓܪܓ ܐܙܠܬ ܥܕܬܐ، ܡܫܚܝ ܠܘܟ ܘܡܥܡܕܝ ܠܘܟ ܗܝ ܐܘܪܚܐ ܬܪܝܨܬܐ. ܡܘ ܝܗܘܐ ܫܡܐ؟ ܡܘܢܫܝ ܠܝ. ܐܡܝܪܗ ܠܐ، ܐܡܝܪܗ ܫܡܘܟ ܙܐ ܒܩܪܚ، ܒܐܡܪܢ Joseph، ܝܥܢܝ ܫܘܚܠܦ ܠܗ ܫܡܐ. ܥܡܕ Joseph، in the name of the Father. ܟܠ ܕܐܟܝ ܕܗܘܝܐ، ܟܠ ܒܚܝ ܠܗܘܢ ܟܦܐ ܘܒܟܝܐ ܗܘܐ ܘܦܠܝܛ ܠܢ ܚܫ ܠܢ. ܗܡܢܝܬܘܢ، ܗܡܢܝܬܘܢ. ܦܠܝܛ ܠܢ ܡܢ ܕܗܝ ܕܘܟܬܐ ܒܪܚܫܐ ܩܕ ܐܬܚ ܓܘ buses، ܐܘܐ ܝܠܐ ܐܣܠܢ ܓܒܝ ܠܗ ܐܚܪܢܐ. ܗܠܐ ܟܐ ܝܠܗ، ܠܐ، ܠܐܟܐ ܝܗܘܐ، ܟܐ ܝܠܗ، ܗܪ ܗܕܟܐ ܩܐ ܚܣܝܘܬܐ. ܟܐ ܝܠܗ، ܘܒܪܝܐ ܝܗܘܐ ܙܐ ܗܐ ܬܡܐ، ܗܕܟܐ ܒܪܝܐ. ܓܒܝ ܠܗ ܚܫ ܠܗ ܐܘܐ ܝܠܐ. ܗܕܝܐ ܠܐ ܝܕܥܢ ܐܝܟܐ، ܠܐ ܝܘܢ ܒܐܡܪܐ ܐܚܪܢܐ ܪܘܚܐ ܕܩܘܕܫܐ ܫܩܠ ܠܗ. ܓܒܝ ܠܗ ܚܫ ܠܗ. ܚܫ ܠܗ ܗܘܝܐ. ܗܕܟܐ ܗܘܐ ܠܗ ܐܘܦ ܦܝܠܝܦܘܣ ܐܚܘܢܘ̈ܬܝ ܚܬܘ̈ܬܝ. ܕܦܝܫܐ ܝܠܗ ܫܩܝܠܐ ܘܦܝܠܝܦܘܣ ܦܝܫ ܠܗ ܚܙܝܐ ܓܘ ܐܙܘܛܘܣ، ܕܡܢ ܬܡܐ ܒܚܕܪܐ ܝܗܘܐ ܘܡܟܪܘܙܐ ܓܘ ܟܠ ܡܕܝܢܬ̈ܐ ܗܠ ܐܬܐ ܠܗ ܠܩܝܣܪܝܐ، ܕܝܗܘܐ ܒܝܬܐ ܕܓܢܗ ܓܘ ܩܝܣܪܝܐ. ܡܟܪܘܙܐ. Now، ܩܡܘ ܠܐܟܐ ܠܐ ܝܘܚ ܒܫܡܥܐ ܩܕ ܬܠܡܝ̈ܕܐ ܫܡܥ ܠܗܘܢ ܩܕ ܚܕ ܚܒܫܝܐ ܦܝܫ ܠܗ ܟܘܫܝܐ ܥܡܕ ܠܗ، ܠܐ ܝܗܘܐ ܗܠܐ ܩܘܒܠܐ ܪܘܚܐ ܕܩܘܕܫܐ؟ ܠܐ. ܠܐ. ܥܡܝܕܐ ܝܗܘܐ ܘܡܒܝܘܢܐ ܡܘܬܒܐ ܗܘܐ ܐܝܕܗ ܐܠܗ، ܘܪܘܚܐ ܕܩܘܕܫܐ ܙܐ ܩܘܒܠܐ ܝܗܘܐ ܐܗܐ ܟܘܫܝܐ، ܣܒܒ ܩܘܒܠܐ ܠܗ ܗܝ ܚܠܥܬ ܒܡܬܒܬܐ ܕܐܝܕܐ ܕܫܠܝܚܐ ܐܝܟ ܕܝܢܐ ܒܟܬܒܐ ܐܒܗ̈ܬܐ ܕܥܕܬܐ. So ܒܚܙܝܐ ܝܬܘܢ ܚܕ ܐܢܫܐ ܕܡܢ ܟܠܗ ܠܒܗ ܒܢܝܬ ܨܦܝܬܐ، ܕܟܝܬܐ، ܕܗܝܡܢܘܬܐ ܫܪܝܪܬܐ، ܕܠܐ ܦܫܠܬܐ، ܐܪܬܘܕܘܟܣܝܬܐ ܝܐܡܪܚ ܠܗ، ܗܝܡܢܘܬܐ ܫܪܝܪܬܐ ܕܩܒܘܠܐ ܝܠܗ، ܗܘ ܐܚܪܢܐ ܒܙܘܙ̈ܐ، ܒܥܠܕܝܬܐ، ܒܕܘܓܠܐ، ܝܢ ܒܒܚܝܠܘܬܐ، ܒܥܝ ܗܘܐ ܩܒܠ ܗܘܐ ܠܗ، ܗܘ ܐܡܝܪܗ ܒܬ ܐܙܠܬ ܠܬܠܩܐ، ܐܝܢܐ ܐܗܐ ܚܝܠܗ ܚܝ̈ܐ ܒܦܪܘܩܢ ܝܫܘܥ ܡܫܝܚܐ. ܬܫܒܘܚܬܐ ܠܫܡܗ ܩܕܝܫܐ ܗܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܐܗܐ ܕܦܚܠܬܐ، ܕܐܗܐ ܕܐܡܪܐ ܝܠܗ ܟܘܫܝܐ، ܐܡܪܐ ܝܠܗ ܒܣ ܕܚܕ ܢܒܝܐ ܝܠܗ، ܒܣ ܕܡܢܝ ܝܠܗ ܗܡܙܘܡܐ؟ ܘܡܟܪܘܙܐ ܝܠܗ ܝܫܘܥ ܡܫܝܚܐ. ܕܘܠܗ ܗܝܡܢܘܬܐ. ܚܕ ܨܠܘܬܐ ܒܥܝܢ ܫܪܟܢܗ ܡܢܘܟܘܢ ܓܘ ܪܙܐ ܩܕܝܫܐ ܡܢ ܩܕܡ ܨܠܘܬܐ ܕܟܗܢܐ ܕܨܠܐ ܕܐܬܐ ܝܐ ܡܪܝ ܪܘܚܘܟ ܩܕܝܫܐ. ܡܢ ܩܕܡ ܗܘܐ ܟܘܫܦܐ ܐܡܪܐ، ܚܙܝܡܘܢ. ܐܡܪܐ ܝܠܗ ܩܕܡ ܙܐ: ܗܐ ܝܐ ܡܪܢ ܘܐܠܗܢ، ܥܒܘܕ ܥܡܢ ܫܝܢܘܟ ܘܫܠܡܐ ܕܟܠ ܝܘܡܢ̈ܐ ܕܥܠܡܐ. ܗܐ ܝܐ ܡܪܢ ܐܠܗܢ، ܥܒܘܕ ܥܡܢ ܫܝܢܘܟ ܘܫܠܡܘܟ ܟܠ ܝܘܡܢ̈ܐ ܕܥܠܡܐ. ܗܐ ܝܐ ܡܪܢ ܐܠܗܢ، ܥܒܘܕ ܥܡܢ ܫܝܢܘܟ ܘܫܠܡܘܟ ܟܠ ܝܘܡܢ̈ܐ ܕܥܠܡܐ. ܬܠܬܐ ܓܗ̈ܐ ܛܘܦܣܐ ܕܪܘܚܐ ܕܩܘܕܫܐ. ܩܕ ܝܕܥܝ ܠܘܟ ܟܠܗ ܥܡܪ̈ܢܐ ܕܐܪܥܐ ܕܐܢܬ ܝܘܬ ܐܠܗܐ ܒܒܐ ܕܫܪܪܐ ܒܠܚܘܕܘܟ ܝܢ ܒܢܘܫܘܟ، ܘܐܢܬ ܫܘܕܪܘܟ ܠܡܪܢ ܝܫܘܥ ܡܫܝܚܐ ܒܪܘܢܘܟ ܘܡܘܚܒܘܟ، ܗܪ ܗܘ ܡܪܢ ܐܠܗܢ ܐܬܐ ܠܗ ܡܘܠܦܚ ܠܗ ܡܫܚܕܬܐ ܡܚܝܢܝܬܐ، ܟܠܗ ܕܟܝܘܬܐ ܩܕܝܫܘܬܐ ܕܢܒܝ̈ܐ ܘܕܫܠܝܚ̈ܐ ܘܕܣܗܕ̈ܐ ܘܡܘܬܝܢ̈ܐ ܘܐܦܣܩܘܦ̈ܐ ܕܡܠܦܢ̈ܐ ܘܩܫܝܫ̈ܐ ܘܡܫܡܫܢ̈ܐ ܘܟܠܗ ܒܢܘܢ̈ܐ ܕܥܕܬܐ ܩܕܝܫܬܐ ܩܬܘܠܝܩܝ. ܐܢܝ ܦܝܫ ܠܗܘܢ ܪܫܝܡܐ ܒܪܘܫܡܐ ܕܚܝ̈ܐ ܕܡܥܡܘܕܝܬܐ ܩܕܝܫܬܐ، ܕܝܕܥܝ ܠܘܟ ܚܕ ܐܠܗܐ ܝܘܬ ܫܪܝܪܐ ܘܒܪܘܢܘܟ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ. ܡܚܒܪ̈ܝܬܐ ܕܐܝܬ ܠܝ ܕܥܕܬܐ ܗܕܟܐ ܝܢܐ ܩܘܕܡܐ ܪܙܐ ܕܩܘܪܒܢܐ ܩܕܝܫܐ ܓܘ ܥܘܡܪܐ ܕܡܪܝ ܙܝܥܐ ܛܘܒܢܐ ܒܣܥܬ 9 ܩܕܡܬܐ، ܘܝܘܡܢ̈ܐ ܕܐܪܒܥܒܫܒܐ، ܪܡܫܢܐ ܕܐܪܒܥܒܫܒܐ، ܣܥܬ 6 ܒܪܡܫܐ ܪܙܐ ܕܩܘܪܒܢܐ ܩܕܝܫܐ ܡܩܪܒܚ ܠܗ ܠܐܟܐ ܓܘ ܐܘܐ، ܓܘ ܥܘܡܪܐ ܕܡܪܝ ܐܕܝ ܫܠܝܚܐ. ܩܕܡܬܐ ܥܪܘܒܬܐ ܓܘ ܡܪܝ ܙܝܥܐ، ܐܪܒܥܒܫܒܐ ܣܥܬ 6 ܒܪܡܫܐ ܓܘ ܥܘܡܪܐ ܕܡܪܝ ܐܕܝ ܫܠܝܚܐ. ܝܘܡܐ ܕܫܒܬܐ 17 ܒܝܪܚܐ، ܚܘܪܙܐ ܕܥܐܕܐ ܕܝܠܕܐ ܕܡܪܝ ܐܕܝ. ܐܘܟܝ. ܡܕܪܫܬܐ ܕܠܫܢܐ ܕܡܪܥܝܬܐ ܕܡܪܝ ܐܕܝ ܫܠܝܚܐ، ܐܘܦ ܙܐ ܚܘܪܙܐ ܕܫܒܪ̈ܐ ܬܪܘܫܒܢ̈ܐ، Monday Children's Ministry، ܕܡܪܥܝܬܐ ܕܡܪܝ ܐܕܝ. ܐܢܝ ܬܪܝ ܘܫܒܪ̈ܐ ܕܝܗ، ܐܣܟܘܠܝ̈ܐ ܕܝܗ، ܐܢܝ ܬܪܝ ܡܚܙܘܝܐ ܝܢܐ ܝܢ ܡܩܪܘܒܐ ܝܢܐ ܚܘܪܙܐ ܕܥܐܕܐ ܕܝܠܕܐ، Christmas. ܣܘܓܝܬ̈ܐ ܝܢܐ ܘܩܪܝܬܐ ܡܢ ܟܬܒܐ ܩܕܝܫܐ ܝܠܗ. ܐܗܐ ܚܘܪܙܐ ܒܬ ܗܘܐ ܫܒܬܐ، 17 ܒܝܪܚܐ، ܐܗܐ ܫܒܬܐ، ܣܥܬ 5 ܒܪܡܫܐ ܓܘ ܐܘܢܐ ܕܠܐܪܣܐ. ܝܠ̈ܐ ܫܒܪ̈ܐ ܒܬ ܗܘܝ ܬܡܐ ܕܡܚܙܝ ܩܬܢ ܐܗܐ ܚܘܪܙܐ. ܠܐ ܐܡܪܚ ܛܘ ܪܚܩܐ ܝܠܗ، ܡܢܝ ܒܬ ܐܙܠ، 18 ܡܝܠ̈ܐ. ܟܠ ܕܡܚܘܒܐ ܝܠܗ، ܐܝܬ ܠܗ ܥܕܢܐ، ܐܬܝܬܘܢ ܩܕ ܝܗܒܚ ܠܒܐ ܩܐ ܕܐܢܝ ܐܣܟܘܠܝ̈ܐ. ܩܕ ܐܝܓܗ ܕܚܙܝ، ܠܐ ܚܙܝ 70 ܓܢܬ̈ܐ ܕܝܢܐ ܡܚܝܐ ܟܦܐ، ܚܙܝ 200 ܓܢܬ̈ܐ ܡܚܝܐ ܟܦܐ ܘܒܪܚܫܐ ܚܪܬܐ ܝܗܒܐ جرأة، ܒܣܡܐ ܓܢܘܟ ܒܪܘܢܝ، ܚܙܝ، ܩܡܘ ܠܝܬ ܠܢ ܗܝ ܪܘܚܐ؟ Why don't we have that spirit? ܡܫܝܚܐ ܘܕܝܕܥܝܬܘܢ ܡܫܝܚܐ ܦܝܫ ܠܗ ܒܪܝܐ، ܒܣܡܐ ܓܢܘܟ، ܡܫܝܚܐ ܒܪܟ ܠܘܟ. ܐܬܚ ܐܚܘܢܘ̈ܬܝ ܚܬܘ̈ܬܝ ܫܪܟܚ ܘܝܗܒܚ ܠܒܐ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܘܫܓܥܚ ܠܗܘܢ ܝܡܪܚ، ܝܗܒܚ ܠܗܘܢ ܛܢܢܐ. ܐܗܐ ܚܘܪܙܐ ܒܫܩܠ ܫܘܦܐ ܫܒܬܐ 17 ܒܝܪܚܐ، ܣܥܬ 5 ܒܪܡܫܐ ܓܘ ܐܘܢܐ ܕܠܐܪܣܐ. ܚܕܒܫܒܐ ܕܝܠܗ ܒܐܬܝܐ، ܪܙܐ ܕܩܘܪܒܢܐ ܩܕܝܫܐ ܒܬ ܦܐܫ ܡܘܩܪܒܐ ܓܘ ܟܠܗ ܡܪܥܝܬ̈ܐ. ܓܘ ܐܘܢܐ ܕܠܐܪܣܐ ܡܢ ܒܬܪ ܪܙܐ ܕܩܘܪܒܢܐ ܩܕܝܫܐ، ܣܝܥܬܐ ܕܡܪ̈ܘܬܐ ܡܘܪܝܙܐ ܝܢܐ ܠChristmas Bazaar، ܒܙܪ ܕܥܐܕܐ ܕܝܠܕܐ. ܚܪܝܫܐ ܡܢ ܒܬܪ ܪܙܐ ܕܩܘܪܒܢܐ ܩܕܝܫܐ ܓܘ ܐܘܢܐ ܕܠܐܪܣܐ، ܐܬܝܬܘܢ ܐܢܝ ܕܒܥܝ ܟܕ. ܗܕܝܐ ܐܚܪܢܐ ܐܝܡܬܐ ܣܗܡܐ ܙܘܕܐ ܡܢܘܟܘܢ ܐܡܪܐ ܝܬܘܢ، ܡܐ ܐܝܬ ܠܗ ܣܘܕܐ، ܘܝܢܐ ܒܫܘܠܐ. ܗܡ ܥܘܡܪܐ ܕܡܪܝ ܙܝܥܐ ܒܚܙܝܐ ܝܘܚ ܥܘܡܪܐ ܛܠܘܢܬܐ ܡܪܥܝܬܐ، ܡܪܝ ܙܝܥܐ ܛܘܒܢܐ، ܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ، ܡܪܥܝܬܐ ܕܡܪܝ ܐܕܝ، ܐܠܗܐ ܒܪܟ ܠܗܘܢ، ܐܠܗܐ ܒܪܟ ܠܘܟܘܢ، ܣܝܥܬܐ ܕܡܪ̈ܘܬܐ. ܐܢܝ ܬܪܝ ܬܠܬܐ ܫܒ̈ܬܐ ܠܐܟܐ ܝܬܢ ܡܚܬ ܘܕܝ ܦܬܚܢ ܬܪܥܐ، ܐܝܢܐ ܚܕ 10، 15 ܓܢܬ̈ܐ. ܝܡܬ̈ܐ، ܓܘܪ̈ܐ ܒܫܢ̈ܐ. ܚܬܘ̈ܬܢ ܒܠܝܓܐ ܐܠ ܓܪܫܐ ܫܟܠܝܗܝ ܡܬܘܝܐ ܐܠ Facebook ܘܠܐ ܝܕܥܢ ܐܠ ܐܝܐ. ܝܡܬ̈ܐ ܐܬܝܐ ܦܠܚܐ ܘܚܕܝܐ ܦܨܝܚܐ ܩܐ ܒܝܬܐ ܕܐܠܗܐ ܦܠܚܐ. ܐܠܗܐ ܒܪܟ ܠܘܟܘܢ، ܐܚܟܝ ܒܬ ܐܡܪܢ ܕܛܠܘܢܬܐ ܡܪܥܝܬܐ ܚܙܝܐ ܝܬܘܢ. ܐܗܐ ܚܕܒܫܒܐ، ܓܘ ܐܘܢܐ ܕܠܐܪܣܐ ܡܢ ܒܬܪ ܪܙܐ ܩܕܝܫܐ، ܟܕܐ ܟܠܝܗܝ ܓܢܐ ܗܙܪ ܝܢܐ ܛܘܪܫܝܐ ܝܢܐ ܥܒܝܕܐ ܒܚܫܒܢ ܠܐ ܝܕܥܢ ܡܢܕܝܢ̈ܐ ܐܚܪ̈ܢܐ ܒܬ ܗܘܝ ܬܡܐ ܩܐ ܕܐܢܝ ܕܡܚܘܒܐ ܝܢܐ ܕܫܩܠܝ ܠܗܘܢ ܩܕ ܩܐ ܥܐܕܐ ܕܝܠܗ ܩܪܒܘܢܐ. ܡܢ ܒܬܪ ܪܙܐ ܩܕܝܫܐ ܐܗܐ ܚܕܒܫܒܐ ܓܘ ܐܘܢܐ ܕܠܐܪܣܐ. ܘܚܕܒܫܒܐ 18 ܒܝܪܚܐ ܣܥܬ 5، 4:30 ܦܬܚܝ ܬܪ̈ܥܢܐ، 5 ܒܫܪܐ ܚܘܪܙܐ. ܣܝܥܬܐ ܕܙܡܪ̈ܐ ܬܠܬܐ ܡܪ̈ܥܝܬܐ ܕܡܪܝ ܓܝܘܪܓܝܣ، ܡܪܝ ܙܝܥܐ ܘܡܪܝ ܐܕܝ ܫܠܝܚܐ ܒܬ ܡܩܪܒܝ ܚܘܪܙܐ ܕܥܐܕܐ. ܟܠ ܡܪܥܝܬܐ ܗܡܘܢ ܬܠܬܐ ܙܡܪ̈ܝܬܐ ܒܙܡܪܐ، ܚܪܬܐ ܚܕܐ ܙܡܪܬܐ ܟܠܗ ܒܬ ܙܡܪܚ ܡܘܕܝ ܝܠܗ. ܐܗܐ ܒܬ ܫܩܠ ܫܘܦܐ ܐܗܐ ܚܘܪܙܐ ܣܥܬ 5 ܒܪܡܫܐ ܕܚܕܒܫܒܐ ܕܝܠܗ ܒܐܬܝܐ، ܓܘ ܚܕ ܥܘܡܪܐ ܕܦܝܠܐ ܝܠܗ 1633 North Central Avenue Ceres. ܐܗܐ ܩܕܡܬܐ ܗܘܝܬܐ ܝܠܗ ܚܕ ܚܘܪܙܐ ܬܡܐ ܡܘܩܪܒܐ ܡܢ ܡܪܥܝܬܐ ܕܡܪܝ ܓܝܘܪܓܝܣ ܝܗܘܐ ܡܘܩܪܒ ܠܗܘܢ ܚܘܪܙܐ ܬܡܐ. So ܬܡܐ ܡܢܕܪܫ ܒܬ ܗܘܐ ܚܕܒܫܒܐ 18 ܒܝܪܚܐ ܡܢ ܣܥܬ 5. ܐܘܦ ܙܐ، ܐܢܝ ܬܠܬܐ ܡܪ̈ܥܝܬܐ، ܡܘܬܒܐ ܗܕܝܐ، ܬܠܬܐ ܡܪ̈ܥܝܬܐ، ܡܘܪܝܙܐ ܝܢܐ ܠܡܫܬܘܬܐ ܕܥܐܕܐ ܕܝܠܕܐ، Christmas party، ܝܘܡܐ ܕܚܕܒܫܒܐ، 25 ܒܝܪܚܐ، ܡܢ ܣܥܬ 5 ܓܘ ܐܘܢܐ ܕܠܐܪܣ. ܥܒܪܬܐ ܚܘܪܝܐ ܝܠܗ ܡܓܢ، DJ ܝܠܗ، ܠܝܬܢ ܙܡܪ̈ܐ، ܚܕ ܡܢܕܝ ܪܒܐ ܦܫܝܛܐ ܩܕ ܟܠܢ ܚܙܚ ܐܘܕܠܐ، ܬܦܩܚ ܒܐܘܕܠܐ، ܒܪܟܚ ܥܐܕܐ ܕܐܘܕܠܐ ܙܐ، ܐܝܟ ܚܕ ܦܓܪܐ ܕܡܫܝܚܐ. ܐܗܐ ܙܐ ܡܬܝܬܐ. ܥܒܪܬܐ ܐܝܟ ܕܐܡܪܝ ܡܓܢ. ܚܘܪܝܐ ܝܠܗ ܗܠܒܬ ܡܐܟܘܠܬܐ ܒܬ ܬܡܐ ܡܘܪܝܙܐ ܩܐ ܕܐܢܝ ܕܡܚܘܒܐ ܝܢܐ ܕܙܒܢܝ. ܐܘܦ ܙܐ ܐܗܐ ܫܢܬܐ، ܒܚܕܝܐ ܝܘܢ ܕܡܕܥܢ ܩܕ ܪܙܐ ܕܩܘܪܒܢܐ ܩܕܝܫܐ ܕܥܐܕܐ ܕܝܠܕܐ ܒܠܫܢܐ ܐܢܓܠܣܢܝܐ ܒܬ ܦܐܫ ܡܘܩܪܒܐ. ܚܕܒܫܒܐ 25 ܒܝܪܚܐ، ܠܐܟܐ ܓܘ ܥܘܡܪܐ ܕܡܪܝ ܐܕܝ ܣܥܬ 10 ܩܕܡܬܐ، ܪܙܐ ܕܩܘܪܒܢܐ ܩܕܝܫܐ ܕܥܐܕܐ ܕܝܠܕܐ ܒܠܫܢܐ ܐܢܓܠܣܢܝܐ ܒܬ ܦܐܫ ܡܘܩܪܒܐ. ܐܢܐ ܡܩܪܒܢܗ ܓܘ ܠܐܪܣܐ، ܐܚܘܢܝ ܩܫܐ ܝܘܚܢܢ ܦܝܪܘ ܒܬ ܡܩܪܒ ܪܙܐ ܕܩܘܪܒܢܐ ܩܕܝܫܐ ܒܠܫܢܐ ܐܬܘܪܝܐ ܩܕܡܬܐ ܕܥܐܕܐ. So ܗܡ ܓܘ ܠܐܪܣܐ ܗܡ ܠܐܟܐ. ܠܐܟܐ ܒEnglish، ܓܘ ܠܐܪܣܐ ܒܠܫܢܐ ܐܬܘܪܝܐ. ܡܕܥܝܡܘܢ ܩܐ ܒܢܘܢܘܟܘܢ، ܒܢܬܘܟܘܢ، ܣܒܒ ܪܒܐ ܟܐ ܒܩܪܝ ܗܘܘ ܡܢ ܩܕܡ ܥܕܢܐ، ܪܒܐ ܥܒܕܝ text، ܐܝܬܠܢ ܪܙܐ ܩܐ ܥܐܕܐ ܕܝܠܕܐ ܝܢ ܥܐܕܐ ܕܩܝܡܬܐ. So ܡܕܥܝܡܘܢ، we have English Christmas service, English Christmas Eucharistic service, Sunday 25th, Christmas Day, Sunday 25th, here in Mar Addai Church, commencing at 10 a.m., God permitting. ܐܢܐ ܝܗܘܘ ܡܚܒܪܝܬ̈ܐ ܕܐܝܬܠܢ ܐܚܘܢܘ̈ܬܝ ܚܬܘ̈ܬܝ. ܐܠܗܐ ܒܪܟ ܠܘܟܘܢ ܩܐ ܡܫܡܥܬܘܟܘܢ، ܡܪܝܐ ܢܛܪ ܠܘܟܘܢ. ܗܡܙܡܢ، ܚܝܠܐ ܕܗܡܙܡܢ ܦܪܘܩܢ ܝܫܘܥ ܡܫܝܚܐ، ܡܪܢ ܝܫܘܥ ܡܫܝܚܐ، ܟܠ ܨܠܘܬܐ ܕܩܕܝܫ̈ܐ ܙܐ ܗܘܝ ܥܡܘܟܘܢ. ܨܠܚ ܨܠܘܬܐ ܚܬܡܚ ܠܕܐܗܐ ܚܘܪܙܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܚܩܪܐ ܐܠܘܟ ܝܐ ܝܫܘܥ ܡܠܟܢ ܙܟܝܐ، ܙܗܪܝܪܐ ܕܒܒܐ ܐܒܕܝܢܝܐ، ܗܘܝܐ ܕܠܐ ܫܘܪܝܐ ܠܥܠܠ ܡܢ ܙܒܢܐ ܘܒܪܝܐ، ܘܠܝܬܠܢ ܗܝܒܝ ܘܣܦܪܬܐ ܫܒܘܩ ܡܢܘܟ ܝܐ ܒܪܘܝܐ. ܒܨܠܘܬܐ ܕܟܐܢ̈ܐ ܡܓܘܒܝ̈ܐ ܕܫܦܝܪܗܘܢ ܐܠܘܟ ܡܢ ܫܘܪܝܐ، ܥܒܘܕ ܠܚܛܝܬܢ ܦܘܚܠܐ، ܠܢܙܢܘܝܬܢ ܫܪܝܐ، ܘܠܥܝܩܘܝܬܢ ܦܨܝܬܐ، ܘܠܡܛܠܒܢ ܓܘܘܒܐ. ܘܡܡܛܝ ܠܢ ܠܒܗܪܘܟ ܡܣܘܩܠܐ، ܘܢܛܘܪ ܠܢ ܒܢܝܫܘܟ ܚܝܐ ܡܢ ܟܠ ܚܘܙܕܓܐ ܟܣܝܐ ܘܓܠܝܐ. ܡܫܝܚܐ ܝܠܗ ܗܝܒܝ ܕܟܝܢܢ، ܗܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܒܪܟ ܠܘܟܘܢ، ܪ̈ܚܡܐ ܕܦܪܘܩܢ ܝܫܘܥ ܡܫܝܚܐ ܗܘܝ ܥܡܘܟܘܢ. ܦܘܫܘܢ ܒܫܠܡܐ.